ບຸນຄືຄວາມສະຫງົບເຢັນ ແລ້ວກໍຕ້ອງເປັນປະໂຫຍດຕໍ່ຜູ້ອື່ນ. ແມ່ນແຕ່ບຸນອັນເກີດຈາກການໃຫ້ທານຈັ່ງຊີ້ ເຮົາກໍບໍ່ໄດ້ໃຫ້ທານເພື່ອວ່າເຮົາຊິແລກນັ້ນເປັນນີ້ເດ້. ໃຫ້ທານເພາະວ່າຕັດຄວາມເຫັນແກ່ຕົວອອກ, ສະຫຼະຄວາມເຫັນແກ່ຕົວຂອງເຈົ້າຂອງອອກ. ນັ້ນແຫຼະ ໃຫ້ອາຫານ ຂ້າວນ້ຳອາຫານ ນັ້ນແຫຼະ ຂຶ້ນຊື່ວ່າໃຫ້ກຳລັງ ໃຫ້ເສື້ອຜ້າ ໃຫ້ເຄື່ອງປະດັບ ຫຼືວ່າໃຫ້ເຄື່ອງນຸ່ງຫົ່ມ ນະ ຂຶ້ນຊື່ວ່າໃຫ້ຄວາມອົບອຸ່ນ. ໃຫ້ຍານພາຫະນະ ຄືໃຫ້ຄວາມສະດວກສະບາຍ, ໃຫ້ທີ່ຢູ່ອາໄສ ຂຶ້ນຊື່ວ່າໃຫ້ທຸກຢ່າງ. ແຕ່ວ່າການສັ່ງສົມຕົວນີ້ ການທານຕົວນີ້ ບໍ່ແມ່ນທານເພື່ອວ່າເຮົາຈະເປັນຜູ້ເອົາ, ໄມ່ໄດ້ທານເພື່ອທີ່ຈະເອົາ, ໄມ່ໄດ້ທານເພື່ອທີ່ຈະເປັນນະ. ວ່າທານນີ້ເປັນທານເພື່ອການດັບທຸກ, ດັບ ແລະ ເພື່ອໃຫ້ເຫັນສາເຫດແຫ່ງທຸກທີ່ພວກເຮົາກຳລັງຍຶດຢູ່. ຄົນທັງຫຼາຍຢາກໄດ້, ຢາກດີ, ຢາກມີ, ຢາກເປັນ, ໃຫ້ທານເພາະຄວາມຢາກໄດ້, ໃຫ້ທານເພາະຄວາມຢາກມີ, ໃຫ້ທານເພາະຄວາມຢາກເປັນ. ບໍ່ວ່າຈະອາຫານ, ຢາຮັກສາໂລກ, ເຄື່ອງນຸ່ງຫົ່ມ, ຕະຫຼອດທັງທີ່ຢູ່ອາໄສ ແລະ ຍານພາຫະນະ ຈັ່ງຊີ້ ກໍເພາະວ່າເພື່ອຄວາມຢາກໄດ້, ຢາກດີ, ຢາກມີ, ຢາກເປັນ. ແຕ່ວ່າເຮົາຫັນກັບມາ ໃຫ້ທານເພາະຕັດຄວາມໂລບ, ໃຫ້ທານເພາະວ່າຄວາມບໍ່ຢາກໄດ້, ບໍ່ຢາກດີ, ບໍ່ຢາກມີ, ບໍ່ຢາກເປັນ. ໃຫ້ທານເພື່ອເຫັນຄວາມເຫັນແກ່ຕົວຂອງເຈົ້າຂອງເອງນັ້ນແຫຼະ. ວ່າໃຫ້ທານນີ້ ຢ່າໄປໃຫ້ທານເພີ່ມທຸກ, ໃຫ້ທານເພີ່ມທຸກ ມັນຊິຂໍນັ້ນຂໍນີ້, ມີຄວາມຫວັງຜົນໃນທານ, ມີຄວາມຄິດນຶກຢາກໄດ້ຜົນຂອງທານທີ່ຕົວເອງທານອອກໄປ ຈັ່ງຊັ້ນ. ແຕ່ວ່າເຮົາບໍ່ເຮັດຈັ່ງຊັ້ນ. ການໃຫ້ທານທີ່ເຮົາໄມ່ຫວັງຜົນໃນທານ, ໄມ່ມີຈິດຜູກພັນໃນຜົນແຫ່ງທານ, ໄມ່ປາດຖະໜາສິ່ງໃດເລີຍ, ຈຶ່ງເອີ້ນວ່າບຸນ ແລະ ບຸນຕົວນີ້ເປັນບຸນຍະລິດດ້ວຍຊ້ຳໄປ. ການໃຫ້ທັງຫຼາຍນີ້ລ້ວນແລ້ວແຕ່ປະສົບຄວາມສຳເລັດ, ປະສົບຄວາມສຳເລັດ ແມ້ນເຮົາຈະໄມ່ເຖິງພະນິບພານບາດນີ້ ເພາະເຮົາໃຫ້ໂດຍການໄມ່ແລກ, ໄມ່ຢາກໄດ້, ຢາກດີ, ຢາກມີ, ຢາກເປັນ. ຖ້າເກີດວ່າມັນຕົກຄ້າງຢູ່ ບຸນຕົວນີ້ທີ່ເຮົາໃຫ້ໄວ້ໂດຍບໍ່ໄປແລກຫຍັງນີ້ແຫຼະ ເກີດກາຍເປັນບຸນຍະລິດ. ລິດແປວ່າສຳເລັດເດ້. ມັນເລີຍເກີດກາຍເປັນນຶກໆຫຍັງມັນກໍໄດ້ຂອງມັນເອງນະ. ແມ່ນບໍ່ຢາກໄດ້ມັນກໍໄດ້ນະ. ຈັ່ງວ່າເຮົານີ້ໃຫ້ເພື່ອຕັດຄວາມຢາກ, ຢາກໄດ້, ຢາກດີ, ຢາກມີ, ຢາກເປັນ, ບໍ່ເອົາຈັກຢ່າງ, ຕັດຄວາມໂລບ. ແຕ່ກ່ອນມັນເຄີຍເຫັນແກ່ຕົວ, ຢາກໄດ້ດີມີເປັນ, ບັດນີ້ຕັດ, ນັ້ນແຫຼະ ຕັດອັດຕາຕົວຕົນ, ຕັດສັນຍາທີ່ເຄີຍເປັນເຈົ້າຂອງ, ຕັດສັນຍາອາລົມຄວາມຮູ້ສຶກທີ່ວ່າ ອັນນີ້ຂອງກູ, ອັນນັ້ນຂອງກູນີ້ ຕັດ. ນັ້ນແຫຼະ ຄົນໃດທີ່ໃຫ້ທານໃນລັກສະນະນີ້ ໄມ່ມີຈິດຜູກພັນໃນຜົນແຫ່ງທານທັງຫຼາຍ, ບໍ່ຂໍນັ້ນຂໍນີ້ນັ້ນແຫຼະ. ຄວາມຄິດຂອງເຮົາ, ຈິດຂອງເຮົາ, ຈິດນີ້ຊິບໍ່ມີທີ່ຕັ້ງ. ທີ່ຕັ້ງຄືຢາກໄດ້, ຢາກໄດ້ບ້ານ, ຢາກໄດ້ລົດ, ຖາບັນດາສັກ, ຕຳແໜ່ງນັ້ນນີ້, ອຳນາດ. ບາດນີ້ມັນບໍ່ມີທີ່ຕັ້ງ, ມັນບໍ່ມີທີ່ເກາະ, ມັນເລີຍເປັນໃຫ້ທານໂດຍອຸເບກຂາ, ປະກອບໄປດ້ວຍການເຫັນ, ເຫັນຫຍັງ? ເຫັນອະລິຍະສັດກໍແມ່ນ, ທຸກ ສະມຸໄທ ນິໂລດ ມັກກໍແມ່ນ, ປະກອບກັນດ້ວຍການເຫັນອະນິດຈັງ ທຸກ ອະນັດຕາກໍແມ່ນ. ເຮົາເຫັນຕົວນີ້ ເຮົາກໍເລີຍໃຫ້ທານ ເພາະວ່າເຊັ່ນນີ້ ບໍ່ຢາກໄດ້, ບໍ່ຢາກດີ, ບໍ່ຢາກມີ, ຢາກເປັນ, ໄດ້ຫຍັງ ດີຫຍັງ ມີຫຍັງ ເປັນຫຍັງກໍຊ່າງເຖາະ, ເພາະວ່າຄວາມຢາກໄດ້ ຢາກດີ ຢາກມີ ເປັນລະ ມັນຈຶ່ງທ່ຽວວຽນວ່າຍຕາຍເກີດ. ເຮົາຕັດບາດນີ້ ເຮົາບໍ່ຮັບຜົນ, ຈັກວ່າໄມ່ຮັບຜົນຂອງທານ, ກໍເລີຍໃຫ້ທານຂາດອອກຈາກຄວາມເປັນເຈົ້າຂອງເລີຍ. ບຸກຄົນທານເຊັ່ນນີ້ ໜຶ່ງ ປະກອບດ້ວຍຕົວນີ້ແລ້ວ, ໃນຂະນະຈິດສຸດທ້າຍທີ່ຊິຕາຍ ເຂົາບໍ່ປາດຖະໜາຫຍັງ, ເຂົາບໍ່ເພິ່ງຫວັງວ່າຊິໄດ້ຫຍັງເປັນຫຍັງ, ແຕ່ວ່າມີຄວາມຄຸມຢູ່ອັນໜຶ່ງ, ແຕ່ວ່າເປັນຈິດແຫ່ງອຸເບກຂາ. ບໍ່ຢາກໄດ້, ບໍ່ຢາກດີ, ບໍ່ຢາກມີ, ບໍ່ຢາກເປັນອີ່ຫຍັງ, ມັນບໍ່ໄປລັງແກ ຂົ່ມເຫງ ບຽດບຽນເອົາດອກ. ຫາໄດ້ໂດຍສຳມາອາຊີໂວນັ້ນແຫຼະ, ປະກອບອາຊີບໂດຍຄວາມຖືກຕ້ອງ, ບໍ່ມີຄວາມບຽດບຽນ, ຄືເດີນຕາມມັກມີອົງແປດໄດ້ຢູ່ແລ້ວລະ. ຄົນທີ່ທານແບບນີ້ ຄົນທີ່ຕ້ອງຟັງທຳຂອງພະພຸດທະເຈົ້າເຂົ້າໃຈລະ ຈັ່ງທານແບບນີ້ເປັນ. ສ່ວນເລື່ອງສິນນີ້ ມັນຊິບໍ່ມີຈິດໃຈໃນຄວາມຮູ້ສຶກລັງກຽດໃຜເລີຍສັກຄົນ ຈົນຊິບໍ່ມີດອກ. ເຫັນບໍ່ນີ້ ທານ. ບາດນີ້ສິນກໍຄື ການໄມ່ມີຈິດຄິດທຳຮ້າຍບຽດບຽນໃຫ້ຜູ້ໃດຜູ້ໜຶ່ງເສຍຊີວິດ ແລະ ຊັບສິນ ຕະຫຼອດທັງຄົນ ແລະ ສັດ ເນຍ ມັນບໍ່ມີກໍແລ້ວກັນ. ເອີ້ນວ່າທານ ຫຼືເອີ້ນວ່າສິນ. ຄຳວ່າສິນເປັນຊື່ຂອງຂໍ້ວັດປະຕິບັດ ຂໍ້ຮັກສາຊື່ໆເດ້ວ່າ ຫ້າມລັກ ຫ້າມປະພຶດຜິດໃນກາມ ຫ້າມດື່ມນ້ຳເມົາຫຍັງກໍວ່າໄປ. ມັນເປັນຂໍ້ວ່າເຮັດຈັ່ງໃດຈັ່ງຊິໄດ້ຊື່ວ່າສິນ, ເຮັດຈັ່ງໃດຈິດຈັ່ງຊິຕັ້ງໝັ້ນ, ມັນບໍ່ມີການທຳລາຍບຽດບຽນໃຜ. ກໍເລີຍວ່າສິນຫ້າມັ້ງ ແປດມັ້ງ 10 ມັ້ງ ນັ້ນແຫຼະ. ແຕ່ວ່າເຮົາເຮັດນີ້ເພື່ອຄວາມບໍ່ຢາກໄດ້ຫຍັງ ບໍ່ຢາກເປັນຫຍັງ. ຄົນໄດ້ຟັງທຳພຸດທະເຈົ້າໂດຍຕົງ ເຫັນອະລິຍະສັດໜຶ່ງ ເຫັນອະນິດຈັງ ທຸກຂັງ ອະນັດຕາ ເຫັນປະຕິດຈະສະມຸບາດ ເຫັນເຫດ ແລະ ປັດໄຈທັງຫຼາຍໃຫ້ໝູ່ສັດທັງຫຼາຍທ່ຽວວຽນວ່າຍຕາຍເກີດ ເພາະຄວາມເຂົ້າໄປຍຶດໝັ້ນຖືໝັ້ນໃນສັນຍາ ອາລົມຄວາມຮູ້ສຶກໃນຄວາມຢາກໄດ້ ຢາກດີ ຢາກມີ ຢາກເປັນ. ຖ້າຟັງທຳຕົວນີ້ເຂົ້າໃຈແລ້ວ ມັນບໍ່ມີບັນຫາຫຍັງດອກ. ຟັງທຳຕົວນີ້ເຂົ້າໃຈ ຮູ້ເຫດ ແລະ ປັດໄຈທັງຫຼາຍ ເພິ່ນເອີ້ນວ່າປະຕິດຈະສະມຸບາດ ພາສາບາລີນະ ຂອງໝູ່ສັດທັງຫຼາຍທີ່ວຽນວ່າຍຕາຍເກີດ ທຳສິ່ງໃດຍ່ອມໄດ້ຮັບຜົນແຫ່ງສິ່ງນັ້ນທີ່ກະທຳ. ບາດນີ້ເຮົາທີ່ໄມ່ທຳ ຈິດເຈດຕະນາຂອງເຮົາຕັດອອກ ໄມ່ທຳທາງໃຈ ໃຫ້ທານກໍໄມ່ກະທຳທາງໃຈ ຈັກວ່າ ໃຫ້ທານຕັດອອກເລີຍ ບໍ່ຢາກໄດ້ຫຍັງ ບໍ່ຢາກເປັນຫຍັງ ແຕ່ວ່າອຸທິດບຸນໃຫ້ໄດ້. ເນຍ ເມື່ອຈິດໃຈຂອງເຮົາບໍ່ມີຄວາມຢາກໄດ້ຢາກດີ ແຕ່ໃຫ້ທານກໍບໍ່ຢາກໄດ້ແລ້ວ ແລ້ວມັນຊິໄປຄິດຫວັງຢາກຕີ ຢາກຂ້າ ຢາກທຳລາຍ ທຳລາຍຜູ້ໃດ ອີມາແຕ່ໃສ? ຄົນບໍ່ມີຄວາມໂລບແລ້ວ ມັນບໍ່ຢາກໄປລັກໄປຕີໄປຂ້າໃຜດອກ ນັ້ນ. ບັດນີ້ເຫຼືອພາວະນາ ພາວະນານີ້ຄືຫາເຄື່ອງຢູ່ແຫ່ງຕົນ ການຂົ່ມຈິດໃຫ້ອອກຈາກສິ່ງທີ່ເຄີຍຍິນດີພໍໃຈ ເນກຂັມມະ ຫຼືພາວະນາ ຂົ່ມຈິດໃຫ້ອອກຈາກອາລົມອອກເກົ່າໆ ທີ່ມີຄວາມຄຸ້ນເຄີຍຄຸ້ນຊິນຢູ່ໃນຮູບ ໃນລົດ ໃນກິ່ນ ໃນສຽງ ໃນສຳຜັດ ແລະ ຍຶດໝັ້ນຖືໝັ້ນຄືອາລົມພໍໃຈ ຮູບ ລົດ ກິ່ນ ສຽງ ສຳຜັດ ອາລົມຄວາມຮູ້ສຶກທີ່ພໍໃຈ. ຄົນເຮົາມັນໄຂວ່ຄວ້າຕົວນີ້ ຄວາມພໍໃຈ ຄວາມຍິນດີ ຄວາມພໍໃຈ. ນັ້ນແຫຼະ ຈຶ່ງວ່າພວກເຮົາພາວະນານີ້ ບໍ່ຕ້ອງມີອີ່ຫຍັງມາກ ຫາເຄື່ອງຢູ່. ຄຳວ່າເຄື່ອງຢູ່ ຫຼືວ່າວິຫາລະທຳ ເອົາເຄື່ອງຢູ່ ຢູ່ໃສ? ຢູ່ຂອງຄວາມຄິດຕົວເອງ ຢູ່ຂອງຈິດເຈົ້າຂອງເອງ ໃຫ້ມີເຄື່ອງຢູ່ສະເພາະຕົນ ຈຶ່ງພະຍາຍາມຈະທຳຄວາມສະຫງົບນີ້ໃຫ້ເກີດຂຶ້ນ. ຄືໃຊ້ຄວາມສະຫງົບ ສະຫຍົບຄວາມເຄື່ອນໄຫວ ສະຫຍົບຄວາມເຄື່ອນໄຫວ. ສະນັ້ນທຸກຄົນໃຫ້ຕັ້ງໃຈ ຕັ້ງໃຈກໍເປັນສະມາທິແລ້ວແຫຼະ ຄວາມຕັ້ງໃຈ. ເຮົາຊິຕັ້ງໃຈຢູ່ແຄ່ວ່າ ເຮົາຈະຮູ້ລົມຫາຍໃຈເຂົ້າອອກ ເຮົາຈະຢູ່ກັບຄວາມຮູ້ສຶກ ຄືຮູ້ສຶກຕົວເອງ ລົມເຂົ້າອອກກັບຮູ້ສຶກຕົວເອງ ແຄ່ປະຖະມະຊານ ແລະ ຢູ່ແຄ່ເບື້ອງຕົ້ນມັນກໍໄດ້ດອກ. ດູລົມເຂົ້າອອກກັບຄວາມຮູ້ສຶກຕົວ ເຮົາຮູ້ສຶກຕົວເອງວ່າເຮົາຫາຍໃຈເຂົ້າ ຫາຍໃຈອອກ ຫາຍໃຈເຂົ້າ ຫາຍໃຈອອກ. ຄວາມຮູ້ສຶກອີກອັນໜຶ່ງທີ່ເປັນ ເກີດຈາກອາການປີຕິນີ້ ກໍເປັນເຄື່ອງເຕືອນຕົວເອງເດ້ ເຕືອນຕົວເອງວ່າໄດ້ໄປເກີດອາລົມກັບຜູ້ອື່ນແລ້ວ. ເຖິງວ່າເຮົາຮູ້ລົມເຂົ້າ ຮູ້ລົມອອກ ຮູ້ລົມເຂົ້າ ລົມອອກ ເມື່ອຈິດບໍ່ຄິດບໍ່ນຶກໄປຫາບຸກຄົນຜູ້ອື່ນ ຄວາມຮູ້ສຶກໃນຄວາມພໍໃຈ ແລະ ໄມ່ພໍໃຈຍ່ອມໄປເກີດກັບຜູ້ອື່ນ ມັນເລີຍເກີດກາຍ ມັນລວມຈິດຕັ້ງໝັ້ນ. ເມື່ອຕັ້ງໝັ້ນແລ້ວ ຄວາມຮູ້ສຶກອັນເປັນອາການປີຕິ ປີຕິນີ້ຕ້ອງອຸເບກຂາຈຶ່ງເກີດໄດ້. ອຸເບກຂານີ້ບໍ່ທັນໄດ້ເຖິງຂັ້ນວ່າອຸເບກຂາ ຫຼື ສັງຂາລຸເບກຂາຍານດອກ ເພາະວ່າມັນຂາດຈາກການຄວາມຄິດປຸງແຕ່ງໃນການເຫັນຮູບ ບຸກຄົນ ສັດ ສິ່ງຂອງ ຮູບ ລົດ ກິ່ນ ສຽງ ກະທົບສຳຜັດທາງກາຍ ເນຍ ມັນກໍເລີຍເກີດອາການທີ່ຈິດມັນໄດ້ພັກ ເໝືອນກັບການໄດ້ກິນອາຫານທິບ ຈັກວ່າມັນເລີຍແຜ່ຄວາມຮູ້ສຶກອອກມາທາງກາຍ ຮັບຊາບໂດຍກາຍວ່າ ທີ່ເຮົາມາຕັ້ງໃຊ້ລະບົບເທັກນິກ ທີ່ໃຫ້ມັນມາເກີດລະຫວ່າງກາງໜ້າຜາກເຮົາເອງນັ້ນແຫຼະ. ຖ້າຜູ້ໃດເຂົ້າໃຈແລ້ວ ຊິນແລ້ວ ໃນລະຫວ່າງການຢູ່ລົມຫາຍໃຈກັບຢູ່ຫວ່າງກາງໜ້າຜາກ ລົມເປັນຫຼັກ ຮູ້ສຶກຕົວໃຫ້ລົມເຂົ້າອອກເປັນຫຼັກ ແຕ່ອາການປີຕິນີ້ເປັນເຄື່ອງເຕືອນຕົວເອງ ຫຼືຊິອີກຢ່າງໜຶ່ງວ່າ ເປັນເຄື່ອງທຳໃຫ້ຮູ້ສຶກຕົວວ່າເຮົາຍັງຢູ່ໃນຕົວເອງ. ແຕ່ວ່າລະ ຮູ້ສຶກຕົວວ່າເຮົາຍັງຢູ່ໃນຕົວເອງ ເຮົາບໍ່ໄດ້ໄປຢູ່ນຳຜູ້ອື່ນ. ຜູ້ອື່ນນີ້ໝາຍເຖິງຄວາມຄິດໄປ ຄິດໄປຫາບຸກຄົນທີ່ຮັກ ສັດ ສິ່ງຂອງ ເນຍ ຄິດໄປແລ້ວ ຄວາມຮູ້ສຶກນີ້ຊິຫາຍທັນທີ ເພາະວ່າມັນຈະເອົາຄວາມຮູ້ສຶກໄປພໍໃຈກັບໄມ່ພໍໃຈ ໄປຢູ່ກັບສິ່ງອື່ນແລ້ວ. ກໍເລີຍບອກວ່າເອົາຕົວນີ້ເປັນຕົວຮູ້ເດີ ຕົວບອກຕົວເອງ ຕົວຮູ້ກໍໄດ້ ເຕືອນຕົວເອງກໍໄດ້. ເວລາເຮົາຄິດໄປປຶບ ຕົວນີ້ຊິຫາຍພັບ ແມ່ນທັງໆທີ່ມີລົມຢູ່ນັ້ນ. ກໍເລີຍເອົາຕົວນີ້ມາເປັນເຄື່ອງຄ້ຳກັນໄວ້ ຄ້ຳປະກັນ ຢືນຢັນກັນໄວ້ ນັ້ນແຫຼະ. ທຳໃຫ້ບ່ອຍ ທຳໃຫ້ມາກ ດຽວມັນກໍຄ່ອຍຄຸ້ນຊິນໄປເລື້ອຍດອກ. ແລ້ວເຮົາຊິເຫັນຄຳເລື່ອງຄວາມສະຫງົບແຄ່ເບື້ອງຕົ້ນນີ້ ເບື້ອງຕົ້ນນີ້ແຫຼະ ມັນກໍສາມາດເຫັນສິ່ງທັງຫຼາຍທັງປວງບໍ່ທ່ຽງ, ສິ່ງທັງຫຼາຍທັງປວງເປັນອະນັດຕາໄດ້. ຄືຫຼາຍສິ່ງ ເຮົາເຫັນຄົນຍ່າງມາ ແຕ່ກີ້ເຂົາຍ່າງມາໃນຈຸດນັ້ນ ຍ່າງມາຈົນເຂົ້າສາລາໄດ້ ນັ້ນອະນິດຈັງລະ. ເຂົ້າມານີ້ເປັນອະນັດຕາຈາກໝ່ອງຍ່າງມາລະ ເນຍ ຍ່າງມານີ້ ມັນບໍ່ທ່ຽງລະ. ແຕ່ວ່າເຮົາບໍ່ຄິດບໍ່ນຶກ ແຕ່ວ່າເຮົາຮູ້ຢູ່ວ່າເຂົາເດີນມາ ມັນສະຫຼຸບລົງດ້ວຍຄວາມເປັນອະນິດຈັງອະນັດຕາ. ເຮົາຊິເອົາທຸກມາຈາກໃສ? ເອົ້າ ຖ້າເຮົາບໍ່ໄປປຸງແຕ່ງວ່າມັນຄືຍ່າງຂີ້ລ້າຍແທ້ ບັກຫ່ານະ ອີຫ່ານະ ມັນຄືຍ່າງງາມແທ້ ນັ້ນ ພໍໃຈແລ້ວ. ມັນຄືຍ່າງຂີ້ລ້າຍແທ້ ນັ້ນ ບໍ່ພໍໃຈ ນີ້ພົບເກີດ ເຂົ້າໃຈບໍ່ລະ? ແຄ່ເຫັນເສີຍໆ ໄດ້ຍິນສຽງກໍຄືກັນ ແມ່ນເພງຊະນິດໃດກໍຊ່າງ ແຕ່ເກົ່າສັນຍາຂອງເຮົາມັກຈັງຫວະແບບນີ້ ດົນຕີແບບນີ້ ບັດນີ້ເຂົາເປີດອີ່ຫຍັງບະລຶງຕຶງຕັງມາ ພຽງແຕ່ເຮົາໄມ່ຄິດໄມ່ນຶກ ຈັກບໍ່? ຄວາມຮູ້ສຶກອັນເປັນທຸກມັນເກີດບໍ່ໄດ້ ອັນເປັນສຸກກໍເກີດບໍ່ໄດ້ ມັນກໍເຫັນຫັ້ນຕົວະ. ແລະເຫັນຄວາມເກີດຄວາມດັບ ເຫັນອະນິດຈັງ ເຫັນອະນັດຕາ ມັນກໍເຫັນແບບນີ້ແຫຼະ ມັນບໍ່ໄດ້ໄປເຫັນອີ່ຫຍັງທີ່ວ່າລຶກລັບຂະໜາດນັ້ນດອກ. ຕອນນີ້ເຮົາມາເຫັນກັນຕອນນີ້ ອີກຈັກໜ້ອຍກໍໜີຈາກກັນແນ່. ນີ້ແຫຼະຄວາມບໍ່ຖີ່ ຄວາມບໍ່ທ່ຽງ ຄວາມບໍ່ຈີລັງ ຄວາມບໍ່ຢັ້ງຢືນ. ການພົບກໍຄືການເລີ່ມຈາກ ພົບ ອະນິດຈັງ ຈັກໜ້ອຍຈາກໄປອະນັດຕາ ແຄ່ນີ້ກໍໄດ້ ບໍ່ຫາຕາຍນັ້ນດອກ. ແຕ່ວ່າຖ້າເຮົາບໍ່ມີຄວາມສະຫງົບ ເຮົາເຫັນບໍ່ໄດ້ເດ້ ເຂົ້າໃຈບໍ່? ສະຫງົບແຄ່ເບື້ອງຕົ້ນທີ່ວ່ານີ້ ຮູ້ລົມເຂົ້າອອກ ກໍມີອາການປີຕິເກີດລະຫວ່າງກາງໜ້າຜາກ ກາງຫົວ ມື້ນີ້ກໍແລ້ວແຕ່ນີ້ ແຄ່ນີ້ມັນກໍເຫັນໄດ້ແລ້ວ. ສ່ວນມາກເຮົາຊິຄິດຂ້າມຂັ້ນຕອນໄປແລ້ວ ເພົາໄປເອົາອີ່ຫຍັງລະ ໄປເຂົ້າໃຈວ່າສະມາທິຕ້ອງບໍ່ເຫັນຫຍັງ ບໍ່ຮູ້ຫຍັງ ດັບປຶບ ບໍ່ແມ່ນແບບນັ້ນເດີ. ເອົາເບື້ອງຕົ້ນນີ້ກໍໄດ້ແລ້ວນະ ພໍມີເຄື່ອງຢູ່ແຫ່ງຕົນໄດ້ແລ້ວນະ. ຈຶ່ງບອກວ່າຢູ່ກັບເອງ ຢູ່ກັບຕົວເອງ ມັນບໍ່ໄດ້ໜີຫຼັກແຫ່ງການບັນລຸທຳເດ້ລະ ທີ່ເວົ້າມານີ້ກໍເລີຍ ສະຕິປັດຖານສີ່ ອາໄສລົມຫາຍໃຈເຂົ້າອອກ ແນ່ ຮູ້ລົມເຂົ້າລົມອອກ ແນ່ ກໍຢູ່ໃນກາຍ ແລ້ວກໍຢູ່ໃນເວທະນາແຫ່ງຕົນ ຈິດກໍຢູ່ໃນແຫ່ງຕົນຄືເກົ່າ ໄມ່ຄິດໄມ່ນຶກອອກໄປທາງອື່ນນະ ເລີຍເອີ້ນວ່າກາຍເວທະນາຈິດ. ຄຳວ່າທຳຄືສິ່ງທັງຫຼາຍທັງປວງທີ່ມັນກະທົບເຮົາເອງນີ້ແຫຼະ. ທຳທັງຫຼາຍຄືສິ່ງທັງຫຼາຍທັງປວງ ທັງຫຼາຍທີ່ເຮົາເຫັນ ຮູບ ລົດ ກິ່ນ ສຽງ ສຳຜັດ ອີ່ຫຍັງຕ່າງໆກໍຊ່າງ ຖ້າໄມ່ຄິດໄມ່ນຶກໃນຄວາມຮູ້ສຶກທີ່ພໍໃຈແລະໄມ່ພໍໃຈ ທຸກມັນເກີດບໍ່ໄດ້ດອກ. ເຮັດຢູ່ແຄ່ນີ້ແຫຼະ ບອກວ່າບໍ່ໄດ້ ມັນບໍ່ໄດ້ລຶກລັບປານນັ້ນເດ້. ພະພຸດທະເຈົ້າບໍ່ໄດ້ສອນຍາກປານນັ້ນ ແຕ່ວ່າພວກເຮົາຈຳມາຍາກດ້ວຍການຄິດເອົາເອງ ມັນກໍເລີຍຍາກ. ແຄ່ເຮົາຢູ່ກັບລົມຫາຍໃຈ ມີຄວາມຮູ້ສຶກຕົວຂອງຕົວເອງຢູ່ຕະຫຼອດນີ້ນະ ຮູ້ສຶກວ່າຫາຍໃຈເຂົ້າ ຮູ້ສຶກວ່າຫາຍໃຈອອກ. ສ່ວນອາການອື່ນໆທີ່ມັນນິ້ມນວນ ເອີ້ນວ່າປີຕິ ມັນ ຕົວນີ້ກໍເອົາມາເປັນເຄື່ອງບອກວ່າ ເຕືອນຕົວເອງວ່າ ຕອນນີ້ເຮົາບໍ່ມີຄວາມຮູ້ສຶກຮັກຄົນນັ້ນ ກຽດຄົນນີ້. ຄວາມຮູ້ສຶກທີ່ຮັກຄົນນັ້ນ ກຽດຄົນນີ້ນັ້ນນະ ລ້ວນແລ້ວແຕ່ເປັນພົບ ນັ້ນແຫຼະພົບ. ຜູ້ໃດກໍຄິດ ບາດນີ້ຄິດໃຫ້ມັນອອກ. ເວລາເຮົາຊັງຜູ້ນັ້ນຊັງຜູ້ນີ້ ເຮົາຄິດນຶກປຸງແຕ່ງໄປ ນັ້ນຈິດມີທີ່ຕັ້ງກັບບຸກຄົນທີ່ກຽດ ຄິດນຶກປຸງແຕ່ງໄປ ຢາກປາດຄໍມັນ ຢາກໃຫ້ມັນຊິບຫາຍ ຢາກຕ້ອງໄດ້ກັບໄຟເຜົາຫົວມັນ. ນັ້ນແຫຼະ ຕອນນັ້ນກຳລັງ ຕົວເອງນັ້ນນະ ກຳລັງສ້າງພົບ ຮູ້ຈັກບໍ່? ພົບນີ້ເກີດໃນຂະນະນັ້ນ ຄືຄວາມຮູ້ສຶກນັ້ນຕົວພົບເດີ. ພໍໃຈກັບໄມ່ພໍໃຈນັ້ນລະພົບ. ນັ້ນແຫຼະ ມັນຊິເປັນອະບາຍລະທາງນັ້ນ. ແຕ່ວ່າເມື່ອໃດທີ່ເຮົາຮູ້ສຶກຢູ່ກັບລົມເຂົ້າອອກ ແມ່ນອາການປີຕິຊິເກີດຫຼືບໍ່ເກີດກໍຊ່າງ ແຕ່ວ່າຢາກໃຫ້ເກີດ ມັນເປັນເຄື່ອງເຕືອນຕົວເອງ. ຊຶ່ງເຮົາແນະນຳກັນແບບນີ້ຢູ່ແລ້ວ ຕອກຢ້ຳເຂົ້າມາອີກ ຕອກຢ້ຳເຂົ້າມາ ເພື່ອໃຫ້ມັນໝັ້ນຄົງກວ່າເກົ່າ. ເລີຍວ່າເອົາອາການປີຕິນັ້ນແຫຼະ ເປັນຜູ້ຊົງຊານຈະເລີນຊານ ຈະເລີນສະຕິປັດຖານສີ່ ດ້ວຍອານາປານສະຕິ ເພັ່ງຢູ່ໃນລົມເຂົ້າລົມອອກ ຮູ້ສຶກຕົວວ່າລົມເຂົ້າລົມອອກ ມີຄວາມຮູ້ສຶກຕົວໂດຍອາການປີຕິ ເປັນເຄື່ອງບອກວ່າຢູ່ກັບຕົວເອງ. ຈິດໄດ້ຈິດ ມັນກໍສັງເກດຂອງມັນເອງຢູ່ໃນຫັ້ນ ມັນເປັນຕົວຜູ້ບອກ ຜູ້ຮູ້ ທຸກຢ່າງມັນກໍຮູ້ໃນຂອງມັນເອງ. ສ່ວນທຳທັງຫຼາຍກໍຄືສິ່ງທີ່ເຂົ້າມາກະທົບກະທັ່ງນີ້ແຫຼະ. ອະນິດຈັງ ທຸກຂັງ ອະນັດຕາ ກໍທຳທັງໝົດນັ້ນແຫຼະ. ຮູບ ລົດ ກິ່ນ ສຽງ ກໍເປັນອະນິດຈັງ ທຸກຂັງ ອະນັດຕາ ແນ່ ກໍທຳຄືເກົ່າ. ເຮົາກໍຊິຄ່ອຍໆເຫັນໄປດອກ. ຖ້າເຮົາບໍ່ອາດສາມາດຢຸດນິ່ງໃນຕົວເອງໄດ້ນີ້ ເຮົາຊິບໍ່ເຂົ້າໃຈຄຳວ່າອະນິດຈັງ ອະນັດຕາເດ້ ເພາະວ່າເຮົາຄິດໄປນຳມັນເລີຍ. ຄືເຮົາເຫັນຄົນຍ່າງມາ ເຮົາກໍຄິດວ່າ ຜູ້ນັ້ນຍ່າງງາມເວີຍ ມາ ນັ້ນພໍໃຈແລ້ວ ເຫັນບໍ່? ມານັ່ງເບິ່ງ ແລ້ວກໍຢາກເບິ່ງເຂົາ ເພາະຄວາມພໍໃຈ. ບາດເພາະຄວາມບໍ່ພໍໃຈກໍຍ່າງມາ ໂອ້ຍ ມັນຍ່າງຂີ້ລ້າຍ ອີຫ່າ ມານັ່ງໃກ້ກູອີກ ກູຊ້ຳຊັງ ເນີ້ຍ ນີ້ເຫັນບໍ່ ພົບເກີດ ເຂົ້າໃຈບໍ່ລະນີ້? ສ່ຳນີ້ໜຶ່ງແລ້ວ ພວກເຈົ້າໄປທຽບເອົາເອງເດີ. ບໍ່ໄດ້ວ່າແຕ່ຄົນ ບໍ່ວ່າແຕ່ຍິງແຕ່ຊາຍ ບໍ່ໄດ້ວ່າແຕ່ໝູແຕ່ໝາກາໄກ່ ເບິດທຸກຢ່າງ ຂຶ້ນຢູ່ກັບຄວາມປຸງແຕ່ງຂອງເຮົາເອງ. ຄວາມປຸງແຕ່ງຂອງເຮົາເອງເກີດອາລົມເຮົາເອງ ອາລົມໄປເກີດ ອາລົມເກີດໃນຄວາມພໍໃຈກັບບໍ່ພໍໃຈ ນັ້ນລະເອີ້ນວ່າພົບ. ພົບເກີດ ຕາຍຕອນນັ້ນ ປຶບ ໄປລະ ອະບາຍຍະພົບ ອະບາຍຍະພູມແນ່ນອນ. ແຕ່ວ່າຖ້າເຮົາຢູ່ໃນລົມຫາຍໃຈເຮົາເອງ ມີອາການປີຕິເກີດຂຶ້ນພ້ອມ ຕາຍໃນຕອນນັ້ນ ໃນການຊົງຊານນັ້ນນະ ມັນຊິໄດ້ມັ່ງບໍ່ໄດ້ມັ່ງ ຢ່າງໜ້ອຍໆກໍເປັນພົມພຸ້ນເດ້. ພົມ ຄືຈິດມັນຍັງເປັນອຸເບກຂາຢູ່ ບໍ່ທັນໄດ້ເຂົ້າເຖິງຕົວນັ້ນກໍຊ່າງມັນ. ແຕ່ວ່າບາດນີ້ ຖ້າເຮົາຝຶກທຳໃຫ້ບ່ອຍ ທຳໃຫ້ມາກ ທຳໃຫ້ຊິນນີ້ ທຳຈົນເປັນເຄື່ອງຮູ້ ຮູ້ທາງລະ ບ່ອຍມາກຊິນເປັນດັ່ງຍານ. ຍານແປວ່າຮູ້ ຮູ້ຫຍັງ? ຮູ້ເທົ່າທັນຄວາມຄິດເຈົ້າຂອງນັ້ນແຫຼະ ບໍ່ແມ່ນໄປຮູ້ຢ່າງອື່ນດອກເດີ. ທຳໃຫ້ບ່ອຍ ທຳໃຫ້ມາກ ທຳໃຫ້ຊິນ ທຳໃຫ້ເປັນດຸດດັ່ງຍານ. ຍານນີ້ແປວ່າຮູ້ ຮູ້ຄິດປັບ ດຶງກັບມາ ມາຢູ່ນິ່ງໆ. ຄຳວ່າມາຢູ່ນິ່ງໆ ບໍ່ແມ່ນວ່ານິ່ງລັກສະນະວ່າບໍ່ເຫັນຫຍັງເດ້. ເຮົາບໍ່ໄດ້ໝາຍເອົາການເຂົ້າຊານເດ້ ເຮົາໝາຍເອົາການຊົງຊານ ຈະເລີນຊານ ຈະເລີນສະຕິປັດຖານສີ່ເດ້. ຊິຖາມແຕ່ລະຄົນ ເຄີຍມີຄວາມຮູ້ສຶກ ຫຼືບໍ່ມີຄວາມຮູ້ສຶກໃນວ່າ ເວລາເຮົາໄປຕາມຕະຫຼາດ ຫຼຽວເບິ່ງຊື່ໆ ໂດຍບໍ່ຕ້ອງຄິດ ເຫັນເສີຍໆ ໂດຍໄມ່ຕ້ອງຄິດ ເຄີຍມີບໍ່ໃນຕົວເອງ? ໄດ້ຍິນເສີຍໆ ແຕ່ໄມ່ມີຄວາມຄິດເຂົ້າໄປປົນໄປປຸງຢູ່ໃນນັ້ນ ເຄີຍມີບໍ່ໃນຕົວເອງ? ໄດ້ກິ່ນເສີຍໆ ໂດຍໄມ່ໄດ້ມີຄວາມຄິດເກີດຂຶ້ນ ມີບໍ່? ນັ້ນ ຮູບ ລົດ ກິ່ນ ສຽງ ກະຕຶກຄຶກໂຄມກໍຊ່າງ ໂດຍໄມ່ມີຄວາມຄິດເຂົ້າໄປປົນກັບສຽງນັ້ນ ເຄີຍມີບໍ່? ນີ້ ຕວດສອບຕົວເອງແບບນີ້ເດີ ເຄີຍມີບໍ່? ຮູບ ລົດ ກິ່ນ ສຽງ ກະທົບ ມີຄົນມາຍ່າງຕຳເຮົາ ເຮົາບໍ່ຄິດຫຍັງເລີຍ ເຄີຍມີບໍ່? ເຂົ້າໃຈບໍ່ນີ້? ນັ້ນແຫຼະເຄື່ອງວັດຕົວເອງເດີ. ແຕ່ຖ້າເຮົາບໍ່ເຄີຍມາໃນການທຳຈິດໃຫ້ເປັນໜຶ່ງ ເພັ່ງຢູ່ໃນອາລົມຄວາມຮູ້ສຶກທີ່ເປັນໜຶ່ງ ຫຼືເປັນຜູ້ມີຈິດໜຶ່ງ ຖ້າອອກຈາກຈິດໜຶ່ງໄປແລ້ວ ເກີດເບິດນັ້ນແຫຼະ. ຖ້າມາຢູ່ໃນຄວາມຮູ້ສຶກນີ້ ຄືລົມຫາຍໃຈນີ້ ເປັນຄຳທຽບເດີ. ນັ້ນແຫຼະ ເກີດເບິດ ຖ້າເຮົາຢູ່ແຕ່ເຮົາເອງ. ພຸ້ນເຂົາປີ້ງໄກ່ ເຂົາປີ້ງປາດຸກ ຂິວກຶບ ກໍຮູ້ຢູ່ວ່າຂິວວ່າເໝັນ ເຂົ້າໃຈບໍ່ລະ? ແຕ່ວ່າບໍ່ຄິດ ນັ້ນ ມັນເຫຼືອແຕ່ສັນຍາເກົ່າຂອງມັນຊື່ໆເດ້ ບໍ່ຄິດໄປ. ຖ້າຄິດເດ້ ມັນຊິເປັນຈັ່ງໃດ? ເຮີ້ຍ ຊະມັນຄວັນຫຼາຍ ຊະມັນເໝັນເນາະ ຈະປີ້ງແມ່ງຫຍັງແນວນີ້ ນີ້ຄິດ ເຂົ້າໃຈບໍ່? ຖ້າບໍ່ຄິດ ໄດ້ປັບ ໄດ້ກິນປັບ ມັນກໍຊື່ໆຢູ່ເດ້ລະ ມັນບໍ່ຄິດ. ຈັ່ງຊັ້ນແຫຼະ ສຽງເຂົາເປີດເພງຈັ່ງຊີ້ ມ່ວນຫຼືບໍ່ມ່ວນ? ຖ້າມັນຄິດ ມັນຊິມີທັງທີ່ມ່ວນກັບບໍ່ມ່ວນ ຫຼືພໍໃຈກັບບໍ່ພໍໃຈນັ້ນແຫຼະ. ຖ້າຟັງຊື່ໆນີ້ ຕຶ້ມໆຂຶ້ນມາຊື່ໆນີ້ ບໍ່ຄິດຫຍັງເລີຍ ພົບມັນເກີດບໍ່ໄດ້ເດີ. ຕາ ຫູ ຈະມູກ ລີ້ນ ກາຍ ຫຼືວ່າຮູບ ລົດ ກິ່ນ ສຽງ ເຂົາຍ່າງມາຕຳເຮົາ ໂປະ ແລ້ວໄປເລີຍນີ້ ເຮົາກໍຫຼຽວເບິ່ງຢູ່ ກໍແລ້ວໄປເລີຍນີ້ ບໍ່ຄິດແໝ. ນີ້ແໝ ເຄື່ອງວັດຕົນເອງແໝ ມີຜູ້ໃດມາວັດໃຫ້? ເຄີຍມີລະ. ສ່ວນມາກມັນບໍ່ແມ່ນຕິ ຫຼຽວເບິ່ງໜ້າໄກໆ ມັນກໍຢາກຕີປາກກັນລະເນາະ ກວນຕີນເຂົາວ່າເດ້ ອີ່ຫຼີນີ້ແຫຼະ. ເຂົ້າໃຈວ່າຍາຍກຽວ ຄືຈັ່ງຂ້ອຍເບິ່ງເຈົ້າ ເອດເຫດຢູ່ ອືດປືດຢູ່ຈັ່ງຊີ້ນະ ເຂົ້າໃຈບໍ່ລະ? ອັນສຸດຍອດເດ້ ອາຈານເພິ່ນເວົ້ານີ້ ເພິ່ນຄິດເດ້ ເພິ່ນຄິດວ່າເພິ່ນງາມນະ ແລກໍແລ ແລອາຕາດຢູ່. ສົມຊາຍ ມຶງຢາກແລອາຕາດບໍ່? ນັ້ນ ເບິ່ງຍາຍກຽວນັ້ນແຫຼະ ແລອາຕາດ ບໍ່ຄືແລອອດຕອດ. ຖ້າແລອອດຕອດຕ້ອງເບິ່ງອີເຕ້ຍ ໃສອີເຕ້ຍມາບໍ່? ບໍ່ແມ່ນເຕ້ຍນັ້ນ ເຕ້ຍນັ້ນຍັງໄຄຈັກໜ່ອຍ ໝາຍເຖິງອີແຫຼ້ ເມຍໝາ ອັນຂີ້ເຫື່ອນເນົ່ານະ ແລ່ອອດຕອດ ມັນຊິເປັນນ້ອຍໆ ຖ້າແລ່ອາດຕາດ ອືດຫືດ ເອດເຫດ ມັນຊິຄືຍາຍກຽວ ນັ້ນເບິ່ງຍາຍກຽວນັ້ນລະ ແລ່ອາດຕາດ ເອດເຫດ ອືດຫືດຢູ່ ຍ່າງກະເທັບເທັງ ເທັບເທັງ ອັນນັ້ນແຫຼະ. ມຶງເຄີຍເຫັນຄຳ ມຶງເຂົ້າໃຈຄຳວ່າອະສຸພະເດີນໄດ້ບໍ່? ຊາກສົບນະ ເພິ່ນຍັງປຸງແຕ່ງວ່າເພິ່ນງາມເດ້ ສຸດຍອດເດ້ອາຈານ ຈັກໝ່ອງໃດ ສຸດຍອດຢູ່ນັ້ນແຫຼ້ວ ຜີ ຈັ່ງຊັ້ນແຫຼ້ວ. ວິທີພິຈາລະນາຊາກສົບເດີ ນັ້ນແຫຼະ ແລ່ອາດຕາດ ບໍ່ແມ່ນແລ່ອອດຕອດ. ດຽວແລ່ອອດຕອດນີ້ຊິເບິ່ງດອກ ມັນເປັນຈັ່ງໃດ. ມຶງຮູ້ຈັກດຳຕັບ ມຶງຮູ້ຈັກຕັບມ້າບໍ່? ຕັບມ້າ ຕັບເປັດ ຈັ່ງຊັ້ນແຫຼະ. ນີ້ຄືການຄິດ ຮູ້ຈັກບໍ່ລະ? ນີ້ຄືການຄິດ ຄິດແລ້ວມັນຊິມີອາລົມ ຮູ້ຈັກບໍ່? ມີອາລົມເດ້ນີ້ ພໍໃຈກັບໄມ່ພໍໃຈເກີດຂຶ້ນ ແລ້ວເຄື່ອງປະດັບປຸງແຕ່ງຕ່າງໆ ທີ່ວ່າແຫຼຈັ່ງຊັ້ນ ແຫຼຈັ່ງຊີ້ ໜ້າທ້ອງປຸ້ງ ຄວາມຄິດໃນຄວາມຄິດເຮົາ ຮູ້ຈັກບໍ່? ຈິນຕະນາການຂອງເຮົານີ້ ທ້ອງກໍລາຍໆແຕກໆ ເນາະ ເອດເຫດຢູ່ ແມ່ນບໍ່ຊັ້ນ? ຍ່າງກໍເທັບເທັງ ເທັບເທັງ ເອົາພຸງໄປຂ້າງໜ້າ. ນີ້ຄືຄວາມຄິດຈິນຕະນາການ ເຂົ້າໃຈບໍ່ນີ້? ນີ້ຄືມັນຄິດ ຈິດຄິດຈິດເກີດນີ້ ນີ້ຄືມັນຄິດ. ໜ້າ ຍາມຍ່າງເດ້ງໄປທາງໜ້າ ແຕ່ວ່າເອົາທ້ອງປຸ້ງອອກໄປກ່ອນນະ. ເຮົາກໍຄິດເຂົ້າໄປໃນລາຍແຕກໆ ແຜນທີ່ໂລກຢູ່ໜ້າທ້ອງເພິ່ນນັ້ນນະ. ນີ້ຄືເຮົາຄິດ ຮູ້ຈັກບໍ່ລະ? ເປັນຈັ່ງຊັ້ນອີ່ຫຼີ ແຕ່ກໍເປັນອີ່ຫຼີ ຍາຍກຽວກໍເປັນຈັ່ງຊັ້ນແຫຼະ. ບໍ່ເຊື່ອໄປຖາມພະຍາບານເບິ່ງເດີ ພະຍາບານເບິ່ງຊຸມື້. ເປັນຈັ່ງຊັ້ນ. ນີ້ຄືຄວາມຄິດທີ່ມັນເກີດສ້າງ ຢ່າວ່າ ມັນສ້າງແລ້ວເດ້ນັ້ນ ມັນສ້າງພົບສ້າງຊາດແລ້ວເດ້ ອັນລັກສະນະນັ້ນ ມັນເປັນທີ່ໄມ່ພໍໃຈ ຈັກວ່າລະ. ແຕ່ຖ້າເຮົາຄິດໃນເລື່ອງໃຫ້ມັນເຫັນຄວາມໜ້າລັງກຽດອີກແບບໜຶ່ງ ມັນເປັນແຄ່ເຄື່ອງຢູ່ດອກ ອັນເລື່ອງວ່າພິຈາລະນາອະສຸພະ ອະສຸພະຕັ້ງ 10 ຢ່າງ. ບໍ່ໄດ້ພິຈາລະນາຍາກດອກ ຄືຍາຍກຽວນີ້ເອດເຫດ ເອດເຫດ ເອດເຫດໄປເວລາໄປເນາະ. ແລ້ວເບິ່ງສີສົບກໍວ່າ ເອີຍ ຄົນຕາຍນ້ຳ ສີສົບເພິ່ນບັກໃຫຍ່ ພາວເວີຂາວໆ ເຕີໆນະ. ບໍ່ໄດ້ພິຈາລະນາຍາກ ເຫັນປຶບມັນເປັນຕາຢ້ານຂຶ້ນມາໂລດ. ເປັນຈັ່ງຊັ້ນ. ນີ້ຄືຄວາມຄິດ ຢາກວ່າເວລາເຮົາເຫັນຄົນເຮົາຊິຄິດ ບັດຖ້າຜູ້ງາມກໍຊິຄິດອີກແບບໜຶ່ງເດ້ເນາະ. ຜູ້ຂີ້ຮ້າຍກໍຄິດແບບໜຶ່ງ ແຕ່ທີ່ຈິງແລ້ວຄຳວ່າງາມກັບຂີ້ຮ້າຍບໍ່ທັນໄດ້ມີ ມີຢູ່ທີ່ຄວາມພໍໃຈ. ພໍ່ໃຫຍ່ໝານລາວພໍໃຈແບບນັ້ນເດ້ບາດນີ້ເນາະ. ນັ້ນແຫຼະ ພົບມັນກໍເກີດແບບນັ້ນ ເຂົ້າໃຈບໍ່ນີ້? ວິທີຄິດກັບຄົນນີ້ ທີ່ຈິງ ສວຍຫຼືງາມນີ້ ມັນບໍ່ມີ ບໍ່ເປັນຂອງມາດຕະຖານວ່າຜູ້ນີ້ຕ້ອງງາມ ຜູ້ນີ້ຕ້ອງ ຂຶ້ນຢູ່ກັບຄວາມພໍໃຈຂອງບຸກຄົນ. ຖ້າຄົນພໍໃຈແລ້ວ ມັນຊິຄິດໄປແຕ່ແນວທາງທີ່ມັນຖືກໃຈນັ້ນແຫຼະ. ເວົ້າງ່າຍໆວ່າຄິດໄປຈັ່ງໃດກໍງາມໄປເບິດຂອງກູ ເຂົ້າໃຈບໍ່ລະ? ນັ້ນແຫຼະພົບເກີດນັ້ນນະ. ຖ້າເຮົາບໍ່ພໍໃຈ ເຮົາກໍຄິດໄປໃນທາງເປັນອືດຫືດນັ້ນແຫຼະ ເອດເຫດ ເອດເຫດໄປ ເວລາຍ່າງ ເອົາທ່າທ້ອງໄປທາງໜ້າ ປຶ້ງໆ ປຶ້ງໆ ໂອ້ຍ ນັ້ນແຫຼະ ຈັ່ງວ່າ ເອີຍ ພະຍາມານລາວມັກໄດ້ຈັ່ງໃດນະເນາະ. ຊາກສົບເນົ່າຄັກປານນີ້. ນີ້ຄືບໍ່ພໍໃຈ. ຄວາມງາມຫຼືບໍ່ງາມຂຶ້ນຢູ່ກັບຄວາມພໍໃຈກັບບໍ່ພໍໃຈຂອງແຕ່ລະບຸກຄົນເດີ. ຂຶ້ນຢູ່ກັບຄວາມຄິດຂອງແຕ່ລະຄົນ ຄວາມຊອບຂອງແຕ່ລະຄົນ ລ້ວນແລ້ວແຕ່ເປັນເຫດເປັນປັດໄຈໃຫ້ເກີດພົບທັງນັ້ນ. ນັ້ນຊັ້ນ ເຮົາຄິດແບບນັ້ນ ເຮົາຄິດ ເຮົາຊິຂະຫຍະຂະແຫຍງ ເຂົ້າໃຈບໍ່ລະ? ຜູ້ງາມມັນເລີຍບໍ່ມີ. ຖ້າຜູ້ໃດທຳມາກທຳບ່ອຍໃນການພິຈາລະນາຊາກອະສຸພະແລ້ວ ຄວາມພໍໃຈແລະໄມ່ພໍໃຈມັນເກີດບໍ່ໄດ້ດອກ. ແຕ່ວ່ານີ້ມັນເປັນອີກເລື່ອງໜຶ່ງທີ່ເຮົາເຄີຍຜ່ານ ມັນຊິຍາວໂພດ. ເລີຍວ່າທຸກຄົນ ຖ້າຢາກໃຊ້ຄວາມສະຫງົບສະຫຍົບຄວາມເຄື່ອນໄຫວໃຫ້ຢູ່ໃນລົມຫາຍໃຈ ແລ້ວກໍຕັ້ງຈຸດຢູ່ໃນອຸນາໂລມນັ້ນລະ ເປັນເຄື່ອງເຕືອນຕົວເອງວ່າເຮົາບໍ່ຄິດນຶກໄປຫາໃຜ. ພົບນີ້ເກີດບໍ່ໄດ້ ຖືກຂົ່ມເອົາໄວ້ດ້ວຍອຳນາດฌານ ຖືກຂົ່ມເອົາໄວ້ດ້ວຍການເພັ່ງຢູ່ໃນລົມຫາຍໃຈ. ຄວາມຮູ້ສຶກນີ້ເປັນເຄື່ອງບອກວ່າພົບເກີດຂຶ້ນໄມ່ໄດ້. ຕົວນີ້ມັນຍັງເປັນກາງໆຢູ່ ເຂົ້າໃຈບໍ່ລະ? ຍັງເປັນກາງໆຢູ່. ໃຫ້ທຸກຄົນຢູ່ດ້ວຍວິຫາລະທຳແຫ່ງຕົນ ລົມຫາຍໃຈນີ້ກັບອາການປີຕິນີ້ ຄືລະຫວ່າງກາງໜ້າຜາກນີ້. ຕໍ່ມາຊິນແລ້ວ ແມ່ນລົມຊິຫາຍໄປ ກໍເຫຼືອສະເພາະຈຸດອຸນາໂລມນີ້. ແຕ່ຖ້າອຸນາໂລມນີ້ຫາຍໄປ ຖ້າฌານທີສາມ ມັນຊິເບົາສະບາຍ ຮຽກວ່າສະເຫວີຍສຸກໃນນາມະກາຍ ອີ່ມເອີບລະຫວ່າງທ່າມກາງອົກ. ອັນກະຊ່າງມັນ ຢ່າເພິ່ງໄປຄິດເອົາ ເອົາແຄ່ຮູ້ໃນນີ້ລະ ແລ້ວເຮົາຈັ່ງຄ່ອຍຮູ້ໄປກັບມັນເອງດອກ. ເອົາແຄ່ຮູ້ສຶກຕົວວ່າລົມເຂົ້າ ລົມອອກ ລົມເຂົ້າ ລົມອອກ ແລ້ວກໍມີອາການປີຕິມາເຕືອນຕົວເອງວ່າ ພົບເກີດຂຶ້ນບໍ່ໄດ້ ຖືກຂົ່ມໄວ້. ຢ່າງໜ້ອຍໆ ເວລາເຮົາບາດຊິຕາຍມານີ້ປຶບ ມັນຊິນິ່ງຢູ່ກັບລົມຫາຍໃຈຂອງມັນເອງດອກ. ໂດຍຄວາມທີ່ໄດ້ຍິນໄດ້ຟັງມາເລື້ອຍໆ ບາງຄົນໄດ້ອະລະຫັນບາດໃຈຂາດ ແມ່ນບໍ່ໄດ້ອະລະຫັນບາດໃຈຂາດກໍຈັ່ງ ອະນາຄາມີເປັນຢ່າງຕ່ຳ. ນີ້ກໍຈັ່ງວ່າບອກທຸກຄົນໃຫ້ດ້ວຍຄວາມໝັ້ນໃຈຫັ້ນນະ ທຸກຄົນໝັ້ນໃຈຕົວເອງໂລດ. ຖ້າຢາກຮູ້ວ່າເຈົ້າຂອງລະໄດ້ຫຼືບໍ່ລະໄດ້ມາກມາຍພຽງໃດ ກໍຄືທີ່ແນະໄປເມື່ອກີ້ນັ້ນລະ ເຫັນບໍ່ໄດ້ຄິດໄດ້ບໍ່ ໄດ້ຍິນບໍ່ຄິດໄດ້ບໍ່ ນີ້ແໝ. ເພາະວ່າຫຍັງ ມັນລົງແລ້ວໃນອະນິດຈັງອະນັດຕາ ມັນສະຫຼຸບປຶບໆໆລົງແລ້ວ. ນີ້ເປັນຄຳເວົ້າ ແຕ່ວ່າຄວາມຜູ້ເຂົາເປັນເອງນັ້ນນະ ບໍ່ມີຄຳເວົ້າ ມີແຄ່ຄຳອະທິບາຍ ອະທິບາຍແນວທາງໃຫ້ພວກເຈົ້າເປັນວິຖີຄິດຂອງຕົວເອງນັ້ນນະ. ຂອງເພິ່ນນີ້ເບິ່ງຊື່ໆເດ້ ເບິ່ງຊື່ໆ ລົດແລ່ນແງ່ນໄປ ກໍຮູ້ຍິນຢູ່ ສີຂຽວ ສີເຫຼືອງ ສີແດງ ຮູ້ຈັກ ແຕ່ບໍ່ຄິດເລີຍ ເຫັນ ເຂົາປີ້ງເປັດ ປີ້ງໄກ່ ປີ້ງປານຳຕະຫຼາດ ມັນຂິວແບບນັ້ນ ມັນເໝັນແບບນີ້ ກໍຮູ້ ແຕ່ບໍ່ຄິດປຸງແຕ່ງຕໍ່ໄປ. ໂອ້ຍ ຈັກເຮັດຫຍັງກະດອດ ໃຫ້ມັນຄວນຄັກແນ່ ນີ້ເອີ້ນວ່າຄິດປຸງແຕ່ງ. ອັນນີ້ເຫັນຢູ່ ບໍ່ຄິດຫຍັງເລີຍ ໄດ້ກິ່ນຢູ່ ບໍ່ຄິດຫຍັງເລີຍ. ເນຍນາ ນີ້ເອົາໂຕນີ້ມາລະຕົວເອງ ເຂົ້າໃຈບໍ່ລະ? ມາທົດສອບຕົວເອງ ມັນເປັນຈັ່ງຊັ້ນ. ນັ້ນລະ ຈັ່ງວ່າບອກເນັ້ນຈີ້ ຈີ້ຕົວເອງ ບອກແນວທາງ ບອກ ຢ້ານພວກເຈົ້າບໍ່ຮູ້ຈັກວ່າວິທີວັດຕົວເອງນີ້ວັດແບບໃດນະ. ບໍ່ແມ່ນໄປເອົາຜູ້ອື່ນມາວັດຕົວເອງ ວັດຕົວເອງ ວັດຄວາມຄິດຕົວເອງນັ້ນແຫຼະ. ນັ້ນແຫຼະ ຈັ່ງວ່າບອກເນັ້ນຢ້ຳ ເຈາະລົງໄປເລີຍ. ເຮົາບໍ່ຢາກໄດ້ຫຍັງ ບໍ່ຢາກເປັນຫຍັງຢ່າງດຽວ ມີກິດດຽວ ຄືວ່າໜ່ຽວລັງພະນິບພານເປັນອາລົມ ແລ້ວກໍຖິ້ມພະນິບພານ ເຂົ້າໃຈບໍ່? ຮຽກວ່າລັງພະນິບພານເປັນອາລົມ ຊາດນີ້ຊິເປັນຊາດສຸດທ້າຍ ວ່າໄປ ຕັ້ງໄວ້ ຕັ້ງໄວ້ແລ້ວຖິ້ມ ເຂົ້າໃຈບໍ່ລະ? ຈັ່ງຊັ້ນ ເກີດເປັນຫຍັງກໍທຸກມັນຄືເກົ່ານັ້ນລະ ພວກເຈົ້າເອີຍ. ການຢູ່ກັບຕົນເອງ ໂດຍອາໄສລົມຫາຍໃຈ, ການຢູ່ກັບຕົນເອງ ໂດຍຮູ້ຄວາມຮູ້ສຶກຂອງເຈົ້າຂອງເອງ, ຢູ່ກັບຕົນເອງ ໂດຍເຝົ້າສັງເກດຄວາມຄິດເຈົ້າຂອງເອງ, ມັນບໍ່ໜີອອກໄປທາງອື່ນ, ກໍເລີຍເອີ້ນວ່າເຫັນສະພາວະທຳໃນຄວາມເປັນຈິງ. ຈິງກໍຈິງເຈົ້າຂອງເດ້, ບໍ່ແມ່ນຈິງຜູ້ອື່ນເດ້. ແລະເຮົາລອງປຽບທຽບເບິ່ງ, ຖ້າເຮົາຢູ່ກັບຜູ້ອື່ນ ຄືການໃຊ້ຄວາມເຫັນ ຄິດໄປຫາຄົນນັ້ນຄົນນີ້, ບຸກຄົນ ສັດ ສິ່ງຂອງ, ເຮົາຄິດໄປແຕ່ຢູ່ກັບຜູ້ອື່ນ ກັບເຮົາຢູ່ກັບຕົວເອງ, ທຽບເບິ່ງເດີ້. ອັນໃດມັນສຸກສະຫງົບ ສະຫງົບສຸກ, ອັນໃດມັນທຸກກວ່າກັນ, ທຽບເອົາເອງຕົວະ. ຖ້າເຮົາຢູ່ສະເພາະລົມຫາຍໃຈຕົວເອງເນຍ ມັນຊິເອົາຄວາມກັງວົນເລ່າຮ້ອນມາຈາກໃສ? ແມ່ນປຸງແຕ່ງ ມັນກໍປຸງແຕ່ງໃນເຈົ້າຂອງເອງເດ້. ປຸງແຕ່ງເລື່ອງໃດ? ປຸງແຕ່ງເລື່ອງລົມເຂົ້າລົມອອກ, ປຸງແຕ່ງເລື່ອງຄາວດຽວຄວາມຄິດ ກູກໍໄປຫາຜູ້ນັ້ນນໍ ໄປຫາຜູ້ນີ້ນໍ ດຽວກໍຮັກຜູ້ນັ້ນ ດຽວກໍຊັງຜູ້ນີ້ນໍ ນັ້ນ. ສະນັ້ນມັນຊິປຸງແຕ່ງໃນກາຍຂອງເຈົ້າຂອງເອງ, ມັນກໍບໍ່ໜີໄປສ້າງພົບເດ້. ນັ້ນແຫຼະ ການຢູ່ກັບຕົວເອງ ກັບການຄິດເຖິງຜູ້ອື່ນ ອັນໃດມັນເປັນສຸກເປັນທຸກກວ່າກັນ ທຽບເອົາຕົວະ. ນັ້ນແຫຼະ ການຄິດເຖິງວັດຖຸສິ່ງຂອງຈັ່ງຊີ້ ກັບການຄິດເຖິງລົມເຈົ້າຂອງຈັ່ງຊີ້ ກໍທຽບເອົາຫຼາຍໆຢ່າງຕົວະ. ນີ້ແຫຼະ ເພິ່ນຈຶ່ງບອກວ່າ ຖ້າເຮົາຍັງຢູ່ໃນຖານທັງສີ່ ກາຍ ເວທະນາ ຈິດ ທຳ ໃນໂຕຂອງເຮົາເອງ ສຸກແລະທຸກເກີດຂຶ້ນບໍ່ໄດ້, ພົບເກີດຂຶ້ນບໍ່ໄດ້. ຖ້າເຮົາຢູ່ໃນຫັ້ນ ເຮົາຢູ່ໃນລົມຫາຍໃຈເຮົານີ້ແຫຼະ ພົບເກີດຂຶ້ນບໍ່ໄດ້ ເພາະວ່າມັນບໍ່ມີໝ່ອງຕັ້ງ. ຄວາມຄິດຂອງເຮົາ ຈິດຂອງເຮົາ ມະໂນຂອງເຮົາ ບໍ່ໄປຕິດ ບໍ່ໄປຍຶດກັບບຸກຄົນ ສັດ ສິ່ງຂອງ ມັນເລີຍບໍ່ມີໝ່ອງຕັ້ງ. ເມື່ອມັນບໍ່ມີໝ່ອງຕັ້ງ ມັນເລີຍບໍ່ໄປປຸງແຕ່ງໃນຄວາມພໍໃຈ ແລະ ບໍ່ພໍໃຈກັບຜູ້ອື່ນໄດ້, ພົບມັນເລີຍເກີດບໍ່ໄດ້. ເພິ່ນບອກວ່າໃຫ້ເຮົານີ້ຢູ່ກັບລົມຫາຍໃຈຕົວເອງນັ້ນແຫຼະ. ແມ່ນຊິປຸງກໍປຸງໃນລົມນີ້ແຫຼະ, ລົມເຂົ້າຍາວອອກຍາວສັ້ນໝັ້ງ, ຫາຍໃຈອຶດອັດຕີບຕັນໝັ້ງ, ຮ່າງກາຍໂຍກໝັ້ງ, ຂົນລຸກໝັ້ງ, ນີ້ເຫັນບໍ່? ກາຍເວທະນາຂຶ້ນມາແລ້ວນີ້. ກາຍເວທະນາ ຈິດກໍຄືຄວາມຄິດຂອງເຈົ້າຂອງເອງ ຄວບຄຸມກາຍ ຄວບຄຸມເວທະນາຢູ່ໃນນີ້. ແລ້ວກໍຊິເຫັນສະພາວະທັງຫຼາຍທີ່ມັນປ່ຽນແປງ ເປັນຂອງບໍ່ຄົງທີ່ ເຫັນບໍ່? ຄວາມຄິດນີ້ກໍບໍ່ຄົງທີ່, ຄວາມຮູ້ສຶກນີ້ກໍບໍ່ຄົງທີ່, ເປັນອະນິດຈັງຫັ້ນແຫຼະ. ກໍຂອງທີ່ ມັນກໍປ່ຽນໄປເລື້ອຍໆຂອງມັນເນາະ. ທີ່ພວກເຮົານັ້ນເປັນທຸກ ເພາະວ່າພວກເຮົາຢາກໃຫ້ມັນຄົງທີ່ ບໍ່ຢາກໃຫ້ມັນເປັນແນວອື່ນ. ແລະຈຶ່ງບອກວ່າ ຈິດ ກາຍ ເວທະນາ ທຳ ມັນອັນດຽວກັນນັ້ນແຫຼະ. ຈິງໆຫັ້ນນະ ມັນເປັນຂອງດຽວກັນ. ເຮົາຈະເອົາຕົວໃດຕົວໜຶ່ງຂຶ້ນກ່ອນໄດ້ທັງເບິດນັ້ນແຫຼະ. ກໍເລີຍບອກວ່າ ທຸກຄົນຢ່າໜີຈາກຖານຂອງຕົວເອງເດີ. ຖານທີ່ຕັ້ງແຫ່ງການກະທຳເປັນການຢຸດກຳທັງເບິດທັງສິ້ນ ຄືລົມຫາຍໃຈ. ກຳກໍຄືຈິດເຈດຕະນາໃນການຄິດ. ບາດນີ້ເຮົາຊິຢຸດການກະທຳທາງໃຈ ກໍເລີຍເອົາມາໄວ້ລົມຫາຍໃຈນັ້ນແຫຼະ. ຄິດທຽບເອົາເອງ ລະຫວ່າງເຮົາຄິດເຖິງຜູ້ອື່ນກັບຄິດເຖິງລົມເຈົ້າຂອງ ອັນໃດສຸກ ອັນໃດທຸກກວ່າກັນ ອັນໃດມັນສະຫງົບກວ່າກັນ. ນີ້ແຫຼະ ກໍຄິດທຽບເອົາເອງ. ຖ້າມັນເຫັນເຫດຜົນຂອງມັນແລ້ວກໍພະຍາຍາມຢູ່ກັບຕົວເອງໃຫ້ມາກ. ນີ້ແຫຼະ ອັນທີ່ພະພຸດທະເຈົ້າສອນມາກທີ່ສຸດກໍກາຍກັບໃຈ ຮູບກັບນາມກໍອັນດຽວກັນ ກາຍ ເວທະນາ ຈິດ ທຳກໍອັນດຽວກັນ. ນີ້ຢູ່ແຄ່ນີ້ ເພິ່ນບໍ່ໄດ້ສອນຢ່າງອື່ນມາກດອກ. ຂັນຫ້າ ພວກເຮົາທຸກເພາະວ່າມາຍຶດຮູບຮ່າງກາຍຂອງເຈົ້າຂອງເອງ ມາຍຶດຄວາມຮູ້ສຶກ ມາຍຶດຄວາມຄິດ ມາຍຶດອັນຫຍັງທີ່ໃຫ້ມັນໄດ້ດັ່ງໃຈຕົວເອງ ມັນກໍເລີຍທຸກ. ມັນເລີຍວຽນວ່າຍຕາຍເກີດຈັ່ງຊີ້ລະ. ມັນຍຶດກັບຄວາມບໍ່ທ່ຽງແທ້ແນ່ນອນ ຄວາມບໍ່ຕັ້ງຢູ່ ຄວາມປ່ຽນແປງ ຄວາມບໍ່ຄົງທີ່ ມັນມາຍຶດຕົວນີ້ ຢາກໃຫ້ມັນຄົງທີ່ ມັນກໍເລີຍທຸກ. ນັ້ນແຫຼະ ອະນິດຈັງກໍເລີຍ ອະນິດຈັງກັບອະນັດຕາ ມັນເປັນອັນດຽວກັນເດ້. ເກີດດັບສະເໝີກັນນັ້ນແຫຼະ ພຽງແຕ່ວ່າເຮົາບໍ່ທັນມັນ ມັນເລັວ. ທຸກເພາະວ່າເຮົາຍຶດນັ້ນແຫຼະ ເອີ້ນອະນິດຈັງ ທຸກຂັງ ອະນັດຕາ. ຖ້າບໍ່ຍຶດ ມັນຈະເອົາທຸກມາຈາກໃສ? ມັນກໍເຫຼືອແຕ່ສະພາບອັນໜຶ່ງ ຄືເຮົາບໍ່ຍຶດກາຍນີ້ນະ ມັນຮ້ອນ ກໍໄປຫາເຮັດໃຫ້ມັນເຢັນ ມັນຫິວກໍຫາໃຫ້ມັນກິນ ແນ່ ມັນກໍດັບແລ້ວເດ້. ຊິໄປຮ້ອນແມ່ມັນແທ້ ພຸ້ນ ໄປໂທດດວງອາທິດ ໄປໂທດຫຼາຍໆຢ່າງໃນສິ່ງແວດລ້ອມເດ້. ມັນໄປໂທດຜູ້ອື່ນເດ້ ມັນເລີຍບໍ່ໄດ້ເຫັນ ສູນກວ່າເກົ່າ ຮ້ອນກວ່າເກົ່າອີກ ຮ້ອນທັງນອກ ຮ້ອນທັງໃນ. ຮ້ອນນອກກໍຄືຮ້ອນກາຍດວງອາທິດ ກໍຮ້ອນເພາະດວງອາທິດ. ຮ້ອນໃຈກໍຄືຢາກໄປຂ້າດວງອາທິດຖິ້ມ ເຫັນບໍ່ລະ? ຈັ່ງຊັ້ນຕົວະ. ຖ້າຄົນຮູ້ ເຮົາບໍ່ຍຶດຮ່າງກາຍຂອງເຮົາເອງ ມັນຮູ້ຈັກຢູ່ແລ້ວນີ້ ເຂົ້າຮົ່ມກໍເຊົາດອກ ແນ່ ກິນນ້ຳເຢັນໝັ້ງ ຢູ່ກັບພັດລົມໝັ້ງ ມີຫ້ອງແອກໍຢູ່ຫ້ອງແອໝັ້ງ. ນີ້ເດ້ ປັບໃຊ້ກັບມັນງ່າຍໆ ນີ້ເດ້ ມັນບໍ່ໄດ້ຍາກເດ້. ມັນຮ້ອນ ມັນໜາວກໍຄືກັນ ມັນຫິວກໍຫາກິນຕົວະ. ປວດທ້ອງປວດຍ່ຽວກໍໄປຍ່ຽວອອກ ມັນກໍເຊົາເດ້ລະ ແມ່ນບໍ່ຊັ້ນ? ໄປອົດໄປກັ້ນຢູ່ຫັ້ນ ປວດຫົວກໍຫາຢາມາກິນ ປວດແຂ້ວກໍໄປຖອນຖິ້ມ. ຈັ່ງຊິໄປເອົາ ໂອ້ຍ ໂອ້ຍ ອີ່ຫຍັງປວດແມ່ມັນແທ້ ແຕ່ຂອງຍຶດມັນກໍປວດຕົວະ ໄປຖອນຖິ້ມ ຍັງວ່າມັນບໍ່ແມ່ນຂອງເຈົ້າຂອງ. ຂອງງ່າຍໆ ໜຶ່ງເດ້ ນີ້ແໝ ບໍ່ຍຶດໃນກາຍແໝ. ເພາະທຸກຢ່າງມັນເນື່ອງຈາກກາຍ. ເວທະນາ ສັນຍາ ສັງຂານ ວິນຍານ ກໍຄືຄວາມຮູ້ສຶກນີ້ແຫຼະ ແມ່ນຕົວໃດ ພໍໃຈກັບບໍ່ພໍໃຈນີ້ແຫຼະ ພໍໃຈກັບບໍ່ພໍໃຈໃນອາລົມ. ທີ່ຈິງ ຖ້າເຮົາຮູ້ເທົ່າທັນຫຍັງມັນແລ້ວ ມັນເກີດບໍ່ໄດ້ດອກ ອາລົມຄວາມຮູ້ສຶກໃນຄວາມພໍໃຈ ແລະ ບໍ່ພໍໃຈຫັ້ນນະ. ກໍໄປທຽບເອົາເອງ ຍຶດຕິດກັບສິ່ງໃດກໍທຸກກັບສິ່ງນັ້ນ ໄປເກີດກັບສິ່ງນັ້ນຊັ້ນນາ. ເຮັດໄປ ທີ່ຫຼາຍໆຄົນທີ່ເຂົ້າມາຢາກບວດນຳຈັ່ງຊີ້ ຄືບອກໃຫ້ທ່ອງ ໃຫ້ພາກັນທ່ອງເອົາຄຳຂວັນນາກ ຄຳຂໍບວດ ໃຫ້ມັນໄດ້ເອງເດີ. ແລ້ວກໍເຝົ້າ ຖ້າຜູ້ໃດໄດ້ແລ້ວ ຍັງລໍໝູ່ຢູ່ຈັ່ງຊີ້ ກໍທ່ອງອັນອື່ນຕໍ່ຕົວະ. ພຸ້ນ ພິຈາລະນາອາຫານ ພິຈາລະນາຜ້າຈີວອນ ພິຈາລະນາທີ່ຢູ່ອາໄສຈັ່ງຊີ້ ປະຕິສັງຂະໂຍ ທັງສີ່ນັ້ນແຫຼະ. ພິຈາລະນາຕົວນັ້ນ ຫຼືຜູ້ຖືບວດພະຈັ່ງຊີ້ ກະທ່ອງເອົາພວກຄຳສະແດງອາບັດນັ້ນແຫຼະ ຄຳພິນທຸຜ້າ ອະທິຖານໃສ່ຜ້າ ຈັ່ງຊີ້ ທ່ອງຖ້າໝູ່ໄປຈັ່ງຊັ້ນແຫຼະ. ນີ້ແຫຼະ ຈັ່ງວ່າມັນມີອີກຫຼາຍໆຢ່າງ ອັນເປັນເຄື່ອງຢູ່ຂອງໝູ່ພິກສຸນັກບວດ ຄືເຮົາບອກ ບໍ່ແມ່ນມານັ່ງຄິດເອົາວ່າບວດເຂົ້າມາແລ້ວເຈົ້າຂອງຊິວິເສດເລີຍ ໄດ້ບຸນເລີຍ ບັນລຸເລີຍ ບໍ່ແມ່ນເດ້. ຫາເຄື່ອງຢູ່ໃຫ້ເຈົ້າຂອງເອງ ຢ່າໃຫ້ມັນຟຸ້ງຊ່ານ. ຄືຖາມແຕ່ລະອົງ ແຕ່ລະອົງ ຍະຖາໄດ້ຫຼືຍັງ ສັບພີໄດ້ຫຼືຍັງ. ຢ່າໄປເວົ້າແຕ່ເລື່ອງຫູທິບຕາທິບອະລະຫັນຫຼາຍ ມັນທັນໄດ້ສ້ຽວຫຍັງເລີຍເດ້ ອັນຈັ່ງຊັ້ນ. ນັ້ນແຫຼະ ໃຫ້ເອົາສິ່ງທີ່ຮັກສາຕົວເອງກ່ອນ. ພິກສຸນັກບວດທັງຫຼາຍເຂົ້າມາແລ້ວຕ້ອງສຶກສາພະວິໄນ. ພະວິໄນເປັນເຄື່ອງຮັກສານັກບວດ. ເມື່ອເຮົາຮັກສາພະວິໄນໄດ້ແລ້ວ ສະມາທິຈິດມັນກໍຕັ້ງໝັ້ນ ເພາະວ່າເຮົາບໍ່ໄດ້ກັງວົນ ຮູ້ຈັກບໍ່ລະ? ໃນຄວາມຕັ້ງໃຈຂອງເຮົາຢູ່ແລ້ວ ສະມາທິກໍເກີດງ່າຍ ປັນຍາກໍເກີດງ່າຍ. ຖ້າເຮົາຮັກສາເບື້ອງຕົ້ນໄດ້ແລ້ວ ລະຫວ່າງທ່າມກາງກັບທີ່ສຸດ ມັນກໍເຫັນງ່າຍໆດອກ. ອັນໃດແນະ ອັນໃດບອກ ຈັ່ງຊີ້ ກໍເຮັດຕາມໂລດ. ຢ່າຂັດ ຢ່າຂືນ ຢ່າຢາກຖຽງເຖາະ ຫຍັງກໍເລີຍ. ຈັ່ງບອກຫຼາຍໆຢ່າງທີ່ເຮົາບໍ່ທັນໄດ້ເຂົ້າໃຈ ທຳຄວາມເຂົ້າໃຈ. ທີ່ຈິງເຮົາບໍ່ຕ້ອງໄປອີ່ຫຍັງອີກກໍໄດ້. ເອົ້າ ຕອນນີ້ເຮົາບໍ່ຮູ້ຈັກຫຍັງ ເຮົາຊິຮຽນຮູ້ ເຮົາຊິສຶກສາດ້ວຍຕົວເອງ. ພະໄຕປິດົກມີຢູ່ແລ້ວ ອ່ານເອົາໃນຫັ້ນເລີຍ ຄົບເບິດທຸກຢ່າງ. ເພາະບວດມາຈາກພະໄຕປິດົກເບິດລະ ໃຜກໍດີ. ມັນມີຄົບສົມບູນແລ້ວ ບໍ່ຕ້ອງໄປຖາມໃຜອີກກໍໄດ້. ຕັ້ງໃຈຟັກໃຝ່ເອົາສະເພາະຕົວເອງນີ້ແໝ ມັນກໍຮູ້ເຂົ້າໄປໃນຫັ້ນເອງນັ້ນແຫຼະ. ບາດນີ້ມັນກໍມາແຍກອອກໃນຕົວເອງເດ້. ແຍກ ໂອ້ ອັນນີ້ເປັນອັນນີ້ ອັນນີ້ເປັນນີ້ ທີ່ທຳຄວາມເຂົ້າໃຈ ທຳຄວາມເຫັນຂອງເຈົ້າຂອງເອງພີ້ເດ້. ທຳຄວາມເຫັນເປັນສຳມາທິດຖິຂອງເຈົ້າຂອງເອງຫັ້ນແຫຼະ. ອັນນີ້ຜິດ ອັນນີ້ຖືກ ອັນນີ້ເປັນແບບນີ້ ອັນນີ້ເປັນແບບນີ້ ມັນກໍເຂົ້າໄປຮູ້ໃນຫັ້ນແຫຼະ. ຈັ່ງວ່າບອກໄດ້ກໍເຮັດໂລດ ມັນເປັນເຄື່ອງຢູ່ຂອງເຈົ້າຂອງເອງ. ສຶກສາພະວິໄນ ສຶກສາພະໄຕປິດົກ ວິສຸດທິມັກ ຈັ່ງຊີ້ ເຮົາກໍມີໃຫ້ຢູ່ແລ້ວ. ອະລິຍະວິໄນກໍມີໃຫ້ຢູ່ແລ້ວ. ນັ້ນແຫຼະ ຖ້ານັກບວດບໍ່ສຶກສາພະວິໄນແລ້ວ ຊິສຶກສາຫຍັງກ່ອນ? ເຈົ້າຂອງບໍ່ທັນໄດ້ເປັນ ກໍຄືເອົາເຄື່ອງປ້ອງກັນຕົວເອງກ່ອນ. ມັນເປັນເຄື່ອງປ້ອງກັນຕົນເອງເດ້ນັ້ນ ພະວິໄນນັ້ນນະ. ທຳມະດາແລ້ວ ຄືຈັ່ງພວກເຂົາເຈົ້າໄປພາວະນາໃນປ່າຫັ້ນ ຖ້າພະວິໄນບໍ່ດີນັ້ນ ມັນມີແນວເປັນເດ້ ມັນຍັງເປັນໃນຫັ້ນແຫຼະ. ລຸກຂະເທວະດາ ພູມເທວະດາ ເຂົາບໍ່ພໍໃຈ ເຂົາໄລ່ໜີກໍມີ. ແຕ່ຜູ້ເຂົາພໍໃຈ ເຂົາຊ່ອຍພາວະນາກໍມີ. ຈັ່ງຊັ້ນແຫຼະ ຫຼາຍໆຢ່າງທີ່ເຮົາບໍ່ທັນເຂົ້າໃຈ. ຄືບາງຄົນທີ່ເຂົ້າມາຢູ່ໃນນີ້ຄືກັນ ບາງທີເຮົາກໍໄລ່ໜີ ວ່າເຮົາໃຈຮ້າຍນັ້ນ ກໍແລ້ວແຕ່ຊິຄິດ. ທີ່ຈິງນັ້ນ ຄວາມເມດຕາບາງຢ່າງກໍຈຳເປັນຕ້ອງຂັບອອກເດ້ ເພາະວ່າຢູ່ໄປກວ່ານີ້ມັນຊິທຳບາບກວ່ານີ້. ບາບຕົວມັນເອງແຫຼະ ຜູ້ອື່ນບໍ່ປານໃດດອກ ແຕ່ວ່າມັນຊິພລອຍດຶງຜູ້ອື່ນເຂົ້າມາ. ຮຽກວ່າຫາບຸກຄົນທີ່ສົມຮູ້ຮ່ວມຄິດກັນເຂົ້າມາ ຄືເທວະທັດ ເສຍເວລາມາກຢູ່ເດີ. ເຫັນບໍ່ ເທວະທັດມັນໄປຊັກຈູງຜູ້ນັ້ນຜູ້ນີ້ ທຳສັງຄະເພດ ມັນກໍຕົວມັນເອງຜູ້ດຽວຫັ້ນລະ ເປັນຜູ້ອື່ນກໍເລີຍເປັນຜູ້ພລອຍເສຍເວລາໄປດ້ວຍ ເຫັນບໍ່? ນັ້ນແຫຼະ ຖ້າຊິເປັນອັນຕະລາຍເສຍຫາຍແກ່ໝູ່ຄະນະໝູ່ພວກ ເຮົາກໍໃຫ້ໄປ ເຮົາບໍ່ໄດ້ໃຫ້ຢູ່ເດ້. ແຕ່ວ່າໃຫ້ໂອກາດ ບອກແລ້ວບອກອີກ ສອງເທື່ອສາມເທື່ອເດ້. ນັ້ນແຫຼະ ຈັ່ງບອກວ່າຄວາມເມດຕານ່ະ ຄືຄວາມຂັບອອກ ໄລ່ອອກໜີ ບໍ່ໃຫ້ຢູ່ ບໍ່ແມ່ນຊັງ. ຮັກລະອັນນັ້ນ ຮູ້ຈັກບໍ່? ເມດຕາລະອັນນັ້ນ ຈັ່ງໃຫ້ໜີ. ຖ້າຢູ່ກວ່ານີ້ ມຶງຊິໜັກກວ່ານີ້ອີກ. ໃຫ້ໄປຊະ ນັ້ນ. ເຖິງວ່າຫຼາຍໆຄົນທີ່ວ່າ ພະຫຍັງຄືຮ້າຍແທ້ກໍມີ. ເພິ່ນເມດຕາເດ້ ເພິ່ນຈັ່ງຮ້າຍ. ອັນບໍ່ເວົ້ານຳນີ້ຕິ ຮູ້ຈັກບໍ່ລະ? ອັນບໍ່ເວົ້ານຳເລີຍນີ້ ບອກຜູ້ອື່ນໄປໃຫ້ມັນໜີຊ້ຳ ພຸ້ນນະ. ອັນນີ້ເດ້ມັນອັນຕະລາຍ ຮູ້ຈັກບໍ່ລະ? ອັນນີ້ເພິ່ນບໍ່ຢາກໄປແປດເປື້ອນເລີຍ. ເພາະຫຍັງ? ຢ່າງຄືຫຼວງປູ່ນ້ອຍ ຫຼວງປູ່ນ້ອຍຫ້ວຍນ້ຳລິນນີ້ ເວລາບາງທີພະມາຫາເພິ່ນຈັ່ງຊີ້ ເພິ່ນບໍ່ເວົ້ານຳເລີຍນີ້ ເພິ່ນໄລ່ໜີເລີຍນີ້. ມັນຂັດง้າງມາແຕ່ທີແລກແລ້ວກໍມີເດ້. ນັ້ນແຫຼະຄືຄວາມເມດຕາ ຮູ້ຈັກບໍ່? ຍິ່ງໄປເວົ້າກັບມັນ ຍິ່ງໄປເວົ້ານີ້ ໄປເວົ້ານີ້ ຮັ່ງຊິເພີ່ມຄວາມອາຄາດແຄ້ນ ຮັ່ງຊິເພີ່ມປະຕິຄະມາກຍິ່ງກວ່າເກົ່າ. ເພິ່ນລະ ໜີ ໜີອອກໄປ ອອກໄປ ນັ້ນນະ. ບໍ່ແມ່ນເພິ່ນຊັງເດ້ນັ້ນນະ ເພິ່ນຮັກ. ເພິ່ນມີຄວາມເມດຕາເດ້ນັ້ນນະ. ຍິ່ງເຂົ້າໄປເວົ້ານຳ ຍິ່ງໄປໃກ້ໆ ຍິ່ງປະໝາດເພິ່ນ ຍິ່ງອັນນັ້ນອັນນີ້ກັບເພິ່ນ ເພິ່ນໄລ່ໂລດເດ້. ມັນບໍ່ແມ່ນຊັງເດ້ນັ້ນ ມັນບໍ່ແມ່ນອາລົມແບບລັງກຽດເດ້. ນັ້ນແຫຼະ ອາລົມເມດຕາ ເຮົາຄາດບໍ່ເຖິງກັບເພິ່ນດອກ. ເຖິງບອກວ່າແຕ່ລະຄົນນັ້ນ ຄືຕ້ອງໂງ່ເຂົ້າໄປແໝ ຍອມເຂົ້າໄປແໝ. ແລ້ວອີກຢ່າງໜຶ່ງ ຜູ້ທີ່ຊິເຂົ້າໄປນັ້ນນະ ນະ ຊິບອກໃຫ້ ຍອມອົດຍອມທົນຕົວະ ຄຳຕີຄຳດ່າ ຄຳສັບຄຳໂຂກຕ່າງໆນັ້ນ ນັ້ນແຫຼະວິຊາ. ບໍ່ແມ່ນວ່າໄປຮອດຊິໃຫ້ເພິ່ນຍ້ອງເອົາຈັ່ງຊັ້ນຊີ້ ໂອ້ຍ ເຈົ້າດີເນາະ ຈັ່ງຊັ້ນຈັ່ງຊີ້ ບໍ່ແມ່ນ. ອັນນັ້ນຢາພິດ ຈັກວ່າ ຄຳສັນລະເສີນເປັນຢາພິດເດີ. ນັ້ນແຫຼະ ເປັນຈັ່ງຊັ້ນ. ຄຳດ່າ ຄຳກ່າວ ຄຳດ່າກະແທກ ຫຼືຄຳບັງຄັບອີ່ຫຍັງບາງຢ່າງທີ່ໃຫ້ມັນເປັນໄປໃນທາງທີ່ຢາກໃຫ້ເຈົ້າຂອງຮູ້ນັ້ນ ນີ້ຕ່າງຫາກ. ອົດທົນແດ່ກັບຄຳບອກຄຳສອນນັ້ນ. ເຂົ້າໄປມັນຖືກ ເຂົ້າໄປມັນເປັນນັ້ນຕົວະ. ເວົ້າອີ່ຫຍັງໜ້ອຍໆຄຽດໂລດ. ເບິ່ງດູນັ້ນ ຊິເອົາຫຍັງໄປສອນໄດ້? ນັ້ນແຫຼະເພິ່ນຈຶ່ງໄລ່ໜີ ຮູ້ຈັກບໍ່? ເວົ້າໜ້ອຍໆຄຽດໂລດ. ເບິ່ງດູນັ້ນນະ. ນັ້ນແຫຼະ ຈື່ໄວ້ແດ່ ພວກຊິເຂົ້າໄປຫາເພິ່ນ. ໄດ້ບອກປານນັ້ນເນາະ. ໂອ້ຍ ບໍ່ມີປັນຍາຄັກແນ່ເນາະ ຕາສິນ. ໄປກັບຕາສິນນີ້ປອດໄພເດ້ເນາະ ຮູ້ຈັກບໍ່ລະ? ຜູ້ໃດໄປກັບຕາສິນປອດໄພ ຮູ້ຈັກບໍ່? ມັນບໍລິສຸດພາຍໃນ ພາຍໃນແລ້ວມັນບໍ່ຄິດທຳລາຍບຽດບຽນຜູ້ໃດຜູ້ໜຶ່ງ ເສຍຊີວິດຊັບສິນ ມັນກໍປອດໄພທັງຕົວະ. ເອີ້ນວ່າໄປກັບຕາສິນ. ຕາສິນອີ່ຫຼີກໍປອດໄພເດ້. ຕາສິນອີ່ຫຼີກໍໄດ້ ເວລາລາວຂັບລົດໃຫ້ ປັນຍາປະສາດລາວວ່ອງໄວຢູ່ ເຖິງລາວຊິຫູໜວກກໍຊ່າງດອກອັນນັ້ນ. ແລະຄົນທີ່ເຂົ້າໄປສຶກສານຳພໍ່ແມ່ຄູອາຈານນະ ຮູ້ຈັກອົດ ຮູ້ຈັກທົນແດ່. ເຈົ້າຂອງບໍ່ຮູ້ ເຈົ້າຂອງບໍ່ທັນໄດ້ລະເປັນເດ້ນັ້ນນະ ຈັ່ງສູນນັ້ນ ຮູ້ຈັກບໍ່ດຽວນີ້? ຖ້າລະເປັນແລ້ວມັນບໍ່ໄດ້ສະແຫວງຫາຜູ້ອື່ນໃດອີກດອກ ມັນຢູ່ໃນຕົວເອງ. ກໍໃນເມື່ອຕົວເອງບໍ່ທັນໄດ້ເປັນນັ້ນແຫຼະ ເພິ່ນເວົ້າຫຍັງຄືປັບ ຜິດຫູ ສູນ ຄຽດ ແມ່ນບໍ່? ລະຫຼືຍັງລະ? ບໍ່ທັນໄດ້ລະເດ້ນະ ບໍ່ທັນໄດ້ຮູ້ໂຕຊ້ຳເດ້ນັ້ນນະ. ນັ້ນແຫຼະທີ່ເພິ່ນໄລ່ໜີ ມັນດີແລ້ວຕົວນັ້ນ. ໄປຢູ່ນຳເພິ່ນດົນປານໃດ ເພິ່ນໄປເວົ້ານຳເທົ່າໃດ ບາບໜັກເຂົ້າ ໜັກເຂົ້າ ໜັກເຂົ້າ ນັ້ນແຫຼະ ເພິ່ນເລີຍໄລ່ໜີ. ຈັ່ງຊັ້ນກໍມີ. ບາງຄົນຢູ່ມາໃນຊົ່ວໄລຍະໜຶ່ງ ຂັບອອກໄປ ຊິສ້າງຄວາມເສຍຫາຍຕໍ່ໝູ່ຄະນະ ດຶງໝູ່ພວກເຂົ້າໄປເປັນພັກເປັນພວກ. ອ້າວ ນີ້ມັນບໍ່ໄດ້ວ່າມັນຊິລະກິເລດເຈົ້າຂອງເດ້. ພຸດທະເຈົ້າເພິ່ນສອນໃຫ້ລະອາລົມເຈົ້າຂອງນີ້ເດ້ ລະຄວາມເຫັນເຈົ້າຂອງເອງນີ້ແຫຼະ ລະຄວາມຄິດເຈົ້າຂອງເອງນີ້ແຫຼະ ໃນຄວາມຜິດ ໃນຄວາມຖືກ ໃນຄວາມພໍໃຈ ແລະ ຄວາມບໍ່ພໍໃຈນີ້ໜຶ່ງເດ້. ຖ້າຢູ່ໃຜຢູ່ມັນ ຢູ່ແຕ່ເຈົ້າຂອງ ມັນບໍ່ໄດ້ສອນຍາກດອກ. ຄືເຮົາມາໃນສາລານີ້ແຫຼະ ມານີ້ປຶບ ຜູ້ບໍ່ມີໜ້າທີ່ໃນການຖວາຍປະເຄນອາຫານ ຜູ້ບໍ່ມີໜ້າທີ່ໃນການສົ່ງຕໍ່ ກໍນັ່ງເບິ່ງຫູດັງເຈົ້າຂອງຕົວະ ທຸສຸທຸຊິຢູ່ໃຜມັນໂລດ. ບໍ່ຕ້ອງໄປງວກພຸ້ນງວກພີ້ ອັນນັ້ນອັນນີ້ ປິງໆປັງໆ ສຽງລົດມາກໍງວກພຸ້ນງວກພີ້ ຈັ່ງຊີ້. ນີ້ແຫຼະ ຖ້າຮ້າຍກໍວ່າຮ້າຍ ແມ່ນບໍ່ລະ? ກໍຮ້າຍຕົວະ ເຈົ້າຂອງບໍ່ຮູ້ຈັກ. ເພິ່ນມາໃຫ້ເບິ່ງເຈົ້າຂອງເດ້ ບໍ່ໄດ້ໄປເບິ່ງຜູ້ອື່ນ. ມັນໃຜມາສູນັ້ນ ບໍ່ແມ່ນແບບນັ້ນ. ໂທລະສັບກໍຄືກັນ ແຕ່ມັນໂຕໃຫຍ່ຄືຫຍັງເດ້ ກະລຸນາປິດສຽງນະ. ໃຄຕົວະກໍບໍ່ວ່າກະລຸນາເອົາຖິ້ມດ້ວຍນະເນາະ ໃຫ້ປິດສຽງຊື່ໆ ມັນຊິໂພດປານນັ້ນດອກ. ຈັ່ງຊັ້ນຕົວະ ປິດສຽງແດ່ ຕາມີແດ່ ຈະທຳທ່າແກ້ງບໍ່ເຫັນເດ້ ຕາບອດເດ້. ບອດຈິງເດ້ ຊິບອກໃຫ້ ບອດໃນໆເລີຍພຸ້ນລະ. ແລະໃຫ້ອົດທົນກັບຄຳບອກຄຳສອນຕົວະ. ສ່ວນມາກບໍ່ອົດບໍ່ທົນ ຊິເອົາອາລົມເຈົ້າຂອງເປັນໃຫຍ່ ເຂົ້າໃຈວ່າເຈົ້າຂອງຮູ້ ເພິ່ນບອກຫຍັງບໍ່ໄດ້ນະ. ນີ້ອາລົມມັນບໍ່ພໍໃຈ ແລະຈຶ່ງບອກວ່າແຕ່ລະຄົນເຮົາໃຫ້ແນວທາງໄວ້ແລ້ວ ຢູ່ກັບຕົວເອງ ຢູ່ກັບລົມຫາຍໃຈຕົວເອງ ຢູ່ກັບຄວາມຮູ້ສຶກຕົວເອງ ຢູ່ກັບຄວາມຄິດຂອງເຈົ້າຂອງເອງ. ກາຍເວທະນາຈິດ ແລ້ວມັນກໍເຫັນຄວາມປ່ຽນແປງອະນິດຈັງທຸກຂັງອະນັດຕາໃນຕົວເອງດອກ. ຖ້າຢູ່ໃຜຢູ່ມັນຈັ່ງຊີ້ ມັນບໍ່ໄດ້ສອນຍາກເດ້. ຕ່າງຝ່າຍຕ່າງເບິ່ງຕົວເອງ ບໍ່ຄ່ອຍໄປຈອບໄປຕຳໜິໃຜນະ. ພວກເຂົ້າຫາຄູບາອາຈານຈັ່ງຊີ້ເດີ ເຂົ້າໄປແບບໂງ່ໆແໝ ຢ່າຄິດຫຍັງ ຮູ້ຈັກວ່າເຂົາຮູ້ຮອດຄວາມຄິດພຸ້ນເດ້. ນັ້ນແຫຼະທີ່ວ່າ ໄປໆ ບໍ່ມີເວລາມາສອນດອກຈັ່ງຊີ້ນັ້ນ ເພິ່ນເຫຼືອໂຕນເດ້ນັ້ນນະ. ນັ້ນເມດຕາ ເມດຕາຄືການບໍ່ເວົ້ານຳ ເມດຕາຄືການໄລ່ໜີ ຮູ້ຈັກບໍ່ລະ? ຈັ່ງຊັ້ນ ຖ້າກະລຸນານັ້ນ ຄືເວົ້ານຳຢູ່ ຕີຢູ່ ຮູ້ຈັກບໍ່ລະ? ຕີພວກນີ້ ຕີ ກໍຄືຄຸມບອກໃຫ້ໄປເຮັດອັນນີ້ເດີ ເຮັດອັນນັ້ນເດີ ເຮັດນັ້ນເດີ ກໍອົດທົນເອົາແດ່ລະເວີຍ. ຫຍັງກໍເດີ ເຮົາຢູ່ມາຫຼາຍໝ່ອງ ທຸກຍາກລຳບາກມາແລ້ວ ນັ້ນແຫຼະສິ່ງທີ່ຢາວິເສດ ຄືຄວາມອົດທົນຂອງເຮົາເອງນັ້ນແຫຼະ ເລີຍບໍ່ຢາກໃຫ້ຜູ້ອື່ນມາໄດ້ຮັບພາຍຫຼັງ. ເພັ່ງເອົາເລື່ອງຈິດເຈົ້າຂອງໂລດ ເນຍ ມັນສະດວກຄັກທີ່ສຸດເລີຍນະ. ໃນໂລກນີ້ບໍ່ມີໝ່ອງໃດສ່ຳນີ້ອີກເດ້. ຕັ້ງແຕ່ເຮົາໄປມານີ້ ເອົ້າ ໃນໂລກນີ້ບໍ່ມີໝ່ອງໃດສ່ຳນີ້ດອກ. ຫ້ອງນ້ຳກໍມີໃນໂຕ ແນວກິນກໍເຫຼືອເຟືອ ກິນໃຫ້ຕາຍກໍຕາຍ ແມ່ນບໍ່ລະ? ຈັ່ງຊັ້ນຕົວະ ຕັ້ງແຕ່ເຮົາໄປມານີ້ ມັນບໍ່ມີອີກ. ກໍເລີຍວ່າເຮົາປະສົບການໃນຄວາມລຳບາກຂອງເຈົ້າຂອງເອງ ເລີຍເຫັນວ່າບໍ່ຢາກໃຫ້ຜູ້ອື່ນລຳບາກຄືເຈົ້າຂອງເອງນະ. ພິຈາລະນາເຈົ້າຂອງໂລດ ຢູ່ກັບລົມຫາຍໃຈ ຢູ່ໃນສະຕິປັດຖານຂອງເຈົ້າຂອງໂລດ ກາຍ ເວທະນາ ຈິດ ທຳ ນັ້ນແຫຼະ ຢູ່ຈັ່ງຊີ້ ບໍ່ເຮັດຫຍັງກໍໄດ້. ນັ້ນແຫຼະ ແຕ່ວ່າຢ່າຮຽກຮ້ອງອີ່ຫຍັງເພີ່ມຂຶ້ນມາອີກຫຼາຍ. ແນວກິນຢູ່ເຮືອນເຈົ້າມັນຊິກິນສ່ຳໃດເນາະ? ຢູ່ນີ້ມີ 100 ຢ່າງໂລດ ຍັງຊິຮຽກຮ້ອງນັ້ນໆນີ້ອີກຢູ່ ແມ່ນບໍ່ຊັ້ນ? ບໍ່ພໍກິນ ໂອ້ຍ ເຮັດຈັ່ງໃດຊິໄປພໍກິນ ຫຼາຍຄັກປານນີ້ແຫຼະ. ຈື່ໄວ້ແດ່ເດີ ອົດເອົາແດ່. ບໍ່ແມ່ນອົດອາຫານເດ້ ຄວາມຈິງ ອົດອາລົມທີ່ອາຫານທີ່ເຈົ້າຂອງມັກນັ້ນແໝ ໃຫ້ລະຕົວນີ້ເດ້. ບໍ່ຊັ້ນເພິ່ນຊິມີບໍ່? ປະຕິສັງຂະໂຍນິໂສ ປິນທະປາຕັງ ກິນອາຫານນີ້ກິນເພື່ອຫຍັງ? ກິນເພື່ອຍັງອັດຕະພາບໃຫ້ເປັນໄປຊື່ໆເດ້ ເພື່ອບໍ່ໃຫ້ເກີດເວທະນາໃໝ່ ອັນເປັນຄວາມເຈັບປວດ ຫຼື ປ່ວຍ ຫຼື ໂລກຊື່ໆເດ້. ກິນແຄ່ມັນຢູ່ໄດ້ ເພື່ອຄວາມສະດວກໃນການບຳເພັນທາງຈິດພີ້ເດ້ ແມ່ນບໍ່ລະ? ບັດນີ້ທີ່ຢູ່ອາໄສເດ້ ໂອ້ຍ ມັນສະບາຍຄັກໂພດເນາະ ສະບາຍຫຼາຍ ເລີຍຢາກສະບາຍກວ່າເກົ່າອີກ. ໄປເຄີຍຢູ່ໝ່ອງອື່ນມາຫຼາຍແລ້ວ ທົ່ວໃຜກໍດີ ບໍ່ມີຮອດໄຟຟ້າ ເພິ່ນບໍ່ໃຊ້ ບໍ່ໃຊ້ໂທລະສັບເນາະ ບໍ່ມີພັດລົມນະ. ອັນນີ້ຊິເອົາພັດລົມຫຼັງລະສອງລະສາມເຂົ້າໄປລະ ເອົາໄປແລ້ວຊິຕິດແອ. ການ້ຳຮ້ອນກໍຂອງໃຜຂອງມັນ ຕູ້ເຢັນກໍເລີຍຊິໃສ່ກຸດໃຜກຸດມັນອີກ ແມ່ມຶງບາດນີ້ເນາະ. ໂອ້ຍ ກໍຊິມາຝຶກຫັດປະຕິບັດເຮັດຫຍັງຈັ່ງຊັ້ນ ໜີໄປຢູ່ເຮືອນເຈົ້າຂອງໄປເຮັດເອົາ. ຢ່າມາໃຫ້ຜູ້ອື່ນເຮັດໃຫ້ ຮູ້ຈັກບໍ່ລະ? ຖ້າຢູ່ເຮືອນບໍ່ເຮັດເອົາໄດ້ຂີ້ພີເນາະ ອັນນັ້ນກູກໍແພງ ອັນນີ້ກໍຫວງ. ແຕ່ວ່າຖ້າມາຢູ່ນີ້ແລ້ວມັນຢາກຮຽກຮ້ອງແບບປານວ່າຜູ້ວິເສດ ນັ້ນແຫຼະ ມັນຊິເປັນຜີເປດຕິ ຮູ້ຈັກບໍ່ລະ? ລະນະ ພວກເຂົ້າຫາຄູບາອາຈານນະ ເຂົ້າໄປດ້ວຍຄວາມເຄົາລົບນອບນ້ອມ ອົດທົນຕໍ່ຄຳສອນ ທ່ານບອກທ່ານດ່າຕົວະ. ບາງທີເພິ່ນຮ້າຍ ເພິ່ນຮ້າຍເບິ່ງລອງໃຈຊື່ໆເດ້ນັ້ນນະ. ຖ້າສູນປິງຂຶ້ນມານີ້ ຄິດຊື່ໆເພິ່ນກໍຮູ້ ພໍບອກເອົາເພິ່ນກໍບອກ ບໍ່ພໍບອກເພິ່ນໄລ່ ນີ້ ເປັນຈັ່ງຊັ້ນເດີ. ຫຼາຍຄົນໂພດມາຖຽງເອົາມັກຜົນນິບພານຢູ່ນີ້ ບວດກະຈໍເຂົ້າມາດຳມື້ດຽວລະ ຖຽງເອົາລະ ເປັນອະລະຫັນລະ. ແມ່ມຶງ ກໍກູກໍບໍ່ເຄີຍເປັນຈັກເທື່ອ ສູເອີຍ ວ່າກູຊິບອກສູວ່າງໃດ ກູກໍບອກແຕ່ວ່າຢູ່ໃນລົມຫາຍໃຈເດີ ເທົ່ານັ້ນແຫຼະ. ສູຢ່າໄປເອົາຄຳຂອງຜູ້ອື່ນມາທຽບຄຳສອນກູແມ້ວ່າ ທຽບ ເອົາຄຳນີ້ມາທຽບຄຳນີ້ ຄຳນີ້ ເອົາຂອງຜູ້ອື່ນລ້ວນໆເດ້ ຜູ້ອື່ນຕົກ ຂອງເຮົາກໍຍັງຜູ້ອື່ນອີກເດ້. ໃນຕົວຂອງຜູ້ນັ້ນ ແມ່ນບໍ່ລະ? ຜູ້ນີ້ຖາມວ່າ ອາຈານນັ້ນເຂົາເວົ້າຈັ່ງຊີ້ ນີ້ເວົ້າ ສະຫງົບແລ້ວໄດ້ອະໄລ ນິບພານແລ້ວໄດ້ອະໄລ? ໂອ້ຍ ໂຄດແມ່ມຶງເອີຍ ມັນຊິນິບພານແລ້ວໄດ້ອະໄລຈັ່ງໃດ? ມັນຂະໜາດນັ້ນເດ້ ຄົນທຳມະດາເດ້ ເອົາໄປເອົາມາຢູ່ບໍ່ໄດ້ ເຫັນບໍ່? ຮ້ອນຮົນໄໝ້ ເຕືອນແລ້ວເຕືອນອີກ ບອກແລ້ວບອກອີກນະ ເລີຍມີສ່ວນແຫ່ງຄວາມເປັນບ້າໄປແລ້ວກໍມີຫຼາຍຄົນຢູ່ເດ້ເນາະ ທີ່ເປັນບ້າໄປແລ້ວກໍເດີ. ນັ້ນແຫຼະ ລະຄວາມເຫັນ ລະຄວາມເຫັນ ນຳຄວາມເຫັນນີ້ມາພິຈາລະນາຕົວເອງ ໃຫ້ມັນເຫັນໃຈຕົວເອງ ໃຫ້ມັນເຫັນກາຍຕົວເອງ ລະຄວາມເຫັນຈາກຜູ້ອື່ນ ອັນນີ້ຜິດ ອັນນີ້ຖືກ ເຫັນບໍ່ລະ? ລະຈາກຂອງຜູ້ອື່ນ ມາເບິ່ງເຈົ້າຂອງຊີ້ຕົວະ ຜິດໃຈເຈົ້າຂອງ ຫຼື ຖືກໃຈເຈົ້າຂອງ ຫຼື ອີ່ຫຍັງກໍເບິ່ງຕົວນີ້ເດີ. ທີ່ຈິງມັນບໍ່ໄດ້ຍາກດອກ ແຄ່ຢູ່ໃນລົມຫາຍໃຈ ຢູ່ໄປສ່ຳຕາຍແລ້ວມັນກໍໄປຊັ້ນລະ ບໍ່ມາອີກດອກ. ເວົ້າງ່າຍໆໜ້ອຍໜຶ່ງເດ້ ເພາະວ່າເຮົາບໍ່ເວົ້າຍາກ ອັນຍາກເຮົາເຮັດມາພໍແຮງແລ້ວແໝ ເລີຍບໍ່ຢາກໃຫ້ໝູ່ຍາກນຳ ຄືຄວາມລຳບາກນີ້ ລຳບາກມາຄັກແລ້ວ ເລີຍບໍ່ຢາກໃຫ້ໝູ່ລຳບາກ ເລີຍຫາເຮັດແນວທີ່ສະບາຍໃຫ້ ພວກເຈົ້ານັ່ງບຳເພັນທາງຈິດເອົາໂລດ ເດີນທາງຈິດເອົາໂລດ ເດີນຢູ່ກັບລົມຫາຍໃຈ ຍ່າງໄປຍ່າງມາກໍຢູ່ກັບລົມຫາຍໃຈ ນັ່ງຢູ່ກັບລົມຫາຍໃຈ ນອນຢູ່ກັບລົມຫາຍໃຈໂລດ ມັນຍັງຊິເຫັນເຈົ້າຂອງດອກ ແນວຫັ້ນ ມັນກໍຄ່ອຍລະເອົາເອງດອກ. ນີ້ແຫຼະ ຫາລາງໝ່ອງບໍ່ໄດ້ຮອດອາບນ້ຳ ນີ້ທຳມະດາບໍ່? ທຽນກໍຫາຍາກ ໄຟກໍກັບໄຟຈວດ ຖືກນ້ຳຖືກທຽນເປື່ອຍໃສ່ ສີດກໍບໍ່ໄດ້ ທຳມະດາບໍ່? ຖ້າວ່ານ້ຳອາບ ຖ້າວ່າມີຢູ່ພຸ້ນ ນ້ຳສ້າງແສງ ຫາງເທື່ອເອົາອັນໄມ້ຄັນກໍນັ້ນມາຕັກ ລູດຊ້ຳກໍມີ ມີເບິດສາລະພັດເດ້. ນັ້ນແຫຼະ ຈັ່ງວ່າຢ່າຮຽກຮ້ອງອີ່ຫຍັງ ໃຫ້ເບິ່ງເຈົ້າຂອງ ແນວກິນກໍຄືກັນ ກິນພໍປະມານໃນຕົນເອງເດີ. ບໍ່ແມ່ນເອົາໄປເພື່ອ ໃຫ້ກິນພໍປະມານໃນຕົວເອງ ເອົາແຄ່ອີ່ມກໍພໍລະ. ຄົນກິນໜ້ອຍນະ ບໍ່ຄ່ອຍມີໂລກເດີ ຄົນກິນຫຼາຍໂລກຫຼາຍ. ສັງເກດເບິ່ງໂລດ ພະຜູ້ເພິ່ນອາຍຸຍືນນະ ເພິ່ນບໍ່ຄ່ອຍມີໂລກເດ້ເນາະ ເພິ່ນກິນໜ້ອຍໆໜຶ່ງເດ້ ກິນເທື່ອດຽວຊ້ຳ. ພວກກິນຫຼາຍໆນັ້ນນະ ພວກກິນຫຼາຍໜຶ່ງ ເຖິງບໍ່ອົດທົນຕໍ່ການເດີນທາງໄກ ເຖິງບໍ່ອົດທົນຕໍ່ຫຼາຍໆຢ່າງນັ້ນແຫຼະ ແລ້ວກໍເປັນເຫດໃຫ້ເປັນຜູ້ມີໂລກມາກພ້ອມເດ້ ຄົນກິນຫຼາຍ. ຈັກວ່າລະ ກິນໜ້ອຍໆແດ່. ນັ້ນແຫຼະ ຄົນທີ່ກິນໜ້ອຍໆນີ້ ເປັນບຸກຄົນທີ່ໄມ່ຄ່ອຍມີໂລກ ອົດທົນຕໍ່ການເດີນທາງໄກ. ຖ້າອົດທົນຕໍ່ສິ່ງເຫຼົ່ານີ້ແຫຼະ ມັນກໍອົດທົນຕໍ່ຄຳເວົ້າຄຳສອນໄດ້ພ້ອມ. ນັ້ນແຫຼະ ພວກເຂົາຫາຄູບາອາຈານເດີ ຈອກໆ ແຕ່ຄຽດຫຼາຍ. ມັນມີຄຳຕອບໄວ້ແລ້ວ ສຳລັບບາງຄົນທີ່ເອົາ ບາງຄົນຊິເຂົ້າໄປຫາເພິ່ນ ຊິໄປຖາມເພິ່ນວ່າ ຄົນນັ້ນພູດຈິງໄໝ ຄົນນີ້ພູດຖືກໄໝ ສຳນັກນັ້ນສຳນັກນີ້. ທີ່ຈິງຕົວເອງມີຄຳຕອບໄວ້ແລ້ວ ບາດນີ້ເພິ່ນຕອບອີກແບບໜຶ່ງ ເລີຍຄຽດເພິ່ນ ເພາະວ່າໄມ່ຕົງກັບທີ່ຕົວເອງຍຶດເອົາໄວ້. ນີ້ກໍແບບໜຶ່ງເດີ ຄົນທີ່ເຂົ້າຫາຄູອາຈານ ບາງທີເພິ່ນເວົ້າຮ້າຍໆນີ້ ຫງຸດຫງິດຂຶ້ນມາໂລດ. ນັ້ນແຫຼະ ກໍຊິແລ່ນໄປຫາເພິ່ນຫຍັງ ເພິ່ນຢູ່ຊື່ໆເດ້ ໃຜກໍເດ້ເດີ ເພິ່ນບໍ່ໄດ້ຢາກສອນໃຜດອກ. ຖ້າວ່າເພິ່ນບໍ່ເມດຕາ ເພິ່ນກໍຄືສອນຢູ່ຊັ້ນເນາະ. ນັ້ນແຫຼະ ຕົວເອງຕ່າງຫາກບໍ່ເຫັນຄວາມຄິດເຈົ້າຂອງຫັ້ນນາ ບໍ່ເຫັນອາລົມເຈົ້າຂອງ ມັນພຸ່ງເຂົ້າໄປແທງເພິ່ນເດ້ ຈັກວ່າ ເພິ່ນເປັນຄືກະຈົກນີ້ເດ້ ເປັນກະຈົກໃສໆ. ຜູ້ໃດອັນຄິດອີ່ຫຍັງປັບ ມັນໄປຊູນເພິ່ນໂລດ ແຕ່ເພິ່ນຊິເວົ້າຫຼືບໍ່ເວົ້າຕ່າງຫາກເດ້. ໂອ້ ມັນພໍສອນໄດ້ຢູ່ ບອກມັນຈັກສອງເທື່ອ. ໂອ້ ມັນພໍສອນໄດ້ ບອກຈັກເທື່ອໜຶ່ງ ເພິ່ນນີ້ໄດ້ຢູ່ ຈັ່ງຊີ້ເດ້. ອັນນີ້ສອນບໍ່ໄດ້ນີ້ ຂີ້ສໍ້ຕໍແຫຼເຂົ້າໄປ ແບບນັ້ນແບບນີ້ ໂອ້ຍ ຜົມສັດທາຫຼາຍ ຈັ່ງຊັ້ນ ເພິ່ນໄລ່ໜີຊ້ຳ ຄຽດຊ້ຳກໍມີເດ້ເນາະ. ນັ້ນແຫຼະ ມັນເຂົ້າໄປໃນຫັ້ນແຫຼະ ເຂົ້າໄປໃນກະຈົກໃສໆນັ້ນແຫຼະ. ພຽງແຕ່ວ່າເພິ່ນ ຖ້າວ່າພໍສອນໄດ້ເພິ່ນກໍສອນ ບໍ່ພໍສອນເພິ່ນກໍໄລ່ໜີໂລດ. ນັ້ນແຫຼະຄວາມເມດຕາ ຈັກບໍ່ ເມດຕາໄລ່ໜີ ເປັນຈັ່ງຊັ້ນເດີ. ເອົາ ພໍລະ ໜາ ຈັກວ່າລະ. ຕົນເປັນຄົນສຳຄັນ ຄືການສຳຄັນວ່າຢາກໄດ້ຄວາມລັກຕອບນັ້ນເອງ ບໍ່ແມ່ນວ່າຊິເປັນຖານະໃນຄວາມລັກຂອງພໍ່ແມ່ຮັກລູກ ຫຼືລູກຮັກພໍ່ແມ່ ຮັກພີ່ນ້ອງກັນເອງ ແລ້ວແຕ່ ຍິ່ງລັກໃນຖານະປູ່ ຍ່າ ຕາ ຍາຍ ລຸງ ປ້າ ອາ ອາວ ພີ່ນ້ອງຕ່າງໆ ທຸກຄວາມລັກ ແຕ່ລະຄົນ ແຕ່ລະຄົນນະ ຍ່ອມມີຄວາມຍົກຕົນເປັນຄົນສຳຄັນຂຶ້ນມາໃນແຕ່ຕາມຖານະ ແມ່ນບໍ່? ແລ້ວກໍຮຽກຮ້ອງຄວາມສົນໃຈ ແລະ ເຫັນໃຈ. ຊິໄປວ່າອີ່ຫຍັງກັບຄວາມລັກລະຫວ່າງໜຸ່ມສາວ. ຄວາມລັກຕ່າງໆທັງຫຼາຍນີ້ ສ້າງຄວາມສຸກກໍໄດ້ ສ້າງຄວາມເສົ້າກໍໄດ້ ສ້າງຄວາມສູນເສຍກໍໄດ້ ໃນຄວາມລັກຕົວດຽວໄດ້. ວ່າຄວາມລັກ ຄວາມອາໄລທັງຫຼາຍ ເຮັດໃຫ້ສັດທັງຫຼາຍນີ້ວຽນວ່າຍຕາຍເກີດມາກທີ່ສຸດ ໂດຍສະເພາະຄວາມລັກທີ່ປາດຖະໜາຫວັງການຄອບຄອງເພື່ອສະໜອງຕັນຫາຕົນ. ຕົວນີ້ແຫຼະ ສັດທັງຫຼາຍວຽນວ່າຍຕາຍເກີດມາກທີ່ສຸດ ວ່າຜູ້ໃດມີລັກທີ່ປາດຖະໜາການຄອບຄອງ ຜູ້ນັ້ນຍ່ອມມີທຸກ. ແຕ່ຜູ້ໃດມີລັກທີ່ໄມ່ປາດຖະໜາການຄອບຄອງ ໄມ່ໄດ້ເອົາໄວ້ນີ້ເພື່ອສະໜອງຕັນຫາຕົນ ຄວາມລັກອັນທີ່ບໍລິສຸດນັ້ນ ຜູ້ນັ້ນຈະໄມ່ທຸກ. ຈັກວ່າ ຖືວ່າຄວາມລັກທັງຫຼາຍທີ່ປາດຖະໜາການຄອບຄອງເພື່ອສະໜອງຕັນຫາຕົນ ລັກທັງຫຼາຍເຫຼົ່ານັ້ນ ສຸກມັ້ງ ເສົ້າມັ້ງ ສູນເສຍມັ້ງ ແລ້ວກະເປັນເຫດໃຫ້ສັດທັງຫຼາຍວຽນວ່າຍຕາຍເກີດເດີ. ມັນພາກັນວົນໄປວຽນມາຢູ່ນີ້ ກໍເພາະຄວາມລັກນັ້ນແຫຼະ. ຄວາມລັກກໍ່ເກີດຄວາມອາໄລ ມີທັງຄວາມພໍໃຈ ແລະ ໄມ່ພໍໃຈ ສ້າງທັງຄວາມສຸກ ແລະ ຄວາມສູນເສຍ. ນັ້ນແຫຼະ ຕົ້ນເຫດຄັກໆເລີຍ ທັງສັດທັງຫຼາຍ. ເຖິງວ່າຜູ້ໃດຜ່ານອາລົມຄວາມຮູ້ສຶກໃນຄວາມລັກໄດ້ ຜູ້ນັ້ນກໍ ຄວາມຍິນດີພໍໃຈໃນຮູບຮ່າງລັກສະນະທ່າທາງຂອງບຸກຄົນອັນເປັນທີ່ລັກ ລູກ ຜູ້ຍິງຜູ້ຊາຍກໍແລ້ວແຕ່ ບໍ່ວ່າຊິຂີ້ຮ້າຍຂີ້ເລພຽງໃດກໍຕາມ ກໍມີຄວາມລັກຄືເກົ່າ. ລັກໃນຖານະພໍ່ແມ່ ກໍຫວັງການຄອບຄອງເພື່ອສະໜອງຕັນຫາຕົນຢູ່ຢ່າງໜຶ່ງຄືກັນ. ບາງຄົນກໍວ່າຫວັງໃຫ້ໄດ້ຄ່າດອງບັ້ງ ຫວັງໃຫ້ບວດແທນບຸນຄຸນພໍ່ແມ່ບັ້ງ ຫວັງເອົາໄວ້ໃຊ້ງານບັ້ງ ຫວັງເອົາໄວ້ເພື່ອອາໄສຕອນແກ່ບັ້ງ ສາລະພັດແຕ່ຫວັງ. ຈັກບໍ່ລະ? ນີ້ແຫຼະ ຈຶ່ງບອກວ່າຄວາມລັກ ແມ່ນຊິເປັນໄປໃນຖານະໃດກໍຊ່າງ ທີ່ມີຄວາມຫວັງ ມີຄວາມປາດຖະໜາການຄອບຄອງໄວ້ສະໜອງຕັນຫາຕົນ ບໍ່ວ່າຊິເປັນຕັນຫາໃດກໍຊ່າງ ຕັນຫາຄືເກົ່າ ຄືຄວາມຢາກຄືເກົ່າ ເປັນຄວາມຢາກ ນັ້ນແຫຼະ. ຊິໄປກ່າວອີ່ຫຍັງກັບຄວາມລັກຂອງໜຸ່ມສາວ? ຄວາມລັກຂອງໜຸ່ມສາວນະ ສ້າງໄດ້ທັງຄວາມສຸກ ແລະ ຄວາມທຸກ, ຄວາມເສົ້າ ແລະ ຄວາມສູນເສຍ, ເປັນໄດ້ທັງຄົນຮ້າຍ ແລະ ຄົນດີ. ຄວາມລັກນີ້ເຮັດໃຫ້ຄົນເປັນຄົນຮ້າຍກໍໄດ້, ເປັນຄົນດີກໍໄດ້, ໄດ້ທັງນັ້ນ. ແລະ ສັດໂລກທັງຫຼາຍ ຈຶ່ງວ່າວຽນວ່າຍຕາຍເກີດ ກໍເພາະວ່າຄວາມລັກ. ຄຳຄຳດຽວສ້າງໂລກໃຫ້ສົດໃສ, ແຕ່ວ່າຄຳຄຳດຽວກໍທຳລາຍໂລກໄດ້ຄືກັນ. ຈັກວ່າລະ ແລະ ຜູ້ໃດມີລັກ, ຮູ້ຈັກວ່າຜູ້ໃດມີລັກ ຜູ້ນັ້ນເປັນທຸກເດ້, ບໍ່ແມ່ນທີ່ໃດເດ້, ຮູ້ຈັກບໍ່? ຜູ້ໃດມີລັກ ຜູ້ນັ້ນເປັນທຸກ. ລັກອັນໃດທີ່ປາດຖະໜາການຄອບຄອງໄວ້ເພື່ອສະໜອງຕັນຫາຕົນ, ລັກອັນນັ້ນແຫຼະ ເປັນຄວາມທຸກທີ່ຖ້ວມທົນກັບບຸກຄົນຜູ້ນັ້ນ. ບັດນີ້ເຮົາປ່ຽນຈາກຄວາມລັກທີ່ໄມ່ປາດຖະໜາການຄອບຄອງໄວ້ສະໜອງຕັນຫາຕົນ, ປ່ຽນຈາກຄວາມລັກມາເປັນ ກາຍເປັນວ່າ ເມື່ອເຮົາເຂົ້າເຖິງຄວາມຈິງໂດຍທຳ, ລັກໃດທີ່ສະເໝີດ້ວຍລັກຕົນເປັນໄມ່ມີ. ຖ້າເຮົາຮັກຕົວເອງ, ເຮົາບໍ່ຕ້ອງການທີ່ເຈັບປວດ, ປ່ວຍ ຫຼື ໃຫ້ຜູ້ອື່ນ ຜູ້ໃດຜູ້ໜຶ່ງມາລັງແກຕົນເອງ, ເຮົາກໍລັກຜູ້ອື່ນແບບນັ້ນຄືກັນ. ແຕ່ວ່າເຮົາບໍ່ໄດ້ຫວັງການຄອບຄອງໄວ້ສະໜອງຕັນຫາຕົວເອງ. ຄວາມລັກອັນນີ້ເປັນຄວາມລັກທີ່ບໍລິສຸດ. ເຮັດຫຍັງກໍແລ້ວແຕ່ ຍ່ອມນ້ອມໄປ, ອຽງໄປ, ລາດໄປ ລົງສູ່ໃຫ້ພົ້ນຈາກຄວາມເກີດ ຄືນິບພານນັ້ນເອງ. ນີ້ແຫຼະຫຼັກຂອງພະພຸດທະເຈົ້າ ຈຶ່ງປ່ຽມລົ້ນດ້ວຍຄຳວ່າເມດຕາ. ເມດຕານີ້ເປັນເໜືອຄຳບັນຍາຍ, ເໜືອຄຳບັນຍາຍ ແຕ່ວ່າໃຊ້ຄວາມລັກທີ່ໂລກເຂົາເຂົ້າໃຈກັນ ມາອະທິບາຍໃຫ້ຟັງຊື່ໆນະ. ເມດຕານີ້ເໜືອຍິ່ງກວ່າຄວາມລັກເຂົ້າໄປອີກ. ກະລຸນາ ການເຂົ້າໄປໃຫ້ຄວາມຊ່ວຍເຫຼືອທຸກດ້ານ. ມຸຕິຕາ ມີຄວາມຍິນດີ ເວລາຜູ້ໃດໄດ້ດີ. ອຸເບກຂາ ສິ່ງໃດສິ່ງໜຶ່ງ ເໜືອສິ່ງທີ່ເຮົາຊິຄວບຄຸມໄດ້ ຫຼື ລັງເອົາໄວ້ໄດ້, ວາງຈິດເປັນກາງ, ຈິດທີ່ຖືກໂລກກະທຳກະທົບແລ້ວໄມ່ຫວັ່ນໄຫວ. ເນຍ ອຸເບກຂາເປັນຈັ່ງຊັ້ນ. ນັ້ນແຫຼະ ຈຶ່ງບອກວ່າຜູ້ໃດກໍຊ່າງທີ່ມີຄວາມລັກໄວ້ຄອບຄອງເພື່ອສະໜອງຕັນຫາຕົນ ຜູ້ນັ້ນເປັນທຸກ. ບໍ່ໄດ້ຄືກັນເດ້ ກັບບຸກຄົນຜູ້ມີລັກອັນປ່ຽມລົ້ນເລີຍຄຳວ່າລັກເຂົ້າໄປອີກ ຄືເມດຕາ. ຜູ້ນັ້ນຊິຫາທຸກບໍ່ໄດ້ ເພາະວ່າມັນຊິມີຕົວໜຶ່ງຮອງຮັບເອົາໄວ້ ອຸເບກຂາ. ມັນເກີນ ຈັກວ່າ ເກີນລັງ ເກີນຍັ້ງ ເກີນໜ້ຽວ ເກີນຄວາມສາມາດທີ່ເຮົາຊິແກ້ໄຂໄດ້ ຊ່ວຍເຫຼືອໄດ້ນະ. ຈຶ່ງບອກວ່າຄົນທີ່ມີເມດຕາ ກະລຸນາ ມຸທິຕານັ້ນ ຢ່າລືມອຸເບກຂານະ. ສັດທັງຫຼາຍ ໃຫ້ຄິດເບິ່ງເຈົ້າຂອງເອງນັ້ນແຫຼະ ພວກເຮົານີ້ແຫຼະ ສັດກໍເລີຍ ທີ່ວຽນວ່າຍຕາຍເກີດມານີ້ ກໍເພາະວ່າຄວາມລັກນັ້ນແຫຼະ ຄວາມລັກ ຄວາມອາໄລ ຄວາມຫວັງ ມີແຕ່ຄວາມປາດຖະໜາ ແລະ ປາດຖະໜາ ກໍຍ່ອມຍົກຕົນເປັນຄົນສຳຄັນໃນບຸກຄົນທີ່ລັກ ແລະ ໃນຖານະກັບບຸກຄົນທີ່ລັກຄືກັນ. ໃນຖານະເຮົາຮັກພໍ່ຮັກແມ່ເຮົາ ຢາກໃຫ້ພໍ່ແມ່ຍ້ອງເຮົາເດ້ເນາະ. ຈັ່ງຊັ້ນແລ້ວ ຮັກພີ່ຮັກນ້ອງກໍບໍ່ຕ່າງກັນ ຢາກໃຫ້ຍ້ອງຄືກັນ ແລ້ວກໍຢາກໃຫ້ເອົາອົກເອົາໃຈຄືກັນ. ນີ້ແຫຼະ ຈຶ່ງບອກວ່າມັນມີການຍົກຕົນເປັນຄົນສຳຄັນຂຶ້ນມາໃນແຕ່ລະຖານະ ຖານະແຫ່ງຄວາມລັກ. ເຮົາຮັກຄູ ເຮົາຮັກອາຈານກໍຄືກັນ. ເຮົາກໍຢາກໃຫ້ຄູອາຈານຍ້ອງເຮົາຄືກັນເດ້ເນາະ. ເນຍ ເຫັນບໍ່ລະ? ມັນມີຄວາມເຄືອບແຝງ ມັນມີຕັນຫາ ມັນມີອຸປາທານ ຄວາມຢາກ ແລະ ຄວາມຍຶດ ຍຶດຊິໃຫ້ຜູ້ອື່ນຍົກເຈົ້າຂອງເປັນຄົນສຳຄັນນີ້ແຫຼະ. ອັນໜຶ່ງ ບໍ່ວ່າຊິເປັນພໍ່ແມ່ ຄູອາຈານໃດໆກໍແລ້ວແຕ່ນະ ຈັ່ງຊັ້ນ. ແຕ່ຄວາມລັກອັນໃດກໍຊ່າງນີ້ແຫຼະ ບອກວ່າມັນເປັນເຫດແຫ່ງທຸກທັງເບິດນັ້ນແຫຼະ. ບາດນີ້ເຮົາ ພະພຸດທະເຈົ້າເຮົາ ເພິ່ນຍັງອາໄສຄຳວ່າລັກຂອງໂລກນັ້ນແຫຼະ ແຕ່ວ່າມັນເປັນຄຳວ່າເລີຍລັກເຂົ້າໄປອີກ ຄືເມດຕາ ກະລຸນາ ມຸທິຕາ ອຸເບກຂາ ເປັນເຄື່ອງປະສານສະໝານມິດໃຫ້ແດ່ໝູ່ສັດທັງຫຼາຍ ໄດ້ຍິນໄດ້ຟັງທຳ ໃຫ້ເກີດການເພິ່ງພາອາໄສເຊິ່ງກັນແລະກັນ. ເພິ່ງພານີ້ ເພິ່ງພາໄປໃນທາງເພື່ອໃຫ້ຄວາມດັບທຸກ ພົ້ນທຸກເດ້ ບໍ່ແມ່ນເພິ່ງພາໂດຍການອາໄສເພື່ອສະໜອງຄວາມຢາກຂອງເຈົ້າຂອງເອງເດ້. ອັນນັ້ນນະ ຄວາມລັກແບບນັ້ນກໍຄືເປັນທັງສຸກ ເປັນທັງທຸກ ໄດ້ທັງເສົ້າ ໄດ້ທັງສູນເສຍ ແລ້ວກໍວຽນວ່າຍຕາຍເກີດຫາປະມານໄມ່ໄດ້. ທຸກຄົນມີຄວາມລັກເບິດຢູ່ນີ້ ຜ່ານຄວາມລັກມາ ແຫຼະ ເປັນຈັ່ງຊັ້ນ. ສະນັ້ນໃຫ້ຫັນມາເບິ່ງຕາມຄວາມເປັນຈິງ ສິ່ງໃດສິ່ງໜຶ່ງໃນໂລກນີ້ເກີດຂຶ້ນແລ້ວທີ່ບໍ່ດັບ ບໍ່ແຕກ ບໍ່ສະຫຼາຍ ບໍ່ເສື່ອມໄປ ບໍ່ມີຈັກຢ່າງ. ໂລກນີ້ໝູນວຽນໄປສູ່ຄວາມເປັນອະນິດຈັງອະນັດຕາ ນີ້ແຫຼະ. ເຮົານ້ອມເຂົ້າມາຫາເຈົ້າຂອງເອງ ແມ່ນເຮົາຈະຮັກບຸກຄົນຜູ້ນັ້ນພຽງໃດກໍຕາມ ແຕ່ຖ້າເຂົາຈະປ່ວຍ ຖ້າເຂົາຈະຈາກໄປ ມັນກໍຈາກໄປ ເປັນທຳມະຊາດຂອງມັນເອງເທົ່ານັ້ນໜຶ່ງເດ້. ແມ່ນຕົວເຮົາເອງກໍຕ້ອງຈາກບຸກຄົນທີ່ຮັກ ສະນັ້ນເຮົາພະຍາຍາມໃຫ້ເຫັນຄວາມຈິງ ເຫັນຄວາມຈິງ ເຫັນເຂົ້າມາວ່າທຸກສິ່ງທຸກຢ່າງແຄ່ເກີດດັບເທົ່ານັ້ນ. ຢ່າໄປຍຶດເຂົ້າມາ ຢ່າໄປຄິດ ຢ່າໄປນຶກເຂົ້າມາ ໄປໃນທາງທີ່ບໍ່ຢາກໃຫ້ມັນເສື່ອມ ເພາະທຸກຢ່າງເກີດແລ້ວເສື່ອມ ດັບສູນສະຫຼາຍທັງນັ້ນເລີຍ ບໍ່ມີສິ່ງໃດເປັນອະມະຕະນະ. ວ່າທຸກຄົນເບິ່ງຕົວເອງດີໆນະ ຢ່າຫວັງຈົນເກີນໄປ ອີ່ຫຍັງກໍແລ້ວແຕ່ ທາງທີ່ດີຄືບໍ່ຕ້ອງຫວັງເລີຍດີທີ່ສຸດນະ ດີທີ່ສຸດຄືຢ່າຫວັງ ຢ່າຫວັງວ່າບຸກຄົນທີ່ລັກຈະເປັນເຊັ່ນນີ້ນະ. ຖ້າມັນມີຄວາມລັກແລ້ວ ມັນກໍຕ້ອງມີຄວາມກຽດ ເພາະຄວາມກຽດກັບຄວາມລັກຄືສິ່ງດຽວກັນ ໜູນເນື່ອງກັນຢູ່. ຄວາມເກີດກັບຄວາມດັບຄືສິ່ງດຽວກັນ ອະດີດກັບອະນາຄົດຄືສິ່ງດຽວກັນ ອະນິດຈັງກັບອະນັດຕາ ເຫັນບໍ່? ຄວາມໄມ່ທ່ຽງແທ້ກັບຄວາມດັບຄືສິ່ງດຽວກັນ. ໃຫ້ຮູ້ທັນຄວາມຄິດເຈົ້າຂອງໂຕນີ້ ໃຫ້ຮູ້ທັນໂຕນີ້ເດີ ໃຜກໍດີ ອີ່ຫຍັງກໍຊ່າງມັນເຖາະ ນີ້ ຊ່າງມັນ. ໃຫ້ຫັນເລິກເຂົ້າມາເບິ່ງຄວາມຮູ້ສຶກເຈົ້າຂອງ. ການປະຕິບັດທຳທັງເບິດ ເອົາໂຕໃດມາເປັນຕົວວັດເຈົ້າຂອງເອງ? ຄວາມຮູ້ສຶກ ຄວາມຮູ້ສຶກທີ່ພໍໃຈ ແລະ ໄມ່ພໍໃຈບໍ່ມີ. ແມ່ນໃຜຊິເວົ້າແນວໃດກໍຊ່າງ ຄົນຍົກຍ້ອງສັນລະເສີນຄວາມນັ້ນຄວາມນີ້ ເອົາສິ່ງນັ້ນສິ່ງນີ້ມາໃຫ້ກໍຕາມ ແມ່ນເຂົາຊິໃສ່ຄຳເວົ້າຄຳຫວານແບບໃດກໍຕາມ ເບິ່ງຄວາມຮູ້ສຶກຕົວເອງເລີຍ ວ່າເຮົາບໍ່ມີຄວາມຍິນດີ ບໍ່ມີຄວາມພໍໃຈ ແຕ່ວ່າສະແດງໄປຕາມກິລິຍາໂລກຊື່ໆ ເນຍ ຄືຍ້ອງເຂົາຢູ່ ຄືອັນນັ້ນນີ້ເຂົາຢູ່ ຮັ່ງບໍ່ແມ່ນ ຮັ່ງບໍ່ມີໃນນີ້ນະ. ຊິວ່າຫຍັງກັບຄົນທີ່ເຂົາມາດ່າ ທີ່ເຂົາມາດ່າ ທີ່ເຂົາມາໃສ່ຮ້າຍປ້າຍສີຫຍັງກໍແລ້ວແຕ່ ທີ່ຈິງຄວາມຮູ້ສຶກມັນບໍ່ມີ ແຕ່ວ່າໃນຖານະເຮົາກໍຕ້ອງ ໃນຖານະອັນຄວນທີ່ຈະຕ້ອງປາບກໍຕ້ອງປາບນະ ທີ່ຕ້ອງຫ້າມກໍຕ້ອງຫ້າມ ທີ່ຕ້ອງຢັ້ງກໍຕ້ອງຢັ້ງນະ. ເປັນທຳມະດາ ຄືຍຸງກັດເຮົານັ້ນແຫຼະ ເຮົາກໍຕ້ອງໄລ່ເປັນທຳມະດາ. ນີ້ເປັນທຳມະຊາດອັນໜຶ່ງຄືກັນ ແຕ່ວ່າຊິໃຫ້ມັນມີຄວາມຝັງເລິກເຂົ້າໄປໃນໃຈ ມັນບໍ່ມີດອກ. ເນຍ ເລີຍບອກວ່າຜູ້ໃດປະຕິບັດທຳໄດ້ມາກໄດ້ນ້ອຍພຽງໃດກໍຊ່າງ ເຫັນຄວາມຈິງຂອງຕົນເອງ. ຄຳວ່າປະຕິບັດທຳ ເຫັນຄວາມຈິງໃນສ່ວນເລິກຂອງຕົວເອງ ວ່າເຮົາມີຄວາມຮູ້ສຶກພໍໃຈ ແລະ ໄມ່ພໍໃຈນີ້ມາກນ້ອຍພຽງໃດ. ຖ້າຍັງມີຄວາມພໍໃຈ ແມ່ນມາກກໍຊ່າງ ຄວາມໄມ່ພໍໃຈກໍຕິດມາກຄືກັນ ເພາະວ່າມັນຄືສິ່ງດຽວກັນ ມັນເປັນກ້ອນໜູນເນື່ອງກັນຢູ່. ນັ້ນແຫຼະ ວ່າໃຫ້ເອົາຕົວນີ້ເປັນເຄື່ອງວັດຕົວເອງ. ໃຜຊິເວົ້າ ໃຜຊິວ່າ ຊິໄດ້ຫຍັງມາ ຊິເສຍຫຍັງໄປກໍແລ້ວແຕ່ ບໍ່ມີຄວາມໄດ້ ບໍ່ມີຄວາມເສຍ. ຈັກບໍ່ລະ? ບໍ່ມີໄດ້ ບໍ່ມີເສຍ ບໍ່ມີຍົກຍ້ອງ ບໍ່ມີສັນລະເສີນ ບໍ່ມີລາບ ບໍ່ມີຍົດ ບໍ່ມີເສື່ອມ ບໍ່ມີໃດໆທັງສິ້ນ. ນີ້ ຄວາມຮູ້ສຶກເຮົາ ເຮົາຊິຕົວະເຈົ້າຂອງເອງບໍ່ໄດ້ເດ້. ຄວາມຮູ້ສຶກນີ້ໂກຫົກຕົວເອງໄມ່ໄດ້ເລີຍ. ແມ່ນຊິຕີໜ້າເສົ້າເລົ່າຄວາມເທັດກັບຜູ້ອື່ນພຽງໃດກໍຊ່າງ ແຕ່ວ່າໂກຫົກຕົວເອງໄມ່ໄດ້ນະ. ແລະ ຈຶ່ງບອກວ່າສິ່ງທີ່ໂກຫົກຫຼອກລວງຕົວເອງບໍ່ໄດ້ ກໍຄືຄວາມຮູ້ສຶກຂອງຕົວເອງ. ຈັ່ງຊັ້ນ ເອົາຕົວນີ້ມາເປັນເຄື່ອງວັດ ວັດຕົວເອງນັ້ນແຫຼະ ບໍ່ໝ່ອງມັນສຸດ ເປັນອຸເບກຂາເລີຍ ເປັນທີ່ບໍ່ມີຄວາມຮູ້ສຶກໃນຄວາມພໍໃຈໃດໆໃນໂລກເລີຍ. ພຽງແຕ່ເຫັນຄວາມເກີດ ເຫັນຄວາມເກີດດັບ ເຫັນສິ່ງນີ້ຄວນ ສິ່ງນີ້ກໍຄວນນະ. ເປັນຄົນທີ່ສິ້ນຫວັງ ເປັນຄົນທີ່ໝົດຫວັງ ເປັນຄົນທີ່ບໍ່ມີຄວາມປາດຖະໜາອີກແລ້ວນະ. ເອົາຕົວນີ້ວັດ ໃນຄວາມຮູ້ສຶກມັນບອກເຈົ້າຂອງເອງ ເຈົ້າຂອງນັ້ນແຫຼະ ຮູ້ເຈົ້າຂອງເອົາເອງ. ນີ້ຄືທີ່ສຸດ ໃຜເວົ້າວ່າພະອະລະຫັນກໍວ່າໄປນະ ແຕ່ວ່າເຮົາບໍ່ເປັນຫຍັງ. ເບິ່ງຄວາມຮູ້ສຶກເຈົ້າຂອງໃຫ້ດີ ນີ້ຄືຄວາມສິ້ນທຸກ ສິ້ນໄປເລີຍ. ອັນຕົວນີ້ ຄວາມເປັນອະລິຍະກໍຄື ຄົນເຮົາຖ້າມັນບໍ່ມີຄວາມໂລບ ແລະ ຄວາມຢາກໄດ້ດີມີເປັນຫຍັງ ມັນບໍ່ຂ້າດອກ ມັນບໍ່ໄປຂ້າ ໄປລັກ ໄປກ່າວຕູ ໄປໃສ່ຮ້າຍ ໄປໂກຫົກ ໄປຫາມອມເມົາອີ່ຫຍັງດອກ ບໍ່ມີເລີຍ. ສິນເປັນແຄ່ຊື່ຂອງມັນ ແຕ່ວ່າເປັນປົກກະຕິຂອງໃຈທີ່ບໍ່ຫວັ່ນໄຫວ ບໍ່ໄຂວ້ເຂວ ບໍ່ຄິດ ບໍ່ນຶກໃນຄວາມຢາກໄດ້ ຢາກດີ ຢາກມີ ຢາກເປັນ ບໍ່ມີຫຍັງເລີຍ. ເນຍ ມັນຊິວ່າງໄປເບິດ ເປັນຈັ່ງຊັ້ນ ເປັນປົກກະຕິທີ່ ຄຳວ່າປົກກະຕິມັນບໍ່ຄິດ ມັນບໍ່ນຶກອີ່ຫຍັງເດ້ ມັນທຳມະດາຢູ່. ນິດໜຶ່ງໜ້ອຍໜຶ່ງໃນຄວາມຄິດນຶກນີ້ແໝ ທີ່ຈະທຳລາຍບຽດບຽນໃຫ້ຜູ້ໃດຜູ້ໜຶ່ງເສຍຊີວິດ ແລະ ຊັບສິນ ຕະຫຼອດທັງຄົນ ແລະ ສັດ ບໍ່ມີເລີຍນີ້ແໝ ມັນຊິບໍ່ມີເລີຍແໝ ເລີຍເອີ້ນວ່າເປັນປົກກະຕິ ໃຈກໍເປັນປົກກະຕິນະ ຄວາມຮູ້ສຶກ. ບັດນີ້ຄຳວ່າສິນນີ້ເປັນເຄື່ອງຮອງຮັບຂອງພະອະລິຍະ ອະລິຍະຈຶ່ງມີຢູ່ສາມລະດັບ ແມ່ນບໍ່ລະ? ໂສດາ ສະກິທາຄາ ແລະ ອະນາຄາ. ສ່ວນອະລະຫັນນັ້ນສິ້ນແລ້ວ ຮູ້ຈັກບໍ່ລະ? ເບິດເຊື້ອເກີດ ຮູ້ຈັກບໍ່ລະ? ບໍ່ມີຄວາມອີ່ຫຍັງເລີຍ ຈັກໜ້ອຍໜຶ່ງນິດໜຶ່ງກໍບໍ່ມີ. ນັ້ນແຫຼະ ເ ປັນຜູ້ວ່າງລະ ອະລະຫັດຕະ ເປັນຜູ້ວາງມືຈາກບາບ ພົ້ນຈາກຄວາມເປັນຕົວຕົນ ອະລະຫັດຕະ. ອະລະຫັດ ຫັດຄືມື ອະລະນີ້ວາງ ເປັນຜູ້ໄມ່ມີສັດຕູ ຫຼືວ່າເປັນຜູ້ວາງມືຈາກບາບທັງເບິດ ຈາກການກະທຳທັງປວງນະ ເຫຼືອແຕ່ໃຈນີ້ມັນກະລ້ວນໆຂອງມັນ. ຜູ້ເຂົ້າເຖິງແລ້ວກະຮູ້ຂອງຜູ້ນັ້ນເອງຫັ້ນແຫຼະ ຄວາມຮູ້ສຶກເຈົ້າຂອງເອງແຫຼະ. ນີ້ບອກໄນຍະໃຫ້ແຕ່ລະຄົນ ປະຕິບັດທຳທັງເບິດ ເຮົາບໍ່ໄດ້ໄດ້ຫຍັງ ເຮົາບໍ່ໄດ້ເອົາຫຍັງ ເຮົາບໍ່ໄດ້ເປັນຫຍັງເດ້. ບໍ່ຕ້ອງເປັນຫຍັງ ບໍ່ເອົາຫຍັງ ບໍ່ໄດ້ຫຍັງເດີ້. ວ່າງ ວ່າງໃຫ້ເບິດເລີຍ. ນີ້ໃນຂັ້ນຕອນການປະຕິບັດນັ້ນແຫຼະ ຖ້າຢາກຮູ້ຄວາມໂລເລຂອງໃຈເຈົ້າຂອງເອງ ພະຍາຍາມຢູ່ກຳມະຖານອັນໜຶ່ງ ຄືເປັນຜູ້ມີຈິດໜຶ່ງໃຫ້ເພັ່ງຢູ່. ເຮົາຊິຮູ້ສິ່ງທັງປວງ ເພາະວ່າເຮົາມີຈິດໜຶ່ງທີ່ເພັ່ງຢູ່. ຈຶ່ງສອນແນະນຳໃຫ້ທຸກຄົນນະ ຈັບລົມຫາຍໃຈກັບອຸນາໂລມນັ້ນເອງ. ເຮົາຊິເຫັນດອກ ເຫັນຫຍັງ? ເຫັນຄວາມຄິດເຈົ້າຂອງມັນແລ່ນໄປຊັງຜູ້ນັ້ນ ແລ່ນໄປຮັກຜູ້ນີ້ ແລ່ນໄປຢາກໄດ້ນັ້ນ ແລ່ນໄປຢາກເປັນນີ້ ນັ້ນແຫຼະ ສິ່ງທັງປວງກໍເລີຍເຫັນຈັ່ງຊັ້ນ. ບອກວ່າທຸກຢ່າງມັນລວມມາຢູ່ທີ່ຈິດໜຶ່ງ ເປັນຜູ້ມີຈິດໜຶ່ງ ແລ້ວກໍທຳໃຫ້ສະຕິມັນຕໍ່ເນື່ອງແດ່ ສະຕິສຳປະຊັນຍະໃຫ້ຕໍ່ເນື່ອງ ຢືນເດີນນອນນັ່ງ ທຳການທຳງານ ຂັບລົດຂັບເຮືອ ອີ່ຫຍັງກໍແລ້ວແຕ່ ໃຫ້ຢູ່ກັບຕົວເອງ ຕົວເອງນັ້ນແຫຼະ ຄືຈິດໜຶ່ງກໍເລີຍ. ຖ້າມັນໄປຫາຜູ້ອື່ນນັ້ນ ສະແດງວ່າມັນບໍ່ແມ່ນໜຶ່ງລະ ອັນນັ້ນມັນອອກໄປແລ້ວ. ນັ້ນແຫຼະ ວິທີຈັບເຈົ້າຂອງເອງ. ເຖິງວ່າໃຫ້ທຸກຄົນຫາເຄື່ອງຢູ່ເດີ້. ຍ່າງກໍເຮັດໄດ້ ທຳງານກໍເຮັດໄດ້ ນັ່ງຢູ່ທ່າທາງໃດກໍໄດ້ທັງໝົດ ຫຼັບຕາກໍໄດ້ ລືມຕາກໍໄດ້ ແຕ່ວ່າຢາກໃຫ້ລືມຕາມາກກວ່າ ລືມຕາຫຼາຍໆ ເພາະທຸກຄົນໃຊ້ຊີວິດແບບມືນຕາຫຼາຍກວ່າການຫຼັບຕານະ. ແລ້ວກໍປະຕິບັດນີ້ບໍ່ໄດ້ແມ່ນເລືອກເວລາ ເປັນອາກາລິໂກ ເໜືອການເໜືອເວລາ ບໍ່ແມ່ນ 2 ທຸ່ມ ບໍ່ແມ່ນ 2 ໂມງ ບໍ່ແມ່ນທ່ຽງ ໃຫ້ມັນໄດ້ຢູ່ຊີ້ ໃຫ້ທຸກຄົນເຂົ້າໃຈຄຳວ່າປັດຈຸບັນນະຂະນະ. ປັດຈຸບັນນະຂະນະຄືລົມເຂົ້າລົມອອກນີ້ ຫຼືມີອຸນາໂລມຂຶ້ນພ້ອມກໍແລ້ວແຕ່ນີ້ນະ ຫຼືຊິມີແຕ່ສະເພາະອຸນາໂລມກໍແລ້ວແຕ່ ຄວາມອາການນິ້ມໜ່ວງຢູ່ລະຫວ່າງກາງໜ້າຜາກຂອງກໍແລ້ວແຕ່ ແມ່ນບໍ່ມີລົມ ອັນນີ້ກໍເປັນປັດຈຸບັນນະຂະນະ ເປັນສະຕິ. ສະຕິຄືນຶກເຖິງຕົວເອງນັ້ນແຫຼະ ນຶກເຖິງອັນສິ່ງທີ່ເປັນໜຶ່ງ ຄືຈິດໜຶ່ງ ຄືຄວາມຮູ້ສຶກອັນເປັນໜຶ່ງນັ້ນເອງ. ນັ້ນແຫຼະ ມັນຢູ່ຈັ່ງຊີ້ ບໍ່ແມ່ນວ່າ 2 ທຸ່ມຈັ່ງເຮັດ ທ່ຽງຈັ່ງເຮັດ. ສຳລັບຂອງເຮົາຜູ້ຕ້ອງການຄວາມຕໍ່ເນື່ອງ ສັນຕະຕິ ແລ້ວກໍໃຫ້ມີວະສີ ຝຶກໄປເລື້ອຍຕົວະ. ວະສີແປວ່າຄວາມຄ່ອງໃນການເຂົ້າ ໃນການອອກ ໃນການຮູ້ ໃນການເຫັນ ໃນການເປັນຜູ້ເຂົ້າເຖິງຈິດໜຶ່ງນະ. ສະມາທິ ຫຼື ການປະຕິບັດທຳຂອງເຮົາຈຶ່ງຮູ້ສຶກຕົວທົ່ວພ້ອມທຸກຂະນະ. ຝຶກໄປເລື້ອຍ ຝຶກໄປເລື້ອຍ ຄົນທີ່ເຮັດເປັນແລ້ວນະ ນອນຫຼັບກໍຍັງຮູ້ໂຕເລີຍ ນອນຫຼັບກໍຮູ້ຂະໜາດນັ້ນນະ. ມັນ ເຊື່ອເຮົານອນຕະແຄງ ມັນຊາໄປດ້ານນີ້ ມັນພິກຂອງມັນເອງ ນີ້ມັນຮູ້ ເຫັນບໍ່? ເຮັດໄປມາມັນກໍເຫຼືອແຕ່ຮູ້ກັບຮູ້ນັ້ນເອງ ຮູ້ທີ່ບໍ່ເປັນຫຍັງ ຈັກກໍລາ ນັ້ນແຫຼະ. ອັນນີ້ຄວນ ອັນນີ້ບໍ່ຄວນ ຄຳວ່າຄວນຫຼືບໍ່ຄວນ ມັນນອນທັບເສັ້ນ ມັນກໍພິກຂອງມັນເອງ ບໍ່ຄວນນອນນານປານນີ້ ມັນກໍພິກເອງ ເນຍ. ນັ້ນແຫຼະ ຝຶກໄປສາກ່ອນ ຝຶກໄປເລື້ອຍໆ ມັນສູ້ເຮົາບໍ່ໄດ້ດອກນະ ຂໍໃຫ້ມີຄວາມພຽນ ຄວາມພະຍາຍາມ. ນັ້ນແຫຼະ ຈຶ່ງບອກວ່າ ຄວາມສີວິໄລ ຫຼື ລົດແຫ່ງທຳ ຄວາມຮູ້ສຶກທີ່ເຮົາເຫັນໃນຕົວເຮົາເອງ ເອົາໃຫ້ກັນໄມ່ໄດ້ ຕ້ອງປະກອບດ້ວຍຄວາມພຽນ ຄວາມພະຍາຍາມຂອງຕົວເອງ. ສະຕິກໍເອົາໃຫ້ກັນໄມ່ໄດ້ ສະຕິກັບປັນຍາກໍດີ ເຫັນບໍ່? ບຸກຄົນຜູ້ໜຶ່ງເຖິງຄວາມບໍລິສຸດແລ້ວ ຈະທຳໃຫ້ຜູ້ໜຶ່ງເຖິງຄວາມບໍລິສຸດດ້ວຍນັ້ນ ກໍເປັນໄປໄມ່ໄດ້. ນັ້ນແຫຼະ ທີ່ເພິ່ນບອກວ່າກຳກໍແກ້ໃຫ້ກັນບໍ່ໄດ້. ຄວາມສີວິໄລຄືລົດແຫ່ງທຳ ກໍເອົາໃຫ້ກັນໄມ່ໄດ້ ປັນຍາໃຫ້ກັນໄມ່ໄດ້. ມັນຊິຮູ້ໄດ້ສະເພາະ ບາດນີ້ ຮູ້ໄດ້ສະເພາະຕົວຂອງເອງນັ້ນແຫຼະ. ເຮົາຈຶ່ງບອກວ່າເຮົາບໍ່ໄດ້ໄປຢືນຢັນຕັດສິນໃຜດອກ ເຮັດໄປມັນຮູ້ໃນຕົວຂອງເອງ ເປັນຈັ່ງຊັ້ນ. ພໍ. ມື້ອື່ນວັນທີ 17 ເນາະ ວັນທີ 17 ຫຼື ມື້ອື່ນ ພรุ่ງນີ້ tomorrow ກໍຊິມີການບວດອີກຫົກອົງ ຫົກຮູບ. ການບວດເປັນການສືບທອດພຸດທະສາສະໜາເຕັມຮູບແບບ ເຖິງອັດຕະລັກສະນະ ຄືອັດຕາຕົວຕົນກໍ ກນຫົວ ໂກນໜວດນະ ຫົ່ມຜ້າກາສາຍະ ຮັບຜ້າກາສາພັດມາທຳໃຫ້ແຈ້ງເຊິ່ງພະນິບພານ. ຈັ່ງວ່າ ຖ້າຢາກຮັກສາສາສະໜາແທ້ໆນັ້ນນະ ຈິງໆເລີຍນັ້ນນະ ມັນກໍຕ້ອງຕົງທັງຮູບແບບມັນເດ້. ອັດຕະລັກສະນະ ຄືອັດຕາຕົວຕົນ ກໍຕ້ອງແຕ່ງໂຕທ່າທາງລັກສະນະຂອງນັກບວດເປັນແບບນີ້ ພິກສຸເປັນແບບນີ້ ແລ້ວກໍຊົງທຳ ກໍສະແດງທຳ ຫຼືວ່າສຶກສາທຳ ແລ້ວກໍຈັ່ງຮັບໃຊ້ທຳ. ການເປັນຜູ້ນຳທາງຈິດວິນຍານ ຕົວເອງກໍຕ້ອງ ຢ່າງໜ້ອຍໆ ເຮົາກໍບໍ່ໜີອອກຈາກພະສູດ ບໍ່ໜີອອກຈາກເອວະເມສຸຕັງນັ້ນແຫຼະ. ແມ່ນເຮົາຊິບໍ່ທັນໄດ້ບັນລຸ ຫຼືຮູ້ແຈ້ງເຫັນຈິງຕາມນັ້ນກໍຕາມ ກໍຕ້ອງອາໄສພະສູດນັ້ນແຫຼະ. ບວດເຂົ້າມາແລ້ວກໍຕ້ອງອາໄສເຄື່ອງຮັກສາຕົວເອງ ຄືພະວິໄນ. ພະວິໄນເປັນເຄື່ອງຮັກສານັກບວດ. ນັກບວດຈະຕ້ອງສຶກສາພະວິໄນສາກ່ອນ ເພາະວ່າເຮົາບໍ່ຮູ້ອັນໃດຄວນ ອັນໃດບໍ່ຄວນ ແລະມັນຈັ່ງເຕັມອັດຕະລັກສະນະຂອງຜູ້ສືບທອດພຸດທະສາສະໜາແທ້ໆ. ຖ້າມັນມີແຕ່ທຳຄຳສອນ ໄປຢູ່ໃນຄາບຂອງຄົນ ບໍ່ໂກນຫົວ ບໍ່ຫົ່ມຜ້າເຫຼືອງ ໃສ່ກາງເກງຢີນຢູ່ຫັ້ນ ໃສ່ລອງເທົ້າ ໃສ່ໝວກຢູ່ຫັ້ນ ກິນລາບກິນກ້ອຍຢູ່ຫັ້ນ ມັນສືບບໍ່ໄດ້ດອກ. ນັ້ນແຫຼະ ຈັ່ງວ່າ ຖ້າບໍ່ມີພິກສຸນັກບວດສືບທອດຮັກສາສະຖານທີ່ ຫຼືແຜ່ນດິນແຜ່ນທໍລະນີແຫ່ງໝູ່ຄະນະສົງ ພິກສຸສົງເອົາໄວ້ນັ້ນນະ ມັນຢູ່ມາໄດ້ ບໍ່ໄດ້ຮອດພີ້. ທຸກຢ່າງກໍຕ້ອງເປັນເຫດເປັນປັດໄຈ ອາໄສເພິ່ງພາຊຶ່ງກັນແລະກັນ ເປັນເຄື່ອງໜູນເນື່ອງກັນມາຕົວະ. ຫາລາງຄົນກໍບອກວ່າ ໃຫ້ເອົາແຕ່ໂຕທຳ ມັນກໍຈັ່ງຊັ້ນແຫຼະ ມັນມີຜູ້ໃດຊິເຂົ້າໄປຟັງ ມັນມີຜູ້ໃດຊິເຂົ້າໄປເບິ່ງບໍ່ລະ? ແຕ່ໂຕທຳ ມັນກໍຕ້ອງມີຈັ່ງຊີ້ລະເວີຍ ອາໄສຮູບຮ່າງກາຍຄົນສາກ່ອນ. ພຸດທະເຈົ້າກໍຄົນ ກໍອາໄສຄົນແບບນັ້ນ ອາໄສຄົນມາ ເພິ່ນກໍເຂົ້າໄປຝຶກຫັດສຶກສາໃນໃຈຂອງເພິ່ນເອງ ໄດ້ຮູ້ແຈ້ງອອກມາແລ້ວ ເພິ່ນຈຶ່ງນຳມາ ກໍເອົາຄົນນີ້ເດ້ລະ ສືບທອດມາເລື້ອຍໆນະ. ແຕ່ວ່າເມື່ອຄົນຜູ້ນັ້ນຕາຍໄປແລ້ວ ກໍຕ້ອງອາໄສວັດຖຸເປັນພະຍານ ເປັນຫຼັກຖານ ສືບທອດໂດຍຫຼັກຖານທາງວັດຖຸກໍມີ ນັ້ນແຫຼະ. ຫຼາຍໆຢ່າງທີ່ບໍ່ແມ່ນວ່າຊິຕັດອັນໃດໜຶ່ງອອກ ຊິໄປໝັ້ນແໝັ້ນຄົງຢູ່ອັນດຽວ. ບາງຄົນກໍບອກວ່າບໍ່ຈຳເປັນຕ້ອງມີນັກບວດ ບໍ່ອຶດເດ້ລະ ອິດສະລາມກໍເລີຍ ຄຣິດກໍບໍ່ອຶດເດ້ລະ ເຂົາກໍເປັນນັກບວດຄືກັນນັ້ນແຫຼະ ແຕ່ວ່າໃນລັກສະນະນັ້ນແຫຼະ ມັນເປັນຕາເຊື່ອຖືບໍ່ລະ? ນັ້ນແຫຼະ ຈັ່ງວ່າມັນຕ້ອງດຶງໂຕອອກມາຈາກແວດລ້ອມທັງຫຼາຍໃນການໄປແຍ່ງຊິງ ແຍ່ງຊິງຄວາມ ແຍ່ງຊິງການງານກັນ ແຍ່ງຊິງອາຊີບກັນຈັ່ງຊັ້ນເບາະ. ເຮົານະແຄ່ຖືກະເບື້ອງອອກຫາຂໍທານກິນເອົາ ເນຍ ມັນກໍຕ້ອງແປກແຫວກແນວອອກມາແດ່ລະເວີຍ. ຄືວ່ານັ້ນແຫຼະ ມັນພາຮູ້ຈັກຫຍັງ ຜູ້ຮູ້ບໍ່ວ່າ ຜູ້ວ່າບໍ່ຮູ້ ນັ້ນແຫຼະ ເປັນຈັ່ງຊັ້ນ. ຜູ້ຄອຍຕຳໜິອັນນັ້ນຕຳໜິອັນນີ້ ມັນບໍ່ໄດ້ຮູ້ເດ້. ຖ້າຜູ້ຮູ້ບໍ່ໄດ້ຕຳໜິ ມີແຕ່ຄ່ອຍໆພູດປະສານສະໝານເປັນໃຫ້ເຂົ້າກັນ. ແຕ່ວ່າໃນເມື່ອມັນບໍ່ເຂົ້າກັນ ມັນທັງຄວ້ານດູຫຼາຍກໍຊັດໄປເລີຍຄືກັນນັ້ນແຫຼະ ເປັນທຳມະດານະ ຂອງບາງຢ່າງ. ການທຳຜິດໂດຍສາຍຕາຊາວໂລກ ອາດຊິຖືກໂດຍທຳກໍໄດ້ ນັ້ນແຫຼະ. ມັນບໍ່ແມ່ນເລື່ອງທີ່ຊິມາເວົ້າເອົາແຄ່ໜ້າດຽວ. ແລ້ວເຮົາທຸ່ມເທທັງຊີວິດເນາະ ພາສາຄົນຜູ້ນັ້ນ ຍັງຢາກລວຍຢູ່ ຍັງຊື້ຫວຍຫຼິ້ນເບີຢູ່ ຫຼາຍໆຢ່າງນັ້ນແຫຼະ ແຄ່ນັ້ນ. ເຂົາມັນຖອດອອກມາຈາກ ບໍ່ໄດ້ໄປແຍ່ງອາຊີບການງານໃຜພໍແຮງເດ້ ນັ້ນແຫຼະ. ການສືບທອດສາສະໜາ ຖ້າຢາກຮັກສາສາສະໜາຈິງໆ ບວດນະ ໂກນຫົວໂກນໜວດ ບວດເຂົ້າມາເລີຍ ແລ້ວມາສຶກສາພະວິໄນ ນີ້ຕ່າງຫາກທີ່ມັນຊິຢູ່ໄດ້ແທ້ນັ້ນນະ. ເຮົາກໍອາໄສທັງຫຼາຍນະ ຄືເຮົາກໍອາໄສກຸຕິ ກໍຄືບ້ານເຮືອນນັ້ນແຫຼະ ແຕ່ວ່າເປັນແຄ່ເຮັດພໍໄດ້ຍັງອັດຕະພາບໃຫ້ເປັນໄປ ກັນຮ້ອນກັນໜາວກັນຍຸງກັນຫຍັງໄປທຳມະດານີ້ແຫຼະ ບໍ່ໄດ້ປະດັບປະດາສວຍງາມ ຕິດອົງຕິດແອຫຍັງຂະໜາດນັ້ນດອກ. ຫຼາຍໆຢ່າງ ຖ້າຊິເວົ້າແລ້ວ ນັ້ນແຫຼະ ຜູ້ໃດຢາກສືບທອດສາສະໜາແທ້ໆເລີຍກໍຕ້ອງບວດນະ. ນອກນັ້ນກໍເປັນເອົາຜົນພອຍໄດ້ ຫຼືວ່າເປັນ ຮຽກວ່າເອົາຈາກນັກບວດນັ້ນແຫຼະ. ທີ່ວ່າເຈົ້າຂອງບັນລຸ ຫຼື ບໍ່ບັນລຸ, ແຕ່ວ່າຜູ້ບັນລຸຈິງໆບໍ່ເປັນ ຕັ້ງແຕ່ໂສດາບັນຂຶ້ນໄປ ຫຼື ໄຕສະລະນະຄົມຂຶ້ນໄປ ບໍ່ເປັນ. ຊິບໍ່ດູຖູກ ຊິບໍ່ ນິດໜຶ່ງໜ້ອຍໜຶ່ງໃນຜູ້ມີຜ້າກາສາວະພັດເລີຍນີ້ ຊິບໍ່ມີເລີຍ, ນ້ອຍໆກໍບໍ່ມີເດ້. ສາມະເນນນ້ອຍໆ ແລ່ນເຕະຕະກ້ອຟຸດບອນ ຍ່າງກິນນົມດູດໄປນຳທາງ ເຂົາກໍບໍ່ວ່າເດ້. ນີ້ຄືຜູ້ເຖິງໄຕສະລະນະຄົມ ຊິໄປກ່າວຫຍັງກັບຜູ້ເຂົ້າເຖິງກະແສແຫ່ງພະນິບພານ ຄືໂສດາປັດຕິມັກປັດຕິຜົນເປັນຕົ້ນ. ບໍ່ຕ້ອງໄປກ່າວເຖິງເຂົາພວກນັ້ນເລີຍ, ຊິເປັນຄົນທຳມະດາກໍດີ. ນອກນັ້ນບໍ່ແມ່ນນະ, ບໍ່ແມ່ນເລີຍ. ອວດຮູ້ຍົກຮູ້ ຈັກບໍ່ລະ? ໄປອ່ານໄປຈົດໄປຈຳມາກໍມາອວດອ້າງ. ຖ້າບໍ່ວ່າໃຫ້ພະສົງອົງເຈົ້ານີ້ຮູ້ສຶກວ່າກູບໍ່ຮູ້, ກູບໍ່ມີຄວາມຮູ້, ກູບໍ່ເໜືອພະວ່າ. ມັນທຳມະດາເດ້ ແນວມື້ນີ້ ມັນຮູ້ສຶກວ່າຊິບໍ່ເໜືອ. ວິໄຈວິຈານ ພວກມຶງຈັ່ງຊັ້ນ ພວກມຶງຈັ່ງຊີ້, ຖ້າຄຸຍກັນໄມ່ລົງ ພວກມຶງກໍຄຸຍເລື່ອງອື່ນ. ເບິ່ງດູຫາ ແລ້ວເບິ່ງເຫຼົ້າເບຍກັນເຕັມຢູ່ ຈັ່ງຊັ້ນເດ້ ມັນທຳມະດາເດ້ ພາສາເອົາຈັ່ງຊັ້ນແຫຼະ. ເຖິງວ່າຢາກສືບທອດຈິງໆນັ້ນນະ ບວດນະ. ພຸດທະເຈົ້າສັນລະເສີນນັກບວດ ສັນລະເສີນມາກທີ່ສຸດເລີຍ. ພິກສຸສົງທັງຫຼາຍນີ້ ຂະໜາດນາງປະຊາບໍດີໂຄຕະມີ ເຮັດຜ້າຈີວອນ ໄຕຈີວອນຄົບຊຸດມາເລີຍນີ້ ຖວາຍພະພຸດທະອົງ ພຸດທະອົງກໍບໍ່ເອົາ. ຖວາຍລຳດັບຂອງສົງໄຫຼໄປເລື້ອຍໆ ກໍບໍ່ເອົາ ຈົນເຖິງທີ່ສຸດພິກສຸບວດໃໝ່ແມ. ແລ້ວເພິ່ນກໍສະແດງຄຸນຂອງໝູ່ສົງນີ້ເດ້ລະ ມາກທີ່ສຸດ ເພິ່ນເລີຍສັນລະເສີນນັກບວດນະ. ໃຜຢາກສືບທອດສາສະໜານີ້ ນັກບວດເດີ. ຖ້າບໍ່ມີນັກບວດ ບໍ່ມີ ມັນໝຸ່ນເບິດແລ້ວ ເປັນໄຮ່ເປັນນາເບິດແລ້ວດຽວນີ້. ເອົາເຖາະໜ້າ ຢ່າງໜ້ອຍໆ ເຂົາກໍຮັກສາອັນສະຖານທີ່ອັນເປັນທໍລະນີສົງໄວ້ໄດ້ນາ. ຈັ່ງວ່າ ຄືຈັ່ງພວກສ້າງ ພວກວ່າສ້າງພະພຸດທະຮູບໄດ້ບາບ ໄມ່ໄດ້ບຸນເລີຍ ວ່າຊັ້ນ. ກໍແລ້ວແຕ່ສູ ແລ້ວແຕ່ສູຊິເຂົ້າໃຈ. ຕັ້ງແຕ່ຮູບພໍ່ຮູບແມ່ສູກໍຍັງເອົາໄວ້ຖວາຍເນາະ. ເຂົາໄຫວ້ອົງຄຸນນະທຳຂອງເພິ່ນເນຍ ສາສະດາ ບຸກຄົນຕົວຢ່າງ ບຸກຄົນຜູ້ຄວນກະທຳຕາມເດ້ ສາສະດາ. ຕັ້ງແຕ່ພໍ່ແຕ່ແມ່ເຈົ້າຂອງຊິມີຄຸນເທົ່າໃດກັບໂລກດຽວນີ້ ມີຄຸນແຕ່ກັບສູຫັ້ນແຫຼະ. ດີບໍ່ດີມັນລັກມາລ້ຽງສູນັ້ນນະ ເວົ້າເຕັມໆເລີຍ ບໍ່ໄດ້ຢ້ານໃຜເດ້. ມັນລັກມາລ້ຽງສູກໍມີ. ລອງເບິ່ງກັນນາ ຄືຄົນເວລາຕາຍນັ້ນແຫຼະ ເວລາອ່ານປະຫວັດນັ້ນ ມີແຕ່ແນວດີໆ. ໄປລັກວົວລັກຄວາຍຄັນບໍ່ອ່ານ ໄປລັກໄກ່ເຂົາຄັນບໍ່ອ່ານ ໄປເມົາເຫຼົ້າມີເລື່ອງທີ່ໂນ່ນທີ່ນີ້ຄັນບໍ່ອ່ານມາເນາະ. ນີ້ແຫຼະກໍຈັ່ງຊີ້ແຫຼ້ວ ມັນຊິຄຸນສ່ຳໃດດຽວນີ້ເນຍ ແຕ່ໃຫ້ເວົ້າເລີຍ ເຮົາກໍເວົ້າເຕັມທີ່ຄືກັນນັ້ນແຫຼະ. ນັ້ນແຫຼະ ເບິ່ງເຈົ້າຂອງຕົວະ ເບິ່ງເຈົ້າຂອງນະ ບໍ່ໄດ້ເວົ້າອັນນັ້ນເດ້. ທາງອັນ ໃນການເຄົາລົບນອບນ້ອມພະພຸດພະທຳພະສົງຂອງເຮົາ ມັນເຕັມທີ່ຂອງເຮົາຢູ່ແລ້ວເດ້ນະ. ເວລາເຮົາກາບພະນີ້ ພຸດທັງ ທຳມັງ ສັງຄັງ ສະຣັງ ຄັດສາມິ ທີ່ເພິ່ງອື່ນຂອງຂ້າພະເຈົ້າໄມ່ມີ ທີ່ເພິ່ງອັນປະເສີດສູງສຸດ ກໍຄືພະພຸດ ພະທຳ ພະສົງເທົ່ານັ້ນນະ. ແລ້ວກໍຂໍຄວາມເຄົາລົບນອບນ້ອມຂອງຂ້າພະເຈົ້ານີ້ ຈົ່ງເຖິງແດ່ແມ້ໝູ່ຄະນະພິກສຸສົງທັງຫຼາຍ ຕະຫຼອດທີ່ສຸດແຫ່ງສາມະເນນ. ນີ້ເຮົາໄຫວ້ ເຮົາບໍ່ໄດ້ແມ່ນໄຫວ້ແບບນັ້ນເດ້ ມັນຍອມ ຮູ້ຈັກບໍ່? ມັນຍອມພະພຸດທະເຈົ້າຫັ້ນເດ້. ມັນຍອມ ຍອມເບິດເລີຍ ທີ່ເວລາເຮົາໄຫວ້ພະເຮົາກໍດີ ຍອມພະພຸດທະເຈົ້າພຸ້ນ ເພິ່ນສາມາດເອົາຄວາມຈິງເຂົ້າສູ່ຈິດໃຈຂອງຄົນໄດ້ ຈົນມີການສືບທອດໂດຍການບວດນັ້ນແຫຼະ ຈົນເຖິງທີ່ສຸດແຫ່ງສາມະເນນເດ້ ທີ່ເຮົາໄຫວ້ໄປນັ້ນນະ. ມັນບໍ່ໄດ້ໄຫວ້ແບບນັ້ນເດ້ ໄຫວ້ໂດຍຄວາມເຕັມໃຈ ຄືມັນຍອມ ທຳມະຂອງເພິ່ນກວ້າງໄກທົ່ວໂລກໄປ ທີ່ເຮົາໄຫວ້ນີ້ ທີ່ສຸດແຫ່ງສາມະເນນ ທີ່ສຸດແຫ່ງສາມະເນນຄືທົ່ວໂລກໝົດລະ ບໍ່ໄດ້ກ່ຽວກັບວ່າຢູ່ໃສ. ແຕ່ວ່າເວລາເຮົາສະແດງສັ່ງສອນຈັ່ງຊີ້ ເຮົາກໍບອກເປັນລາຍບຸກຄົນບຸກຄົນເດ້ ບໍ່ໄດ້ເອົາລວມອັນຕ່າງຫາກ. ແມ່ນການຕໍ່ໄປ ພ.ສ. 3000 ກວ່າໆນີ້ ໝູ່ອັນທີ່ວ່າເຂົ້າໃຈວ່າຕົວເອງເປັນພະສົງນັ້ນນະ ແຄ່ເອົາຜ້າເຫຼືອງຫ້ອຍຫົວ ຫ້ອຍຫູ ຫຼືເອົາຜູກນຳແຂນ ນີ້ເດີ ພິກສຸນັກບວດເດີ ນີ້ຜູກແຂນໄວ້ ຫ້ອຍຄໍໄວ້ ຫຼືໃສ່ຕ່າງຫູໄວ້ຈັ່ງຊີ້ ຂະໜາດນັ້ນຍັງມີອານຸພາບໃນການທຳສັງຄະທານບໍລິສຸດເໝືອນກັນກັບສະໄໝທີ່ຕະຖາຄົດມີຊີວິດຢູ່. ການຖວາຍທານໃນຂອງຄະນະສົງທຳມະດາບໍ? ນັ້ນແຫຼະ ສຶກສາພໍສ່ຳນັ້ນນະ ຄືວ່ານັ້ນວ່າສຶກສາແຕ່ເປືອກນອກ ແຄ່ໜັງສືພະໄຕປິດົກ ມັນບໍ່ໄດ້ມີອີ່ຫຍັງລຶກລ້ຳເດ້. ຂຸ້ນໃຫ້ມັນເຖິງຈິດ ທຸກຢ່າງເກີດຈາກຈິດ. ຜູ້ໃດທຳຈິດໜຶ່ງໃຫ້ເພັ່ງຢູ່ ເປັນອາລົມດຽວເປັນໜຶ່ງໄດ້ ຄວາມລະອຽດລະອໍມັນຊິລຶກລ້ຳເຂົ້າໄປຂອງມັນເອງດອກ. ທຸກຢ່າງເກີດຈາກຈິດ ຢາກຮູ້ອີ່ຫຍັງກໍຮູ້ຢູ່ໃນຈິດເອງນັ້ນແຫຼະ. ກາມະພົບ ຮູປະພົບ ອະຮູປະພົບ ທັງຫຼາຍກໍເກີດຈາກຈິດ ຄືຄວາມຄິດ. ຄວາມຄິດເຖິງອະດີດ ເມື່ອຄິດເຖິງອະດີດແລ້ວ ຢາກໃຫ້ເປັນແບບນັ້ນໄປແບບນີ້ ຫຼືວ່າຢາກໃຫ້ຄົງທົນຖາວອນອັນນັ້ນ ອະນາຄົດກໍເກີດ ນັ້ນແຫຼະ ກາມະພົບ ບໍ່ວ່າຊິເປັນມະນຸດ ບໍ່ວ່າຊິເປັນໂລກນະລົກ ຫຼືວ່າຊິເປັນສະຫວັນ ເນີ້ຍ ກາມະພົບ ຮູປະພົບ ກໍຄືພວກພົມທັງຫຼາຍ ອະຮູປະພົບ ກໍພວກອະຮູປະພົມທັງຫຼາຍ ເນີ້ຍ ເກີດຈາກຈິດເບິດ. ຖ້າຜູ້ໃດຢາກເກີດກໍຢ່າຄິດເທົ່ານັ້ນແຫຼະ ງ່າຍໆ. ຖ້າຜູ້ໃດບໍ່ຢາກເກີດເດ້ ພວກເຮົາກໍເຫັນຢູ່ແລ້ວ ເກີດຈິງ ເຮົາເຫັນຄົນເກີດຈິງ ເຮົາເຫັນຄົນຕາຍຈິງ ເຈັບຈິງ ປວດປ່ວຍຈິງນະ ເກີດແກ່ເຈັບຕາຍຈິງ ນີ້ແໝ ນີ້ແໝ ສິ່ງທີ່ເຮົາເຫັນລະ ແລ້ວມັນກໍນ້ອມມາຫາເຮົາ ເຮົາກໍຕ້ອງຕາຍແບບນັ້ນຈິງໆ ຄືກັນເດ້ລະ. ຕອນເຈັບ ຕອນປວດ ຕອນປ່ວຍນັ້ນນະ ເວລາເຄີຍໂທດພຸ້ນໂທດພີ້ບໍ່? ເຈົ້າຂອງເອງແໝ. ໂອ້ຍ ເປັນນຳອັນນັ້ນ ເປັນນຳອັນນີ້ ເປັນນຳຜູ້ນັ້ນ ເປັນນຳຜູ້ນີ້ເດ້. ມັນຊິໂທດຜູ້ອື່ນນອກຈາກຕົນເດ້ ສ່ວນມາກ. ເອົາປະສົບການເຈົ້າຂອງແລ້ວ ເວລາເຈັບປວດ ເວລາປ່ວຍແໝ ໂທດໄປ ແລ້ວກໍໄປຂໍອາໄສຜີສາງນາງໄມ້ ຕ່າງໆນານາສາລະພັດໃນການທີ່ຊິຮັກສາຕົວເອງນັ້ນ ເຫັນບໍ່ລະ? ບໍ່ໄດ້ເບິ່ງເຫດຂອງມັນເລີຍ ເຫດມັນເກີດຈາກຈິດເຮົາເອງ ຄວາມຄິດເຮົາເອງເດ້ ບໍ່ໄດ້ໄປເກີດຈາກ ເຈົ້າຂອງເກີດມາເອງເດ້ ບໍ່ແມ່ນຜູ້ອື່ນເຮັດໃຫ້ເກີດເດ້. ເກີດເພາະວ່າຄວາມຄິດຂອງເຮົານີ້ ການກະທຳກຳລວມກັນ ໄດ້ມາເປັນພໍ່ແມ່ ຜົວເມຍລູກເຕົ້າກັນນັ້ນນະ ກໍເກີດຈາກຈິດເຈດຕະນາໃນການສົມຮູ້ຮ່ວມຄິດ ໃນການກະທຳລວມກັນນີ້ແຫຼະ ຊິໄປໃສ? ບໍ່ຊັ້ນຊິວ່າມັນເກີດຈາກຈິດ ຄືຄວາມຄິດນີ້ບໍ? ຖ້າໃຜວ່າຢາກເກີດກໍຢ່າຄິດເທົ່ານັ້ນແຫຼະ. ທຳຈິດໜຶ່ງໃຫ້ເພັ່ງຢູ່ໃນອາລົມອັນເປັນໜຶ່ງ ມັນບໍ່ໄດ້ຍາກເດ້ ມັນເຮັດຢູ່ຄືເຮົາເຮັດນີ້ໜຶ່ງເດ້. ເກີດຫຍັງຂຶ້ນກໍຢ່າຄິດ ຢ່າໄປຄິດຕໍ່. ແມ່ນຄວາມຄິດອັນໃດກໍ ແມ່ນຄວາມຄິດມັນຊິເກີດຢູ່ກໍຊ່າງບາດນີ້ ແຕ່ວ່າບໍ່ມີຄວາມໃນຢາກໄດ້ຢາກເປັນນີ້ແໝ ບໍ່ມີຄວາມຢາກໄດ້ແບບນັ້ນແບບນີ້ ຢາກເປັນແບບນີ້ແບບນັ້ນນີ້ແໝ ມັນຈົບຢູ່ໝ່ອງນີ້ໜຶ່ງເດ້. ອາລົມມັນກໍກໍ່ບໍ່ໄດ້ ເກີດບໍ່ໄດ້ ມັນກໍດັບພົບດັບຊາດພຸ້ນຕົວະ. ນີ້ແຫຼະ ຊົງຊານ ເຮັດຢູ່ແຄ່ນີ້ ສະມະຖະວິປັດສະນາຕີຄູ່ກັນໄປຕົວະ. ເຮົາຊິຮູ້ໄດ້ເພາະຈິດໜຶ່ງ ນັ້ນແຫຼະ ເວັ້ນຈາກຈິດແລ້ວກໍບໍ່ມີຫຍັງອີກລະ. ເວັ້ນຈາກຈິດ ຄືເວັ້ນຈາກບໍ່ມີການຄິດ ບໍ່ມີການນຶກຢາກໃຫ້ໄດ້ໃຫ້ເປັນ. ມັນກໍວ່າງໆ ວ່າງໆຂອງມັນຈັ່ງຊັ້ນ ມັນກໍບໍ່ເກີດ. ຄຳວ່າເວັ້ນຈາກຈິດນັ້ນນະ ຄືຄວາມຄິດ ຈັກກະລະ ພຸດທະກໍຢູ່ໃນເຮົານີ້ແຫຼະ ຮູ້ຕື່ນແນວໃດກໍຮູ້ໃນເຮົາເອງ. ພຸດທະກໍເລີຍແປວ່າຜູ້ຮູ້ນີ້ ຮູ້ ຮູ້ຫຍັງ? ກໍຮູ້ທຸກຢ່າງ ຮູ້ທຸກສັບພະສິ່ງ ຮູ້ທຸກສັບພະສັດ ຮູ້ທຸກສັບພະຢ່າງນັ້ນແຫຼະ. ຖ້າມັນຮູ້ໄປເບິດທຸກຢ່າງຈັ່ງຊັ້ນແລ້ວ ກໍບໍ່ມີຄວາມຄິດຄວາມນຶກໃນຄວາມຢາກໄດ້ ແລະ ຢາກເປັນ ມັນກໍດັບຈາກສິ່ງທັງປວງທຸກຢ່າງຄືກັນນັ້ນແຫຼະ. ຈັ່ງວ່າພວກເຮົານັ້ນນະ ຫາເຄື່ອງຢູ່ ເພັ່ງຢູ່ໃນນີ້ລະ ລົມຫາຍໃຈນີ້ ອຸນາໂລມນີ້ ເຮັດຢູ່ແຄ່ນັ້ນ. ເກີດຫຍັງຂຶ້ນກໍຟ້າວດຶງມັນຄືນມາ ດຶງມັນຄືນມາ ດຶງໄປດຶງມາ ມັນບໍ່ຄືນກໍເບິ່ງມັນເລີຍຊື່ໆນີ້ລະ. ຖ້າເຮົາບໍ່ຄິດບໍ່ນຶກໃນຄວາມຢາກໄດ້ຢາກເປັນດອກ ອາລົມເກີດບໍ່ໄດ້. ທີ່ສຸດຂອງອະລິຍະໂດຍພະອະລະຫັນເດີ ເວົ້າເລື່ອງພະອະລະຫັນບັດນີ້ ອາລົມພະອະລະຫັນຄືບໍ່ມີອາລົມ ໄມ່ມີຄວາມຮູ້ສຶກໃນຄວາມພໍໃຈ ແລະ ໄມ່ພໍໃຈ ຍິນດີກໍໄມ່ມີ ຍິນຮ້າຍກໍໄມ່ມີ ຈົບຢູ່ນີ້. ນີ້ຄືທີ່ສຸດຂອງພະອະລະຫັນ ບໍ່ຫາແຕ່ໄລ່ມາດອກ ສັງໂຍດ 10 ອັນນັ້ນອັນນີ້ ບໍ່ໄລ່ມາເລີຍກໍໄດ້ ເອົາໂຕນີ້ວັດຕົວເອງໂລດ. ຄົນເຮົາມັນບໍ່ຢາກໄດ້ ບໍ່ຢາກເປັນແລ້ວ ມັນກໍບໍ່ຄົ້ນຄວ້າຂົນຂວາຍ ມັນກໍບໍ່ຄິດບໍ່ນຶກບໍ່ປຸງບໍ່ແຕ່ງທັນຕົວະ ອາລົມມັນຊິເກີດໄດ້ຈັ່ງໃດ? ຄວາມຍິນດີຍິນຮ້າຍມັນກໍເກີດບໍ່ໄດ້. ນີ້ພະອະລະຫັນເປັນຈັ່ງຊີ້ ນັ້ນແຫຼະ ເວົ້າເຕັມໆໂລດ. ສ່ວນໂສດາ ສະກິດາຄາ ກໍເອົາສີນ ເອົາປົກກະຕິ ປົກກະຕິຂອງຈິດທີ່ໄມ່ຄິດໄມ່ນຶກໃນການບຽດບຽນທຳລາຍຜູ້ໃດຜູ້ໜຶ່ງ ເສຍຊີວິດ ແລະ ຊັບສິນນີ້ ໂຕນີ້ ນອກນັ້ນກໍເຫຼືອແຕ່ຄວາມອາໄລ ຍັງຄິດຍັງນຶກ ຈັກວ່າລະ ຍັງມີຄວາມທັງຜູກພັນ ທັງອາໄລ ທັງອາໄລ ທັງຜູກພັນນັ້ນແຫຼະ ກ່ຽວຂ້ອງ ແລະ ຜູກພັນ ຮູ້ຈັກບໍ່? ດ້ວຍລັກ ແລະ ຜູກພັນນະ ຮູ້ຈັກບໍ່? ເຄີຍຟັງບໍ່ເບີດຕະກີ້ ຫາກເຮົາຕ້ອງຈາກກັນນັ້ນນະ ຮູ້ຈັກບໍ່ລະ? ນັ້ນແຫຼະ ດ້ວຍລັກ ແລະ ຜູກພັນ ມັນຊິຄິດນຶກເຖິງ ໂອ້ຍ ເປັນຈັ່ງໃດນໍ ຢູ່ຈັ່ງໃດນໍ ວາງອະນາຄົດໄວ້ໃຫ້ຜູ້ນັ້ນ ໄວ້ໃຫ້ຜູ້ນີ້ ວາງແຜນດ້ວຍຄວາມຫວັງດີນັ້ນແຫຼະ ຈຶ່ງວ່າດ້ວຍລັກ ແລະ ຜູກພັນ ວາງແຜນແບບນັ້ນ ວາງແຜນແບບນີ້ ເປັນຫ່ວງເປັນໃຍ ແຕ່ວ່າໃນຄວາມຄິດທີ່ທຳລາຍບຽດບຽນຜູ້ໃດຜູ້ໜຶ່ງ ເສຍຊີວິດ ແລະ ຊັບສິນ ບໍ່ມີ. ນີ້ ດ້ວຍລັກ ແລະ ຜູກພັນ ຈັກວ່າ ແລະ ຖ້າເດັດດ່ຽວພຽງພໍແລ້ວ ມັນເຂົ້າໃຈຮູ້ແຈ້ງແລ້ວ ແມ່ນເຮົາຊິຫວັງດີພຽງໃດກໍຕາມ ຖ້າເຂົາບໍ່ເຮັດ ເຮົາກໍເຮັດຫຍັງກັບເຂົາບໍ່ໄດ້. ຄົນທັງຫຼາຍ ສັດທັງຫຼາຍ ຍ່ອມລ້ວນແລ້ວແຕ່ເປັນໄປຕາມການກະທຳຂອງເຈົ້າຂອງເອງ ໂດຍໃຈ ໂດຍເຈດຕະນາ ໂດຍຈິດ ຄວາມຄິດຂອງເຂົາຄິດນຶກຢ່າງໜຶ່ງ ເຮົາກໍຄິດນຶກຢ່າງໜຶ່ງນີ້ແຫຼະ. ສະນັ້ນ ສຳລວມເຂົ້າມາທີ່ຈິດຂອງເຈົ້າຂອງເອງໂລດ. ມາເຮັດໃຫ້ມັນຕັ້ງໝັ້ນຢູ່ໃນລົມກັບອຸນາໂລມນີ້ພໍລະ. ເຮັດສ່ຳນັ້ນຕາຍບໍ່ເກີດກໍແລ້ວກັນນາ. ເຮັດຢູ່ສ່ຳນັ້ນແຫຼະ. ຮູ້ສຶກຕົວທົ່ວພ້ອມນະ. ຖ້າຜູ້ໃດບໍ່ມີຄວາມຮູ້ສຶກຕົວ ເຂົ້າໃຈບໍ່ຍາຍນວນ? ເຈົ້າທຳຄວາມຮູ້ສຶກຕົວໄດ້ຕະຫຼອດຢູ່ບໍ່ລະ? ຍັງ ຢ່າເພິ່ງຕົວະ. ຮູ້ສຶກໂຕຢູ່ໃນລົມ ນີ້ກໍຮູ້ສຶກໂຕນັ້ນນະ. ຖ້າຮູ້ສຶກໂຕໃນລົມແລ້ວ ແມ່ນລົມມັນຊິຫາຍໄປ ກໍໄປຮູ້ສຶກໂຕໃນຄວາມຮູ້ສຶກອັນເປັນອຸເບກຂາເວທະນາ ທີ່ມັນເປັນອາການປີຕິເກີດຂຶ້ນມາ. ຖ້າຮູ້ສຶກໂຕໃນຕົວນັ້ນຫາຍໄປແລ້ວ ມັນກໍເກີດຄວາມອີ່ມຈິດ ບໍ່ຄິດບໍ່ນຶກຂອງມັນ ມັນກໍອີ່ມໆເອີບໆຢູ່ນັ້ນ. ແມ່ນຊິຄິດຊິນຶກ ມັນກໍຮູ້ທັນ ຮູ້ທັນນະ ມັນກໍບໍ່ຊິເປັນຫຍັງ. ກາຍເວທະນາຈິດ ນັ້ນແຫຼະ ສິ່ງທັງຫຼາຍທັງປວງຄືທຳ. ກາຍເວທະນາຈິດທຳ ລະງັບໄດ້ໂດຍການທຳຄວາມຮູ້ສຶກຕົວນັ້ນແຫຼະ ບໍ່ເປັນໄປຕາມສິ່ງຕ່າງໆທີ່ເຂົ້າມາກະທົບ. ຕາກໍເຫັນ ຕານອກຕາໃນ ຕາໃນ ຂອງຫຼອກຂອງລວງ ຂອງນິມິດຕ່າງໆ ຈັ່ງຊີ້ ກໍບໍ່ຕ້ອງໄປຄິດໄປນຶກຕໍ່ມັນ ຄືຫຍັງ? ໄປຫາເຫດຫາຜົນອີ່ຫຍັງກັບມັນ? ຕາ ຫູ ຈະມູກ ລີ້ນ ກາຍ ຮູບ ລົດ ສຳຜັດຕ່າງໆນານາທີ່ມັນເກີດຂຶ້ນ ແຄ່ບໍ່ຄິດບໍ່ນຶກ ກໍມາທຳຄວາມຮູ້ສຶກໂຕນີ້ ມັນກໍພໍນີ້ໜຶ່ງເດ້. ຈັກຮູ້ສຶກໂຕບໍ່ດຽວນີ້? ລົມກັບອຸນາໂລມນີ້ລະ ເອົ້າ. ຜູ້ໃດນຶບໆນຸບໆນັບໆນ່ວງໆຢູ່ຈັ່ງຊັ້ນໄດ້ນັ້ນນະ. ແມ່ນເຫັນຫຍັງກໍຊ່າງ ມັນກໍນຶບໆຢູ່ພີ້ ຢູ່ໃນກາຍເຮົາພີ້. ນັ້ນແຫຼະ ຫາໄດ້ຫາໃນກາຍ ຫາໃນໃຈເຮົານັ້ນແຫຼະ. ນັ້ນແຫຼະ ເອົາກາຍ ເວທະນາ ຈິດ ມັນກໍຄ່ອຍເປັນໄປຂອງມັນໃນຫັ້ນແຫຼະ. ແຕ່ທີ່ຈິງບໍ່ຍາກເດ້ ອັນແຄ່ວ່າຮູ້ລົມຫາຍໃຈເຂົ້າອອກກັບອັນອາການປີຕິເກີດຕົງກາງລະຫວ່າງໜ້າຜາກ ສ່ຳນີ້. ເຮັດຢູ່ສ່ຳນີ້ແຫຼະ ເຮັດຈົນຕາຍພຸ້ນ. ບໍ່ເກີດອີກ ເອົາສ່ຳນັ້ນລະ ຊິຍາກຫຍັງ? ນັ້ນລະ ເรีຍກວ່າຄວາມເກີດ ເຮົາກໍເຫັນຄົນເກີດມາຫຼາຍແລ້ວ. ຄວາມເກີດ ຄວາມແກ່ ຄວາມຕາຍ ຄວາມປວດ ຄວາມປ່ວຍ ຕົວເອງກໍຍັງປ່ວຍມາແລ້ວ ແຕ່ຄິດເຖິງບໍ່ບຸໄປໂທດນັ້ນໂທດນີ້ເນາະ. ສຸດທ້າຍໂຕເຮົາເອງຊິຕາຍເດ້ບັດນີ້. ແຍກກາຍອອກມາຈາກຈິດ ແຍກຈິດອອກມາຈາກກາຍ ຄວາມເກີດແລະຄວາມຕາຍມັນກໍບໍ່ມີດອກ. ຈັກບໍ່ລະ ຢູ່ແຕ່ມັນວ່າງໆ ຢູ່ໂດຍບໍ່ຄິດ ຢູ່ໂດຍບໍ່ນຶກ ຕາຍໃນລົມຫາຍໃຈນີ້ແໝ ບໍ່ຄິດບໍ່ນຶກແໝ. ເອົາເຖາະໜ້າ ມັນເຂົ້າຢູ່ໃນລົມຫາຍໃຈ ເປັນມວນລົມຢູ່ໃນຫັ້ນແຫຼະ. ຈັກຊິວ່າຈັ່ງໃດເນາະ. ຜູ້ໃດເຮັດຜູ້ນັ້ນກໍເຫັນນັ້ນແຫຼະ ຜູ້ໃດເຮັດຜູ້ນັ້ນກໍໄດ້ແຫຼະ. ບໍ່ຕ້ອງຄິດເລິກຄິດມາກດອກ. ເວລາເກີດຫຍັງຂຶ້ນກໍຊ່າງ ເຂົ້າມາລົມຫາຍໃຈ ເນຍ ທຳຄວາມຮູ້ສຶກໂຕໃນໂຕຂອງເຮົາເອງນະ. ເກີດຫຍັງຂຶ້ນ ເຂົ້າມາລົມຫາຍໃຈພັບ ນິ້ມໆ ໜ່ວງໆ ເນືອບໆ ຢູ່ນຳຫົວ ນຳກາງໜ້າຜາກ ກາງຄິ້ວເຮົານີ້ ເອົາລະນະ ສ່ຳນັ້ນແຫຼະ. ນັ້ນແຫຼະ ເອົາ ພໍ. ຂ້ອຍໃຫ້ມັນໄປເຂົາໃຫຍ່ພຸ້ນ ມັນບໍ່ເກັ່ງ ຊ້າງຢຽບຄໍມັນຕາຍໂລດ ເຫັນບໍ່? ໄຫ້ຊະລະເນາະ. ໄປເຂົາໃຫຍ່ພຸ້ນເດີ ບໍ່ໄດ້ເອົາເດ້ ສ່ຳມື້ນີ້ ກອກໆແກກໆ ຊ້າງກໍມີ ເສືອກໍມີ ຜີກໍມີ ຜີກອງກອຍກໍມີ ຜີເສື້ອສະໝຸດກໍມີ ມີຄົບລົດຊາດເດ້ ຢູ່ໃນເຂົາໃຫຍ່ນັ້ນ. ງົວກະທິງກໍມີ. ວ່າສູເຮັດບໍ່ດີ ຕາຍໃນຫັ້ນໂລດ. ຢ້ານມັນຕາຍບໍ່ລະ? ໂອ້ ຢ້ານລະເນາະ ໃຜຊິຖາມເນາະ. ກວ່າຊິໄດ້ມາແຕ່ລະອັນແຕ່ລະຢ່າງ ໂດຍສະເພາະຄຳວ່າທຳມະອັນບໍລິສຸດນີ້ ມັນແລກເອົາຊີວິດແລກເບິດນັ້ນແຫຼະ. ມັນບໍ່ແມ່ນຂອງງ່າຍມານັ່ງຄິດເອົາຢູ່ນີ້ເດ້. ມັນມີຫຼາຍໆຢ່າງທີ່ເຮົາຕ້ອງຜະເຊີນກັບມັນເດ້. ນັ້ນແຫຼະ ບໍ່ແມ່ນມານັ່ງຄິດເອົາ ມານັ່ງຊອມຄົນຜູ້ນັ້ນເປັນຈັ່ງຊັ້ນ ຊອມຄົນຜູ້ນີ້ ຖ້າວິໄຈວິຈານເຂົາ ຄືຫຼາຍໆຄົນເຂົ້າມານັ້ນລະ ມາເບິ່ງແລ້ວ ໂອ້ຍ ບໍ່ເຫັນວ່າຊິສ່ຳໃດເລີຍ ວ່າດີເນາະ. ບາງຄົນກໍເຂົ້າມາ ມາສັງເກດອາຈານນະ ເບິ່ງເພິ່ນເຮັດແນວນັ້ນແນວນີ້ ໂອ້ຍ ບໍ່ແມ່ນ ບໍ່ແມ່ນ ບໍ່ເຫັນວ່າຊິສ່ຳໃດດອກ ພໍສ່ຳນັ້ນແຫຼະ ວ່າຊັ້ນ. ຈັ່ງຊີ້ກໍມີເດ້. ເປັນຈັ່ງຊັ້ນ ມາສັງເກດຜູ້ອື່ນ ບໍ່ໄດ້ມາສັງເກດເຈົ້າຂອງ ມາສັງເກດວ່າເພິ່ນເວົ້າຈັ່ງຊັ້ນ ເພິ່ນຫຼິ້ນຈັ່ງຊີ້ ອຸ້ຍ ບໍ່ແມ່ນດອກ ວ່າເດ້. ຫຼາຍໆຄົນທີ່ເປັນມານະ ເປັນຈັ່ງຊັ້ນ ກໍບໍ່ເຫັນວ່າ ຄືກັບວ່າ ກູປ່ອຍວາງບາງຢ່າງ ກູບໍ່ຖືບາງຢ່າງ ແຕ່ວ່າເອົາສິ່ງທີ່ໜັກຍິ່ງກວ່ານັ້ນເຂົ້າມາແທນ ຄືມານະທິດຖິ ຮູ້ຈັກບໍ່ລະ? ຫຼາຍໆຄົນເປັນເດ້ ເອົາຄວາມທຽບ ຄວາມເວົ້າຄູບາອາຈານອົງນັ້ນ ອົງນັ້ນ ອົງນັ້ນ ການປະຕິບັດສຳນັກນັ້ນ ສຳນັກນັ້ນ ຫຼືໃນຕຳລາ ແລະ ອາຈານຕ່າງໆມາ ແລ້ວເອົາມາທຽບກັນກັບເພິ່ນ ຮູ້ຈັກບໍ່ລະ? ໂອ້ຍ ບໍ່ເອົາ ບໍ່ແມ່ນ ບໍ່ຖືກ ບໍ່ຖືກ ໄປໆ ເຮົາ ວ່າຕັດຖິ້ມ ຕັດຖິ້ມ ແຕ່ວ່າທີ່ໄໜໄດ້ ການລະບາງຢ່າງ ເປັນການເພີ່ມບາງຢ່າງ ຊຶ່ງໜັກຍິ່ງກວ່າເກົ່າອີກ ເພາະມັນເປັນມານະທິດຖິ ຮູ້ຈັກບໍ່ລະ? ຖ້າຊິເວົ້າເລື່ອງອັນ ຕາມລຽງລຳດັບມັນເປັນໂຕທີເຈັດ ມານະທິດຖິ ເປັນສັງໂຍດເຈັດ ເໝືອນທຳມະດາເດີ ຄືເຮົາປະຕິເສດຄຳສອນຜູ້ອື່ນ ເຮົາປະຕິເສດຄຳສອນສຳນັກອື່ນ ເຮົາປະຕິເສດການກະທຳຂອງເຂົາແບບນັ້ນແບບນັ້ນ ຢ່າເຂົ້າໃຈເດ້ວ່າເຈົ້າຂອງປະຕິເສດ ທີ່ໄໜໄດ້ ຍຶດໝັ້ນຖືໝັ້ນໜັກກວ່າເກົ່າອີກ. ຖ້າຜູ້ໃດເວົ້າຄຳຄູບາອາຈານນີ້ມາປຶບ ມັນຊິຫາເຫດຜົນຂອງອີກພວກໜຶ່ງ ອີກອົງໜຶ່ງ ມາຂັດ ມາง้າງ ມາແຍ້ງເດ້ ເຂົ້າໃຈບໍ່ລະ? ໜັກກວ່າເກົ່າເດ້ນັ້ນ ຮູ້ຈັກບໍ່? ປະຕິເສດຢ່າງດຽວ ຖິ້ມເລີຍ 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 ພວກນີ້ ນັ້ນແຫຼະຄືເອົາ ການລະບາງຢ່າງ ຄືການຍຶດໝັ້ນຖືໝັ້ນບາງຢ່າງເຂົ້າມາແທນທີ່. ຟັງດີໆເດີ ຟັງເປັນກໍເປັນເດ້ ຟັງຕາຍກໍຕາຍເດ້ ຈັກບໍ່ລະ? ເພາະວ່າບໍ່ໄດ້ເຂົ້າໃຈເຈົ້າຂອງເລີຍ ສິ່ງນີ້ຄວນ ສິ່ງນີ້ໄມ່ຄວນ ສິ່ງນີ້ຮູ້ວ່າມັນເປັນຈັ່ງຊີ້ ມັນເປັນເຊັ່ນນັ້ນຂອງມັນເອງ ເຂົາເປັນແບບນັ້ນຂອງເຂົາ. ເບິ່ງອາລົມເຈົ້າຂອງເດີ ເນີ້ຍ ໂຕລຶກລ້ຳຢູ່ເດີ ເພາະວ່າເປັນການວາງຄວາມເຫັນ ຈັກບໍ່ລະ? ຄືເຮົາເຫັນໆມານີ້ ອັນນີ້ໄມ່ໃຊ່ຄຳພະພຸດທະເຈົ້າ ປະຕິເສດ ແລ້ວຫາຄຳຍົກອ້າງມາດ່າເຮົາພ້ອມ ໜັກກວ່າເກົ່າ. ຈື່ໄວ້ເດີ ພວກໃດກໍດີ ໜັກກວ່າເກົ່າ ຈະເອົາຄຳນັ້ນ ຄຳນັ້ນ ຄຳນັ້ນຂອງພະພຸດທະເຈົ້າມາຂັດມາง้າງ ແຕ່ວ່າບໍ່ເຫັນວ່າເຈົ້າຂອງກຳລັງຖືຫຍັງ. ນີ້ແຫຼະ ການລະບາງຢ່າງເປັນການເຂົ້າໄປຍຶດໝັ້ນຖືໝັ້ນໃນບາງຢ່າງ ຊຶ່ງໜັກກວ່າເກົ່າ. ປະຕິເສດຂອງຜູ້ອື່ນ ປະຕິເສດ ເຂົາເວົ້າແບບນັ້ນ ເຂົາເຮັດແບບນີ້ ແຕ່ວ່າຕົວເອງກັບຖືເອົາ. ພໍເຂົ້າໃຈບໍ່? ພວກຮຽນຫຼາຍພວກນັ້ນ ພວກຈຳເອົາ. ພວກເຮົາມາຮຽນຮູ້ ຮູ້ແລ້ວລະວ່າສິ່ງນີ້ຄວນ ສິ່ງນີ້ໄມ່ຄວນ ສິ່ງນີ້ມີ ສິ່ງນີ້ຈຶ່ງມີ ແຕ່ວ່າບໍ່ມີໃນອາລົມ ພີ້ຕ່າງຫາກ. ບໍ່ມີຄວາມພໍໃຈກັບໄມ່ພໍໃຈ ມັນບໍ່ເກີດດອກ. ນັ້ນແຫຼະ ຢ່າຮຽນເພື່ອວ່າຈະເອົາມາຈັບຜິດຜູ້ອື່ນ ຮຽນເພື່ອຈະຂັດง้າງ ຫຼືວ່າລົ້ມອີກລັດທິໜຶ່ງ ຈັ່ງຊີ້ນາ. ໃນພຸດທະເຈົ້າບໍ່ມີດອກນະ. ເອົາຄວາມຮູ້ທີ່ເຈົ້າຂອງ ເອົາຄວາມຮູ້ຄືຄວາມຈຳໄວ້ ຖ້າທຳລາຍສຳນັກອື່ນ ອາຈານອື່ນ ຂັດง้າງຜູ້ອື່ນຈັ່ງຊີ້ ລັກສະນະນັ້ນ ພໍເຂົ້າໃຈບໍ່ລະ? ເອົາບາງຢ່າງ ຖິ້ມບາງຢ່າງ ແຕ່ວ່າຍຶດໝັ້ນຖືໝັ້ນຍິ່ງກວ່າເກົ່ານາ ພໍເຂົ້າໃຈບໍ່ລະ? ນັ້ນແຫຼະ ຈຶ່ງວ່າຄວາມເຫັນ ຄວາມເຫັນນີ້ໜັກເດີ. ຄຳວ່າຄວາມເຫັນກໍຄືຈິດນັ້ນແຫຼະ ຄືຄວາມຄິດເຮົານັ້ນແຫຼະ. ໃຈເປັນໃຫຍ່ ໃຈເປັນປະທານ ທຸກສິ່ງທຸກຢ່າງເກີດຈາກໃຈ ຄືຄວາມຄິດຂອງເຮົາເອງນະ. ປະຕິເສດບາງຢ່າງ ແຕ່ວ່າຍຶດໝັ້ນຖືໝັ້ນຍິ່ງກວ່າເກົ່າເດ້. ບໍ່ແມ່ນທຳມະດາເດີ ທີ່ເຮົາຟັງໆມາເບິ່ງນີ້. ຖ້າບໍ່ຕົງກັບຄຳເວົ້ານັ້ນ ເອົາແລ້ວບາດນີ້ ເກີດອາລົມໂມໂຫດ່າ ໄອ້ສັດ ຜູ້ດີບໍ່ທຳມະດາເດ້. ມີການດ່າລຸນແຮງເດ້. ແຄ່ເຂົາເວົ້າບໍ່ຕົງກັນກັບສິ່ງທີ່ເພິ່ນຍຶດຊື່ໆນີ້ ເອີຍ ມັນເລວຮ້າຍຍິ່ງກວ່າຄົນກິນເຫຼົ້າ. ພະພວກນີ້ ຮູ້ຈັກບໍ່ລະ? ໝາຍເຖິງວ່າພະທີ່ເວົ້າບໍ່ຕົງກັບອັນຄຳເວົ້າພຸດທະເຈົ້າ ເລວຍິ່ງກວ່າຄົນຂາຍຢາບ້າ ຮູ້ຈັກບໍ່ລະ? ເຂົາໃສ່ຂໍ້ຫາຂະໜາດນັ້ນເດ້. ເປັນຈັ່ງຊັ້ນ ທີ່ເຮົາເຫັນມາ ຮຽນເພື່ອລະຕົວເອງ ມັນບໍ່ໄດ້ລະຕົວເອງ ມັນໄປລະຜູ້ອື່ນເດ້. ພວກນີ້ມີມານະທິດຖິສູງ ແບກໜັກ ພວກນີ້. ຖ້າບໍ່ຕົງກັບລັດທິທີ່ຕົວເອງ ເອີ້ນວ່າລັດທິໜຶ່ງຊະ ຊຶ່ງເປັນການຍົກຂຶ້ນມາອ້າງຕົວເອງ ອວດຕົວເອງ ວ່າຕົວເອງຖືກ ຄົນອື່ນຜິດນີ້ນາ ເລີຍເອີ້ນວ່າອີກລັດທິໜຶ່ງ. ຖ້າໄມ່ຕົງກັບລັດທິຂອງເຈົ້າຂອງເອງ ຫຼືຊິໃຊ້ຄຳວ່າສະຖາບັນກໍໄດ້ ຖ້າບໍ່ຕົງກັບສະຖາບັນທີ່ຕົວເອງຍຶດ ຄົນອື່ນຜິດໝົດ. ຄືເຮົາປະຕິເສດຂອງຜູ້ອື່ນ ແຕ່ວ່າແບກມານະທິດຖິໜັກກວ່າເກົ່າ. ມັນແປກບໍ່ລະ? ມັນຈັ່ງແປກປະຫຼາດຄືຫຍັງນີ້. ເມື່ອໄດ້ເຂົ້າໃຈຄຳວ່າຕະຖະຕາ ແຕ່ວ່າເວົ້າດຸໆ ຈັກເວົ້າຫາອີ່ຫຍັງດອກ ຈັ່ງຊັ້ນນະ. ອັນນີ້ອາດຊິເປັນຄວາມລະອຽດເລິກເຊິ່ງດີຢູ່ເດີ. ປະຕິເສດບາງຢ່າງ ແຕ່ຖືເອົາບາງຢ່າງ. ຄຳວ່າການປ່ອຍວາງຈາກສິ່ງໜຶ່ງ ແຕ່ວ່າໄປຍຶດໝັ້ນຖືໝັ້ນສິ່ງໜຶ່ງ. ຟັງດີໆ ຄວາມເຫັນເດີ ລະວັງຄວາມເຫັນ ເພາະທຸກສິ່ງທຸກຢ່າງເກີດຈາກໃຈຢູ່ແລ້ວ ຄວາມເຫັນ. ແຕ່ວ່າບໍ່ເຫັນຄວາມຍຶດໝັ້ນຖືໝັ້ນຂອງເຈົ້າຂອງ ບໍ່ເຫັນອາລົມເຈົ້າຂອງນີ້ແໝ. ນີ້ແລ້ວພວກເຮົາຈັກວ່າ ການຟັງທຳມະ ຟັງເພື່ອລະຕົວເອງ ບໍ່ແມ່ນຟັງເພື່ອຍຶດເອົາຂອງອີກສຳນັກໜຶ່ງ ເພື່ອທີ່ຈະທຳລາຍອີກສຳນັກໜຶ່ງ ປະຕິເສດອີກສຳນັກໜຶ່ງເດ້. ຟັງ ປະຕິບັດ ກະທຳ ແລ້ວເພື່ອທີ່ຈະລະຄວາມເຫັນຂອງຕົວເອງ ບໍ່ແມ່ນເພື່ອທີ່ຈະຍຶດໝັ້ນຖືໝັ້ນໃນທິດຖິແຫ່ງຕົວເອງ ແລະ ເອີ້ນມານະທິດຖິ. ຜູ້ໃດເວົ້າບໍ່ຕົງກັບຄຳນີ້ປຶບ ປະຕິເສດ ໄອ້ສັດ ເລີຍເດ້. ແຕ່ວ່າບໍ່ໃຫ້ເຫັນເຈົ້າຂອງຫັ້ນນະ. ນີ້ມັນແປກປະຫຼາດບໍ່ລະ? ຄົນຮຽນທຳມະກັບຄົນຮູ້ ມັນຄົນລະຢ່າງກັນ ຄົນຮຽນກັບຄົນຮູ້ ຈັ່ງຊັ້ນ. ອັນນີ້ອາດຈະເປັນຄຳທີ່ມັນນັ້ນ ເຈາະຈົງເຂົ້າໄປສູ່ຄວາມເຫັນຂອງພວກເຮົາເລີຍ. ຄຳວ່າຄວາມເຫັນຄືຄວາມຍຶດໝັ້ນຖືໝັ້ນໃນໃຈເຮົາເອງ ມານະທິດຖິນັ້ນແຫຼະ. ໃຈເປັນໃຫຍ່ ໃຈເປັນພານ ທຸກສິ່ງທຸກຢ່າງກໍເກີດຈາກໃຈ ກໍຄືຄວາມຄິດເຫັນນັ້ນແຫຼະ. ຖ້າຜູ້ໃດຍັງບໍ່ອາດສາມາດລະຄວາມຄິດເຫັນ ຄວາມເຫັນທັງເບິດເລີຍນີ້ບໍ່ໄດ້ ຕ້ອງບໍ່ມີຄວາມຄິດ ນີ້ແໝ ເວົ້າເອົາງ່າຍໆ ບັດນີ້ ຖ້າຍັງມີຄວາມຄິດປຽບທຽບແຍກແຍະນັ້ນນັ້ນນີ້ນີ້ ປະຕິເສດສິ່ງໜຶ່ງ ຮັບເອົາສິ່ງໜຶ່ງ ນັ້ນແຫຼະ ມານະທິດຖິເກີດຂຶ້ນເຕັມອັດຕາເລີຍ. ບໍ່ແມ່ນປະຕິເສດທຳມະດາ ມີການກ່າວຕູ ມີການໃສ່ຮ້າຍ ມີການຍົກອ້າງ ແລະ ມີການພູດຖ້ອຍຄຳວາຈາອັນຫຍາບຄາຍ. ຮູ້ຈັກບໍ່? ມັນເປັນຈັ່ງຊີ້ເດ້. ແຕ່ວ່າວ່າຜູ້ອື່ນຫຍາບຄາຍ ນີ້ ບໍ່ເບິ່ງຄວາມຮູ້ສຶກຂອງຕົວເອງ. ຕາບໃດທີ່ຍັງມີຄວາມຮູ້ສຶກຢູ່ ຕາບນັ້ນບໍ່ມີທາງວັນພົ້ນ ບໍ່ມີພົ້ນກໍແລ້ວກັນ. ຕາບໃດທີ່ຍັງມີຄວາມເຫັນຢູ່ກໍໄມ່ພົ້ນ ເພາະວ່າຄວາມຮູ້ສຶກນີ້ຍ່ອມເກີດຈາກຄວາມເຫັນນະ ມານະທິດຖິເບິດນັ້ນແຫຼະ ພວກນັ້ນນະ. ຈຶ່ງວ່າຈັ່ງຊັ້ນ. ບັດນີ້ພວກເຮົາຫັນເຂົ້າມາໂດຍພື້ນຖານ ໃຫ້ທຸກຄົນເຂົ້າໃຈພື້ນຖານໃນຊີວິດປະຈຳວັນຂອງຕົວເອງ ກັບພື້ນຖານທີ່ພວກເຮົາເກີດມາ. ຄົນເຮົາເຮັດອີ່ຫຍັງກໍແລ້ວແຕ່ ໂດຍທາງໂລກທີ່ເຮົາເຄີຍຊິນເນາະ ບໍ່ວ່າການຈະຊ່ວຍເຫຼືອຜູ້ອື່ນ ກໍຕ້ອງມີຫວັງຜົນປະໂຫຍດຕອບແທນ. ຢ່າງເຊັ່ນວ່າ ໃຫ້ຢືມເງິນ ຕ້ອງມີດອກ ຫຼືວ່າຕ້ອງທວງບຸນຄຸນຈາກທີ່ວ່າກູເຄີຍຊ່ອຍມຶງ ບໍ່ມີດອກ ແຕ່ວ່າຕ້ອງມີຜົນປະໂຫຍດຕອບແທນ. ລັກສະນະນັ້ນເປັນຄວາມບໍ່ບໍລິສຸດມາຕະຫຼອດນັ້ນແຫຼະ ເພາະເຮົາຊິນຊາກັບສິ່ງເຫຼົ່ານັ້ນ. ທີນີ້ເຮັດຈັ່ງໃດເຮົາຊິເຖິງຄວາມບໍລິສຸດ ໂດຍການໃຫ້ທານຢ່າງບໍລິສຸດເປັນຈັ່ງໃດ? ຂອງທານນັ້ນເຮົາຊິມາໂດຍວິທີໃດກະວາງໄວ້ກ່ອນ. ແຕ່ວ່າການໃຫ້ທານໂດຍຄວາມບໍລິສຸດໃຈ ຄືໃຫ້ໂດຍໄມ່ຫວັງສິ່ງໃດຕອບແທນ. ບໍ່ໄວ້ຫວັງຜົນໃນທານ ບໍ່ໄດ້ມີຈິດຜູກພັນໃນຜົນແຫ່ງທານ ບໍ່ໄດ້ຕ້ອງການໃດໆທັງສິ້ນ. ໃຫ້ເພື່ອຕັດຄວາມເຫັນແກ່ຕົວຂອງເຈົ້າຂອງເອງ. ແຕ່ທີ່ຈິງແລ້ວ ຖ້າຜູ້ໃດເຂົ້າໃຈຄຳນີ້ວ່າ ໄມ່ຫວັງຜົນໃນທານ ໄມ່ມີຈິດຜູກພັນໃນຜົນແຫ່ງທານນີ້ ມັນບໍ່ຄິດຫຍັງເລີຍດອກ. ແຕ່ວ່າເຮົາໃນຖານະທີ່ຕ້ອງອະທິບາຍ ກໍເລີຍຕ້ອງອະທິບາຍໃຫ້ຟັງ. ນັ້ນແຫຼະເອີ້ນວ່າໃຫ້ທານດ້ວຍຄວາມບໍລິສຸດ. ເງິນບາດໜຶ່ງ 10 ບາດ 100 ແສນ ລ້ານກໍຊ່າງ ບໍ່ຫວັງຫຍັງເລີຍ. ນັ້ນຮຽກວ່າໃຫ້ທານດ້ວຍຄວາມບໍລິສຸດໃຈ. ໃຫ້ຂ້າວກໍດ້ວຍຄວາມບໍລິສຸດໃຈ, ໃຫ້ຂ້າວ ໃຫ້ນ້ຳ ໃຫ້ອາຫານ ຢາຮັກສາໂລກ ເຄື່ອງນຸ່ງຫົ່ມ ກໍດ້ວຍຄວາມບໍລິສຸດໃຈ, ຕະຫຼອດທັງທີ່ຢູ່ອາໄສກໍດ້ວຍຄວາມບໍລິສຸດໃຈ ເພາະໄມ່ຫວັງສິ່ງໃດຕອບແທນ. ນີ້ຄືຄວາມບໍລິສຸດອັນໜຶ່ງ. ທຳຄວາມເຫັນໃຫ້ມັນຕົງເດີ. ຕົງຫຍັງ? ຕົງກັບຄວາມຈິງໃນຊີວິດຈິງ ປະສົບການຈິງຂອງເຈົ້າຂອງເອງ. ແຕ່ຕະກີ້ວ່າແຕ່ເຮົາເອົາຫຍັງໃຫ້ໃຜ ເຮົາຊິຫວັງຜົນປະໂຫຍດຈາກເຂົາ ຈັກວ່າລະ. ຈິງໆ ຄືຕ້ອງເອົາອອກຈາກຕົວເອງເດີ. ຖ້າເອົາເງິນໃຫ້ຄົນຢືມຈັ່ງຊີ້ກໍມີດອກ, ຖ້າບໍ່ມີດອກກໍວ່າຜູ້ນັ້ນຕ້ອງເປັນຍາດ ເປັນໝູ່ ຫຼືວ່າເຄີຍເພິ່ງພາອາໄສກັນ, ນັ້ນແຫຼະຮຽກວ່າມີຜົນປະໂຫຍດຕອບແທນ. ນີ້ ບັດນີ້ເຮົາມາທຳບຸນໂດຍທາງສາສະໜາ, ບັດນີ້ທາງພຸດທະສາສະໜາ ເຮົາກໍເລີຍຕ້ອງຫວັງຜົນປະໂຫຍດຕອບແທນຄືກັນ. ໃຫ້ແລ້ວກໍປາດຖະໜານັ້ນ ຂໍນັ້ນ ຂໍນີ້ ຮຽກວ່າໃຫ້ທານເພີ່ມທຸກ ນັ້ນ ເຫັນບໍ່ລະ? ເພີ່ມຕົວະ ມັນຢາກໄດ້ນັ້ນ ມັນຢາກໄດ້ນີ້. ມັນເລີຍບໍ່ເປັນບຸນ. ເຂົ້າໃຈບໍ່ນີ້? ບຸນຄືຄວາມສະຫງົບ ເກີດຄວາມເຢັນໃນໃຈຂອງເຈົ້າຂອງເອງ ສາມາດຮັບໄດ້ໂດຍຄວາມຮູ້ສຶກ. ເຮົາໃຫ້ທານປຶບໄປນີ້ ບໍ່ປາດຖະໜາຫຍັງເລີຍ ແລະກະຄືຄວາມສະຫງົບເຢັນ. ບຸນນີ້ ບຸນອັນເກີດຈາກການໃຫ້ທານ ຄືຄວາມສະຫງົບເຢັນ ແລະ ເປັນປະໂຫຍດຕໍ່ຜູ້ອື່ນ. ມັນເປັນປະໂຫຍດແບບໃດ ເຮົາໃຫ້ທານບັດນີ້? ໜຶ່ງ ປະໂຫຍດກັບຜູ້ຮັບ. ຖ້າວ່າເຮົາໃຫ້ທານກັບໝູ່ພິກສຸສົງສາມະເນນ ກໍນັ້ນຄືປະໂຫຍດເພິ່ນແລ້ວຢ່າງໜຶ່ງ. ຕໍ່ມາປະໂຫຍດພາຍໃນ ກໍຄືການອຸທິດສ່ວນບຸນ ອັນເປັນຜົນຈາກການໃຫ້ທານຂອງເຮົາ ໃຫ້ແກ່ຜູ້ລ່ວງລັບ ແຕ່ວ່າຕົວເອງບໍ່ປາດຖະໜາທີ່ຈະຮັບ. ຟັງດີໆເດີ ເຮົາໃຫ້ທານໄມ່ຫວັງຜົນຕອບແທນ ໄມ່ຫວັງຜົນໃນທານ ໄມ່ມີຈິດຜູກພັນໃນຜົນແຫ່ງທານ. ໜຶ່ງນີ້ເຮົາຕັດ ບຸນເກີດລະ ຄວາມສະບາຍໃຈ ຄວາມສະຫງົບໃຈ ສະຫງົບເຢັນເກີດຂຶ້ນໃນຕົວເຮົາເອງ. ສອງ ອຸທິດບຸນອັນເກີດຈາກການໃຫ້ທານໃຫ້ແດ່ຍາດທັງຫຼາຍຜູ້ລ່ວງລັບ ຫຼືໃຜກໍໄດ້ທີ່ລ່ວງລັບນີ້. ເນຍ ການໃຫ້ທານເຊັ່ນນີ້ ຖ້າຜູ້ໃດເຂົ້າໃຈດີແລ້ວວ່າໃຫ້ດ້ວຍຄວາມບໍລິສຸດໃຈເດ້ນີ້ ນີ້ລະເອີ້ນບໍລິສຸດຈາກການໃຫ້ທານ ເພາະໄມ່ຫວັງຜົນໃນທານ ໄມ່ຈິດ ໂດຍມີຄວາມຄິດຜູກພັນໃນຜົນແຫ່ງທານ ວ່າຢາກໄດ້ນັ້ນຢາກເປັນນີ້ ແລກເພື່ອນັ້ນແລກເພື່ອນີ້. ຄືທຸກຄົນເປັນມານັ້ນແຫຼະ 10 ບາດ 20 ບາດ ອະທິຖານຂໍເອົານະ ຂໍເອົາຈາກສິ່ງສັກສິດບັກຫຼາຍເລີຍ. ແມ່ນບໍ່ລະ? ເຮົາຕ້ອງຍອມຮັບຄວາມຈິງທີ່ເຮົາເຄີຍເຮັດມາເດ້. ເຮົາກໍເລີຍຟັງຄວາມບໍລິສຸດໂດຍທຳມະຂອງພະພຸດທະເຈົ້າບໍ່ອອກ. ເຮົາກໍເລີຍຟັງວ່າ ແມ້ຄວາມເກີດເປັນທຸກ ຄວາມແກ່ເປັນທຸກ ຄວາມເຈັບປວດ ຄວາມປ່ວຍໄຂ້ໄມ່ສະບາຍເປັນທຸກ ເຮົາເລີຍຟັງບໍ່ອອກ ເພາະວ່າເຮົາມີແຕ່ຢາກແລກເອົາສິ່ງເຫຼົ່ານັ້ນ ເອົາທານຫຍັງກໍຊ່າງ ເງິນ 100 ໜຶ່ງ 10,000 ຈັ່ງຊີ້ ບໍ່ຢາກໃຫ້ເຈົ້າຂອງເຈັບປວດປ່ວຍ ບໍ່ຢາກໃຫ້ເຈົ້າຂອງພັດພາກຈາກສິ່ງທີ່ຮັກ ຢາກໃຫ້ເຈົ້າຂອງລ່ຳລວຍ ບໍ່ເຈັບ ບໍ່ປວດ ບໍ່ປ່ວຍ ມີອາຍຸຍືນພ້ອມ. ນີ້ແໝ ມັນຊິຟັງເຂົ້າໃຈໄດ້ຈັ່ງໃດ ວ່າຄວາມຢາກຂອງເຮົາທີ່ຍຶດເປັນເຄື່ອງກັ້ນ ກັ້ນຄວາມເຫັນຕາມຄວາມເປັນຈິງໄວ້ ກັ້ນຄວາມຄິດເຫັນຂອງເຈົ້າຂອງເອງເດ້ ມັນເລີຍຟັງທຳພຸດທະເຈົ້າບໍ່ອອກ. ວ່າແຕ່ເຮັດຫຍັງເຂົ້າ ບາດນີ້ເວລາໄປທານ ບາງສຳນັກ ຫຼື ບາງທີ່ ທີ່ບໍ່ເຂົ້າໄປຮູ້ແຈ້ງເຫັນຈິງຕາມຄວາມເປັນຈິງ ໂດຍເລື່ອງຂອງກຳ ໂດຍເລື່ອງຂອງກຳ ຜົນຂອງກຳ ກໍເລີຍບໍ່ຮູ້ຈັກວ່າຊິເອົາຫຍັງມາສອນ ກໍເລີຍທຳສືບຕໍ່ກັນມາໂດຍການອະທິຖານເອົາເດີ ຢາກໄດ້ຫຍັງອະທິຖານເອົາເດີ ນັ້ນແຫຼະ. ແລະ ຈັ່ງວ່າພວກເຮົາກໍເລີຍຊິນຊາກັບສິ່ງເຫຼົ່ານີ້. ເຮົາຕ້ອງເລືອກເຟ້ນທຳ ເຮົາຕ້ອງເລືອກເຟ້ນສະຖານທີ່ ເລືອກເຟ້ນ ເລືອກຫຼືບໍ່ເລືອກກໍຊ່າງ ແຕ່ວ່າເຮົາເປັນຜູ້ແນະ ຮູ້ຈັກວ່າລະ? ທີ່ເວົ້າໄປນີ້ ແນະໄປແລ້ວ ເຮັດບໍ່ເຮັດກໍຊ່າງເດ້. ເຮົາມີໜ້າທີ່ແນະ ກໍແນະໄປຊື່ໆເດ້ນີ້ ບໍ່ໄດ້ບັງຄັບວ່າຊິເຮັດນຳບໍ່ເຮັດນຳເດ້ ກໍຊ່າງເດ້ ເຮົາບໍ່ງຶດນະ. ນັ້ນແຫຼະ ບາດນີ້ຄຳຂອງພະພຸດທະເຈົ້າເພິ່ນກໍວ່າ ຮູ້ຈັກວ່າທີ່ໄຫນເປັນນາດີ ທີ່ໄຫນເປັນນາດອນ ນາລຸ່ມ ນາດີ ນາດອນເປັນໃດ ກໍໃຫ້ເລືອກກະທຳ ນະ ສະຖານທີ່ແຫ່ງນັ້ນ ນັ້ນ. ເພິ່ນຊິແນະນຳຄຳ ເພິ່ນຊິແນະນຳຄວາມຈິງທີ່ເພິ່ນປະຕິບັດມາ ຮູ້ມາ ເຫັນມາ ອອກມາບອກມາກ່າວຕາມຄວາມເປັນຈິງ ຈິງ ຈິງທີ່ເຂົາເຈົ້າເຫັນມານັ້ນແຫຼະ. ແລ້ວກໍຈັ່ງເອົາຕຳລາມາທຽບດອກ ທີຫຼັງດອກ. ອັນນີ້ຕຳລານີ້ເຮົາຟັງໄວ້ກ່ອນ ເຮົາບໍ່ປະຕິເສດ ໄມ່ປະຕິເສດ ແລ້ວກໍໄມ່ເຊື່ອເລີຍທີດຽວ ຮູ້ຈັກບໍ່? ບໍ່ປະຕິເສດ ບໍ່ຢືນຢັນ ບໍ່ຕັດສິນ ໄມ່ເຊື່ອເລີຍທີດຽວ. ເຮົາຄ່ອຍໆຝຶກຫັດປະຕິບັດຕົນເອງ ຈົນກວ່າຈະເຂົ້າເຖິງຄວາມຈິງ ນັ້ນຕ່າງຫາກ. ແລ້ວຄືຄົນຈັ່ງຫຼົງໄຫຼອີ່ຫຍັງຫຼາຍອັນຫຼາຍຢ່າງ ເຂົ້າມາໃນພຸດທະສາສະໜານີ້ ເຂົ້າມາເພື່ອສະແຫວງຫາສິ່ງສັກສິດ. ຄຳວ່າສິ່ງສັກສິດບໍ່ມີ ບອກໄດ້ 100 ລ້ານເປີເຊັນເລີຍວ່າບໍ່ມີເດີ. ບໍ່ມີສິ່ງສັກສິດໃດວ່າຈະດົນບັນດານໃຫ້ຜູ້ໃດຜູ້ໜຶ່ງບໍ່ປວດບໍ່ປ່ວຍ. ບໍ່ມີສິ່ງສັກສິດທີ່ເຮັດໃຫ້ຄົນອາຍຸຍືນ. ບໍ່ມີສິ່ງສັກສິດທີ່ເຮັດໃຫ້ຄົນໜັງໜຽວ ຍິງລັງຟັນແທງບໍ່ເຂົ້າ. ບໍ່ມີ. ມີແຕ່ຄວາມເຊື່ອທີ່ພວກເຮົາຄິດວ່າມັນເປັນຈິງ. ບໍ່ມີສິ່ງສັກສິດຊິດົນບັນດານເຂົ້ານ້ຳອາຫານ ຄວາມຮ່ຳລວຍໃຫ້ເຮົາໄດ້. ບໍ່ມີສິ່ງສັກສິດຊິດົນບັນດານໃຫ້ພວກເຮົາໄດ້ມີຍົດຖາບັນດາສັກ ຊອບໄດ້ເປັນເຈົ້າເປັນນາຍ ເປັນຄູເປັນນີ້ ຫຼືວ່າໄປຈັບໃບດຳໃບແດງຄັດເລືອກທະຫານ. ມັນບໍ່ໄດ້ກ່ຽວກັບສິ່ງສັກສິດ. ແມ້ແຕ່ຄຳແປຂອງຄຳວ່າສິ່ງສັກສິດນີ້ກໍຍັງບໍ່ທັນເຂົ້າໃຈ. ສັກສິດນີ້ແປວ່າສຳເລັດເດ້. ບຸກຄົນກະທຳສິ່ງໃດສິ່ງໜຶ່ງສຳເລັດແລ້ວ ປະສົບຄວາມສຳເລັດແລ້ວ ເລີຍເອີ້ນສັກສິດ. ບຸກຄົນນັ້ນສັກສິດ. ບໍ່ແມ່ນວ່າສັກສິດໂດຍຊິໄປເສກ ໄປດົນບັນດານ ໄປເປົ່າໃຫ້ຜູ້ນັ້ນຜູ້ນີ້ຫາຍຈາກນັ້ນຈາກນີ້ ຫຼືໄດ້ນັ້ນໄດ້ນີ້ຕາມທີ່ເຈົ້າຂອງ ຕາມກິເລດຕັນຫາເຈົ້າຂອງນີ້. ນັ້ນແຫຼະ ເຂົ້າໃຈຄຳວ່າສັກສິດຜິດ ແລ້ວກໍເຂົ້າໃຈຄຳວ່າອະທິຖານຜິດພ້ອມ. ອະທິຖານ ແປວ່າຕັ້ງໃຈມຸ່ງໝັ້ນສູ່ຈຸດໝາຍທີ່ປາດຖະໜາດ້ວຍການກະທຳຂອງຕົວເອງເດ້ ບໍ່ແມ່ນຂໍ ເຂົ້າໃຈບໍ່ນີ້? ຄືພະພຸດທະເຈົ້າເຮົາ ເພິ່ນຕັ້ງໃຈອະທິຖານ ອະທິຖານຫຍັງ? ອະທິຖານເພື່ອພະໂພທິຍານ ຢາກເປັນພະພຸດທະເຈົ້າ. ຄວາມເຮັດໃຫ້ເປັນພະພຸດທະເຈົ້າມີຫຍັງ? ມີທານ ສີນ ເນກຂະມະ ປັນຍາ ວິລິຍະ ຂັນຕິ ສັດຈະ ອະທິຖານ ນັ້ນ ເມດຕາ ແລະ ອຸເບກຂາ. ເນຍ ກະທຳຕົວນີ້ຈົນບໍລິບູນເຕັມທີ່ດີແລ້ວ ເປັນເອງບາດນີ້ ເປັນ ກໍເລີຍໄດ້ເປັນພຸດທະເຈົ້າ. ນີ້ຕ່າງຫາກຄຳວ່າອະທິຖານ ບໍ່ແມ່ນຂໍເດ້. ຖ້າຜູ້ໃດຂໍໄດ້ ເຮົາກໍຂໍເປັນຄືກັນນັ້ນຕົວະ. ແລ້ວຜູ້ໃດຊິມາດົນບັນດານໃຫ້ມັນເປັນ? ເອົາ ຄິດເບິ່ງດູ ຄິດດູດີໆເດີ ໃຜກໍດີ ຄິດເບິ່ງຕາມຄວາມເປັນຈິງ. ຄືພວກເຮົາເຄີຍທຳທານນັ້ນໆນີ້ໆມາ ຂໍມາຕະພຶດຕະພືແລ້ວນີ້ ຂໍສະຫວັນ ຂໍວິມານແກ້ວ ຂໍບໍ່ພັດພາກ ຂໍບໍ່ເຈັບ ຂໍບໍ່ປວດ ຂໍບໍ່ປ່ວຍ ຂໍໃຫ້ລູກເຕົ້າເຫຼົ່າຫຼານເປັນເຈົ້າເປັນນາຍ ຂໍໃຫ້ບຸນຮັກສາ ເທວະດາຄຸ້ມຄອງ ແມ່ນບໍ່? ເຮົາຕ້ອງຍອມຮັບຕົວເອງ ບໍ່ຊັ້ນເຮົາຊິບໍ່ເຫັນຕົວເອງ. ມັນຊິຫຼົງປິດບັງຄວາມເຫັນຂອງເຈົ້າຂອງເອງ ແຕ່ວ່າບໍ່ເຫັນຄວາມຈິງນີ້ນະ. ນັ້ນແຫຼະ ຖ້າເວົ້າເລື່ອງອັນໜັງໜຽວ ເບ້ຍແກ້ ຫຼື ເຫຼັກໄຫຼ ມັນມີແຕ່ຕຳລາ ມັນມີແຕ່ຕຳນານຈາກຄົນທີ່ຕາຍໄປແລ້ວ ແມ່ນບໍ່? ເອົາ ຖ້າວ່າມັນໜັງໜຽວ ຖ້າວ່າມັນຂັງ ຖ້າວ່າມັນນັ້ນນີ້ ມັນຕາຍໄປເບິດແລ້ວເດ້. ພວກມີມາກ່ອນກໍເລີຍ ພວກນັ້ນໄດ້ຂຽນໄວ້ບາດນີ້ ພວກເຮົາບໍ່ທັນໄດ້ຕາຍນີ້ ພາກັນງົມຫຼົງໄຫຼສະແຫວງຫາ. ນີ້ແຫຼະ ເຮົາຈຶ່ງຟັງທຳພຸດທະເຈົ້າບໍ່ອອກ. ບາງພວກກໍອາໄສຜ້າເຫຼືອງເຂົ້າມາ ຜ້າເຫຼືອງເຂົ້າມາແລ້ວມາເຮັດແນວຈັ່ງຊີ້ ຄົນກໍເລີຍຍຶດຕິດໄປເລີຍ. ຕາຍໄປຫຼາຍລາຍແລ້ວເດ້ລະ ພວກດັງໆ ພວກເກຈິ ເກຈິ ທີ່ເຂົ້າໃຈວ່າຂັງໜັງໜຽວ ຫຼືວ່າລະກິດ ຍິງຟັນແທງໄມ້ເຂົ້ານະ ຕາຍເບິດແລ້ວແໝ ແມ່ນບໍ່? ເອົາ ຈັ່ງຊັ້ນແຫຼະ ໃຫ້ເຮົາຍອມຮັບຄວາມຈິງແໝ. ການເກີດເປັນທຸກເພາະຫິວ ຮ້ອນ ໜາວ ເຈັບ ປວດ ປ່ວຍ ຫາຢູ່ຫາກິນລຳບາກ ທຸກອັນເກີດຈາກຢ້ານຝົນ ຢ້ານຟ້າຜ່າ ຝົນລົມ ທຸກອັນເກີດຈາກຄວາມຮ້ອນ ຢ້ານໄຟໄໝ້ ທຸກອັນເກີດຈາກແຜ່ນດິນໄຫວ ທຸກອັນເກີດຈາກນ້ຳຖ້ວມ. ນີ້ແມ່ນຄວາມຈິງມັນແໝ. ນີ້ ເຮົາຕ້ອງເຫັນທຸກແລ້ວເກີດຄວາມສະຫຼົດສັງເວດ ຫັນເຂົ້າມາ ເອ ເຮັດຈັ່ງໃດຊິບໍ່ໄດ້ມາເກີດແບບນີ້ນໍ ນີ້ແໝ. ໂອ້ ພຸດທະເຈົ້າສະແດງໄວ້ແລ້ວແນ່. ເມື່ອເພິ່ນສະແດງໄວ້ແລ້ວ ກໍໄປອ່ານເອົາວິທີແນວທາງທີ່ເພິ່ນສະແດງໄວ້ ກໍເຮັດຕາມນັ້ນຕົວະບາດນີ້. ນັ້ນແຫຼະ ຈັ່ງຊິເຂົ້າເຖິງຄວາມຈິງ. ບໍ່ແມ່ນວ່າໄປເອົາສິ່ງສັກສິດ ເຫຼວໄຫຼໄຮ້ສາລະມາພໍແຮງລະ ອີ່ຫຍັງກໍດີ. ຄືວ່າເຫຼັກໄຫຼຈັ່ງຊີ້ ພວກມີເຫຼັກໄຫຼນັ້ນ ເຂົາຂ້າເອົາເຫຼັກໄຫຼ ເບິ່ງດູນັ້ນນະ ແມ່ນບໍ່ລະ? ພວກຈັ່ງຊັ້ນເດ້ອັນຕະລາຍທີ່ສຸດ ຂ້າກັນເອົາເຫຼັກໄຫຼ ຂ້າເອົາພະລອດ ພະນັ້ນລອດຢູ່ແລ້ວ ມັນກໍເປັນອິດເປັນປູນ ຄົນທີ່ມັນບໍ່ລອດ. ຈັ່ງຊັ້ນລະ ຄິດເບິ່ງຕາມຄວາມຈິງເດີ. ເວລາໃຫ້ທານຫຍັງກໍຊ່າງບາດນີ້ ຢ່າໄປຫວັງຜົນໃນທານ ຢ່າໄປມີຈິດຜູກພັນໃນຜົນແຫ່ງທານ ຢ່າເອົາເງິນໄປຊື້ເອົາ ຢ່າເອົາດອກໄມ້ທູບທຽນໄປແລກເອົາ ວ່າໃຫ້ອາຍຸຍືນ ໄມ່ໃຫ້ເຈັບ ໄມ່ໃຫ້ປວດ ໄມ່ໃຫ້ປ່ວຍ ໄມ່ໃຫ້ພລັດພາກ ໃຫ້ຜູ້ນັ້ນໄດ້ເປັນນັ້ນໄດ້ເປັນນີ້. ຄິດຕາມຄວາມຈິງດູ ມັນເປັນຢູ່ບໍ່ລະ? ບໍ່ເປັນ. ຄວາມຊິໄປແລກສະຫວັນວິມານ ຄວາມຊິໄປແລກຄວາມລ່ຳລວຍ ແລກເສດຖີ ແລກເສດຖີ ແລກຢາກໄດ້ລົດ ແລກໄດ້ເງິນລ້ານ ແມ່ນບໍ່ລະ? ທຸກຄົນຂໍເປັນເບິດ ມີໃຫ້ທຸກ ເຂົ້າເຖິງຄວາມຈິງຕົວນີ້ແດ່. ມັນບໍ່ໄດ້ດອກ ເວົ້າເລ່ນໆ. ຖ້າວ່າມັນໄດ້ ມັນທັບເຈົ້າຂອງຕາຍເບິດແລ້ວ ເພາະມັນຈື່ບໍ່ໄດ້ເດ້ ຈະຂໍຫຍັງມາແດ່. ແລະ ເບື້ອງຕົ້ນແລກ ໃຫ້ທຸກຄົນທຳຄວາມເຫັນໃຫ້ມັນຕົງຕາມຄວາມເປັນຈິງເດ້. ບໍ່ແມ່ນໃຫ້ມັນຕົງຕາມຄຳເວົ້າຜູ້ນັ້ນຜູ້ນີ້ ໃຫ້ມັນຕົງຕາມຄວາມເປັນຈິງທີ່ເຈົ້າຂອງເປັນ ທີ່ເຈົ້າຂອງເຮັດມາເດ້. ເອົາຄວາມຈິງຂອງເຈົ້າຂອງເດ້ມາໃສ່ກັນເລີຍ ເຂົ້າໃຈບໍ່ລະ? ກູກໍຂໍມາຫຼາຍແລ້ວ ແຄ່ດອກໄມ້ທູບທຽນກໍໄປຂໍເອົາຕະພຶດຕະພືເດ້ ມັນທຳມະດາເດ້ເນາະ. ດີບໍ່ດີດອກໄມ້ທູບທຽນຂອງເພິ່ນ ທີ່ເພິ່ນວາງໄວ້ໃນວັດນັ້ນແຫຼະ ຫຼືໃນສະຖານທີ່ໃດທີ່ໜຶ່ງທີ່ເຈົ້າພໍ່ເຈົ້າແມ່ຫຍັງທີ່ເຂົາເຈົ້າປັ້ນຂຶ້ນ ຈັ່ງຊີ້ນະ ແມ່ນບໍ່ລະ? ຫຼືອະນຸສາວະລີຕ່າງໆ ທີ່ເຂົາເຈົ້າສ້າງຂຶ້ນມາເພື່ອບູຊາຄຸນຄວາມດີ ໃຫ້ລະລຶກເຖິງຄຸນຄວາມດີ ອະນຸສາວະລີ ຄືວ່າຂອງຍ່າໂມ ຂອງເຈົ້າພໍ່ພະຍາແລ ຫຼືອີ່ຫຍັງກໍແລ້ວແຕ່ທີ່ເປັນຄົນດີນັ້ນນະ. ຫຼືຂອງພະເຈົ້າແຜ່ນດິນເໜືອຫົວເຮົານີ້ ເພິ່ນເປັນຄົນດີເດ້ ໃຫ້ລະລຶກນຶກເຖິງຄຸນຂອງເພິ່ນ ຜູ້ນີ້ສ້າງຄວາມດີແບບນີ້ເດີ ສົມຄວນຊິເອົາຢ່າງ ສົມຄວນຊິກະທຳຕາມເພິ່ນເດີ ເດ້ຄວາມໝາຍ ບໍ່ແມ່ນໃຫ້ໄປຂໍໃຫ້ເພິ່ນດົນບັນດານຄວາມລ່ຳລວຍໃຫ້ ເຂົ້າໃຈບໍ່ລະ? ບໍ່ແມ່ນວ່າຊິໃຫ້ເພິ່ນໄປຄຸ້ມຄອງເດ້ ບໍ່ມີຜູ້ໃດຄຸ້ມຄອງໃຜໄດ້ ຕົນເອງເທົ່ານັ້ນຄຸ້ມຄອງຕົນເອງ. ນີ້ແຫຼະ ຕົນແລເປັນທີ່ເພິ່ງຂອງຕົນ ຄຳສອນພຸດທະເຈົ້າ. ຖ້າວ່າຢາກໃຫ້ຜູ້ໃດມາຕີ ມາຂ້າ ມາລັກຂອງເຈົ້າຂອງ ເຈົ້າຂອງກໍຢ່າໄປຕີໄປຂ້າໄປລັກເຂົາຕົວະ ກໍຢູ່ແບບສະບາຍໃຈຊັ້ນຕົວະ ແມ່ນບໍ່ລະ? ຢູ່ແບບບໍ່ມີຄວາມກັງວົນ ບໍ່ມີຄວາມເຮົາຮ້ອນເດ້. ນັ້ນແຫຼະ ນີ້ແຫຼະ ໃຫ້ເບິ່ງຄວາມຈິງຕົວນີ້ຕ່າງຫາກ. ເອົາໃຫ້ທຸກຄົນເອົາຄວາມຈິງມາປຽບຕົວເອງ ບໍ່ຕ້ອງໄປປຽບໃຜດອກ ປຽບຕົວເອງນີ້ແຫຼະ ໃນຊີວິດທີ່ຕົວເອງເຄີຍຜ່ານມານີ້ ເຮັດອີ່ຫຍັງມາມີແຕ່ຂໍ ຂໍ ຂໍ ແລກ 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 ເຫັນບໍ່ລະ? ໄດ້ຕາມນັ້ນບໍ່? ແລະ ມັນເລີຍບໍ່ພົ້ນຈາກທຸກຈັກເທື່ອ ບໍ່ພົ້ນເພາະວ່າຫຍັງ? ຄວາມຢາກ ຄວາມຢາກຂອງຕົນຈຶ່ງເປັນອຸປະສັກຂອງຕົນ. ຄຳວ່າສົມຫວັງ ຄຳວ່າສົມບູນ ຄຳວ່າບໍລິບູນ ຄຳວ່າໄດ້ແລ້ວຊິພໍສິ່ງດຽວເລີຍນີ້ ມີຢູ່ບໍ່ກັບເຈົ້າຂອງເອງ? ໄດ້ສິ່ງນີ້ແລ້ວກູຊິບໍ່ຫາອີກເລີຍ ກູພໍນີ້ ມັນມີຢູ່ບໍ່? ບໍ່ມີເດ້. ໄດ້ 100 ກໍຢາກເອົາລ້ານ ໄດ້ລ້ານກໍຢາກເອົາລ້ານລ້ານ ເອົາໂກດໆ ໄປພຸ້ນເດ້ເນາະ. ນັ້ນແຫຼະ ມັນຈຶ່ງວຽນວ່າຍຕາຍເກີດ ຫາສິ່ງນັ້ນລະ ຫາສິ່ງທີ່ຕົວເອງປາດຖະໜາ ຈັກວ່າຫາສິ່ງທີ່ຕົວເອງປາດຖະໜາ ຫາຢູ່ຈັ່ງຊັ້ນ ເກີດຕາຍມາຫາໃໝ່ ເກີດຕາຍມາຫາໃໝ່ ມາຫາໃໝ່ ຫາໃໝ່ ຫາໃໝ່ ຫາ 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 ເມື່ອໝົດຕັນຫານັ້ນແຫຼະ ໝົດຄວາມປາດຖະໜານັ້ນແຫຼະ ມັນຈຶ່ງຊິບໍ່ມາເກີດອີກ. ຄິດເບິ່ງຕາມຄວາມຈິງໂລດ ໃຜກໍດີ ວ່າໄດ້ລູກຊາຍແລ້ວດີໃຈ ມີຄວາມສຸກ ມັນແມ່ນບໍ່ລະ? ຄວາມຈິງມັນ ວ່າໄດ້ລູກສາວແລ້ວດີໃຈ ມີຄວາມສຸກ ວ່າໄດ້ລູກໃພ້ລູກເຂີຍແລ້ວດີໃຈ ມີຄວາມສຸກ ໄດ້ຕະກຸນນັ້ນຕະກຸນນີ້ ຕາມຄວາມພໍໃຈນັ້ນ ມີຄວາມສຸກ ມັນມີຈິງຢູ່ບໍ່ລະ? ນັ້ນ ນັ້ນແຫຼະ ເບິ່ງເອົາ ພວກເຮົາກຳລັງຫາຫຍັງ? ຫາບໍ່ຮູ້ຈັກຈົບເດ້ເນາະ. ຕັນຫາຈຶ່ງຫາທີ່ສຸດໄມ່ໄດ້ ຫາຕົ້ນໄມ່ໄດ້ພ້ອມ ຫາປາຍໄມ່ມີພ້ອມ ມັນບໍ່ມີໝ່ອງສຸດ ນອກຈາກແຫວກອອກຈາກຕັນຫາ ຢຸດຄວາມຢາກໂຕດຽວເລີຍ ໝົດຄວາມປາດຖະໜາ ນັ້ນແຫຼະ ວ່າງ. ຖ້າຜູ້ໃດເຂົ້າສູ່ຄວາມວ່າງໄດ້ກໍສະບາຍນັ້ນແຫຼະ ບໍ່ຕ້ອງມາເກີດອີກ. ພວກເຮົາເກີດເພາະວ່າເຮົາຫາ ພວກເຮົາເກີດເພາະວ່າຕັນຫາ ຄວາມຢາກໄດ້ ຢາກດີ ຢາກມີ ຢາກເປັນ ເປັນຈັ່ງຊັ້ນ. ຫັນເຂົ້າມາຫາຄວາມຈິງຕົວເອງເດີ ທີ່ເຮົາຫາມານີ້ ພໍຫຼືຍັງ? ແລ້ວກໍໄດ້ຫຼືຍັງ? ເຖິງໄດ້ຫຼືຍັງ? ເຖິງພໍຫຼືຍັງ? ນັ້ນແຫຼະ ນັ້ນແຫຼະ ຈັ່ງຊັ້ນແຫຼະ ມັນຈຶ່ງພາກັນວຽນວ່າຍຕາຍເກີດ. ນີ້ແຫຼະ ເລີ່ມຕົ້ນແລກ ແຕ່ທານກໍຂໍໃຫ້ທານດ້ວຍຄວາມບໍລິສຸດຊະ ທານໂດຍບໍ່ຫວັງຫຍັງ ບໍ່ໄປແລກຂອງ ບໍ່ໄປຊື້ເອົາ ຖ້າເປັນເງິນກໍດີ ຢ່າໄປຫວັງຜົນໃນທານ ມີຈິດຜູກພັນໃນຜົນແຫ່ງທານ. ຄວາມຄິດຂອງເຮົາບໍ່ຢາກໄດ້ຫຍັງ ຈິດເລີຍບໍ່ມີທີ່ຕິດທີ່ຕັ້ງ ເປັນອຸເບກຂາ ເປັນກາງໆ. ຖ້າຜູ້ໃດທານແບບນີ້ໄປຕະຫຼອດ ຕະຫຼອດໄດ້ ຢ່າງໜ້ອຍໆ ຈິດສຸດທ້າຍມັນບໍ່ມີຄວາມຄິດເຖິງຫຍັງ ມັນເປັນກາງໆຢູ່ ເລີຍເອີ້ນວ່າໄປເປັນພົມພວກນີ້ ໄປປະລິສັດຊາ ຫຼື ພົມມະກາຍິກາພົມເດ້ພວກນີ້. ຕາຍຈາກພົມແລ້ວ ອາຍຸຍືນຂຶ້ນໄປທາງເທິງເລີຍ ເລື່ອນຂັ້ນ ເລື່ອນຂັ້ນ ເລື່ອນຂັ້ນຂຶ້ນໄປຈົນສູ່ສຸດທາວາດ ໄປສຸດທາວາດເລີຍ ເພາະມັນບໍ່ຢາກໄດ້ຫຍັງ ເປັນທີ່ຢູ່ຂອງຜູ້ທີ່ຈະກະທຳໃຫ້ເຖິງຊຶ່ງຄວາມບໍລິສຸດ ເປັນສຸດທາວາດ. ຕາຍຈາກສຸດທາວາດກໍເຂົ້ານິບພານເລີຍເດ້ ເບິ່ງເດ້ນີ້ ທານກໍເຖິງຈະນິບພານໄດ້. ບັດນີ້ເຮົາບໍ່ເຮັດແຕ່ທານ ບັດນີ້ເຮົາເຮັດທຸກຢ່າງ ແຕ່ວ່າເຮັດໄມ່ໄດ້ເອົາ ໄມ່ໄດ້ທຳເພື່ອເອົາ ທຳເພື່ອໃຫ້ ທຳເພື່ອລະ ທຳເພື່ອຜູ້ອື່ນໄປເລີຍ. ບໍ່ຢາກຜູ້ໃດມາຍ້ອງ ຍ້ອງກະຊ່າງ ເປັນເລື່ອງຂອງຜູ້ນັ້ນ ອາລົມຜູ້ນັ້ນ ດ່າກະຊ່າງ ເປັນອາລົມຜູ້ນັ້ນ. ນີ້ແຫຼະ ຈຳໄວ້ວ່າ ການທຳເພື່ອບາງຢ່າງ ເພື່ອຍຶດບາງຢ່າງ ໄມ່ຖືກເດີ. ທຳບາງຢ່າງເພື່ອຍຶດບາງຢ່າງ ຄືຈັ່ງໃຫ້ທານນີ້ ໃຫ້ທານເພື່ອຍຶດບາງຢ່າງ ໃນຄວາມຢາກໄດ້ຢາກດີມີເປັນ. ນີ້ແຫຼະ ຈຶ່ງບອກວ່າການທຳບາງຢ່າງນີ້ ເພື່ອໃຫ້ປ່ອຍວາງຈາກທຸກສິ່ງທຸກຢ່າງ. ເນີ້ຍ ເລີ່ມຕົ້ນແລກຖືກຕ້ອງແລ້ວ ມັນກໍບໍ່ມີບັນຫາດອກ. ນັ້ນແຫຼະ ເອົາໄປຄິດ ໄປ ພໍ.